ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܓܫܩܢ̈ܢ ܚܒܝܒ̈ܐ، ܫܠܡܐ ܥܠܘܟܘܢ. ܒܐܝܩܪܐ ܓܘܪܐ ܡܩܒܘܠܐ ܝܘܚ ܒܫܝܢܐ ܠܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܒܚܕܘܬܐ ܓܘܪܬܐ ܒܬ ܦܩܚ ܒܝܘܟ ܟܣܝ. ܒܣܝܡܐ ܡܝܩܪܐ ܣܡܝܚ، ܡܪܝ ܒܪܟ. ܘܗܪ ܒܗܝ ܥܕܢܐ ܗܙܪ ܝܠܗ ܥܡܢ ܡܩܠܣܐ ܩܫܝܫܐ ܐܠܢ ܥܒܕܝܫܘܥ، ܟܗܢܐ ܕܡܪܥܝܬܐ ܕܡܪܝ ܐܣܛܦܢܘܣ ܒܡܕܝܢܬܐ ܕܚܘܦܕܐ ܒܐܬܪܐ ܕܣܘܝܕ. ܒܫܝܢܐ ܒܝܘܟ ܪܒܝ. ܐܢ ܒܣܡܐ ܠܘܟ ܟܣܝ ܡܫܪܚ ܠܗ ܐܗܐ ܬܦܩܬܢ، ܝܗܒܬܢ ܚܕ ܡܢܗܪܬܐ ܥܠ ܚܙܘܩܝܘܟܘܢ ܐܚܪܝܐ ܠܐܬܪܐ ܕܒܝܬ ܢܗܪܝܢ، ܘܣܝܡ ܐܝܕܐ ܕܐܦܣܩܘܦܐ ܚܕܬܐ ܩܐ ܥܕܬܢ ܩܕܝܫܬܐ ܒܣܝܩܘܡ 7 ܒܝܪܚܐ ܕܐܝܪ ܕܥܒܝܪܗ 2017. ܗܠܒܬ، ܒܚܕܝܐ ܪܒܐ ܩܕ ܐܗܐ ܬܦܩܬܐ ܦܝܫܐ ܝܠܗ ܡܘܪܝܙܬܐ ܓܘ ܕܐܗܐ ܡܕܝܢܬܐ ܕܚܘܦܕܐ، ܝܥܢܝ ܕܝܠܗ ܚܕ ܡܢ ܡܪ̈ܥܝܬܐ ܕܐܝܬܠܢ ܓܘ ܐܬܪܐ ܕܣܘܝܕܢ، ܘܒܗܕܝܪܘܬܐ ܕܡܩܠܣܐ ܩܫܝܫܐ ܐܠܢ، ܘܒܗܕܝܪܘܬܐ ܕܝܘܟܘܢ ܐܚܘܢܢ ܡܝܩܪܐ ܣܡܝܚ. ܘܐܢܐ ܗܡܘܢܐ ܝܘܢ ܩܕ ܗܕܟܐ ܬܦܩܝܬ̈ܐ ܗܡܫܐ ܝܢܐ ܐܢܢܩܝ̈ܐ ܩܕ ܒܢܝ̈ ܥܕܬܢ ܘܬܒܝܠܐܝܬ ܝܥܢܝ ܓܘ ܕܘܢܝܐ ܟܠܗ ܩܕ ܓܫܩܝ ܘܚܙܝ ܠܥܕܬܐ، ܠܥܠܢܐ ܕܝܗ، ܘܠܫܘܫܛܐ ܕܥܕܬܐ ܒܥܒܕܐ ܝܠܗ ܐܕܝܘܡ ܝܘܡܐ ܓܘ ܟܠܗ ܕܘܢܝܐ. ܗܠܒܬ ܠܦܘܬ ܒܘܩܪܘܟܘܢ، ܐܝܬ ܗܘܐ ܠܢ ܚܕܐ ܟܬܝܒܬܐ ܗܠܒܬ ܐܝܬ ܗܘܐ ܡܢ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ، ܩܕ ܒܬ ܗܘܝ ܗܘܐ ܣܝܡ ܐܝܕܐ ܕܩܫܝܫܐ ܕܝܪܝ ܒ7 ܒܐܝܪ. ܘܗܠܒܬ ܐܢܐ ܡܫܘܪܟ ܗܘܐ ܠܝ ܘܐܝܬ ܗܘܐ ܠܢ ܥܠܢ̈ܐ ܐܚܪ̈ܢܐ ܕܝܗܘܘ ܐܬܝܐ ܠܣܝܡ ܐܝܕܐ. ܡܢܝܗܝ ܝܗܘܐ ܛܘܦܢܘܬܐ ܕܡܪܝ ܡܝܠܝܣ ܡܢ ܐܘܣܬܪܠܝܐ، ܚܣܝܘܬܐ ܕܡܪܝ ܐܦܪܝܡ ܚܡܝܣ ܡܢ ܐܪܝܙܘܢܐ، ܚܣܝܘܬܐ ܕܡܪܝ ܥܡܢܘܐܝܠ ܡܢ ܟܢܕܐ، ܘܚܣܝܘܬܐ ܕܡܪܝ ܐܦܪܝܡ ܢܬܢܝܐܝܠ ܡܢ ܣܘܪܝܐ، ܘܐܢܐ ܦܪܨܘܦܐܝܬ ܗܠܒܬ ܚܕ ܐܦܣܩܘܦܐ ܠܐܟܐ ܓܘ ܝܘܪܘܦ. ܘܗܠܒܬ ܡܪܝܙܝܬ̈ܐ ܪܒܐ، ܐܡܪܚ، ܫܦܝܪ̈ܐ ܦܝܫܐ ܝܗܘܘ ܡܘܬܒܐ ܬܡܐ، ܘܝܗܘܐ ܚܕ ܣܩܠܐ ܪܒܐ ܒܣܝܡܐ ܩܕ ܥܕܬܐ ܡܘܪܝܙ ܠܗ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ. ܘܣܝܡ ܐܝܕܐ ܫܩܠ ܗܘܐ ܠܗ ܫܘܦܐ ܓܘ ܥܘܡܪܐ ܕܡܪܝ ܝܘܚܢܢ ܓܘ ܐܪܒܝܠ، ܓܘ ܥܢܟܒܐ ܗܠܒܬ ܐܪܒܝܠ، ܒܗܕܝܪܘܬܐ ܕܟܢܫܐ ܓܘܪܐ ܘܩܝܘܡܐ ܡܢ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ. ܘܗܠܒܬ ܒܚܕܝܐ ܝܘܚ ܩܕ ܥܕܬܐ ܐܕܝܘܡ ܩܡ ܗܘܝ ܠܗ ܚܕ ܥܠܝܡܐ ܩܕ ܚܝܘܗ ܕܒܝܚܐ ܝܠܗ ܩܕ ܦܠܚ ܩܐ ܥܕܬܐ ܕܡܪܢ ܓܘ ܟܪܡܐ ܕܡܫܝܚܐ. ܘܝܗܘܐ ܚܕ ܝܘܡܐ ܐܝܟ ܕܒܝܕܥܝܐ ܝܘܢ ܗܡܘܢܐ ܝܘܢ ܪܒܐ ܐܢܫ̈ܐ ܚܙܐ ܠܗܘܢ ܩܕ ܝܗܘܐ ܚܕ ܝܘܡܐ ܪܒܐ ܡܚܕܝܢܐ ܘܕܡܓܕ ܬܫܥܝܬܢܝܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܟ ܒܢܘܢ̈ܐ ܕܥܕܬܐ ܪܒܐ ܚܕܝܐ ܐܕܝܘܡ ܩܕ ܝܗܘܐ ܐܟܐ ܓܘ ܝܘܪܘܦ ܘܒܚܕܪܐ ܠܗ ܬܠܒܝܙܝܘܢ، ܪܒܐ ܚܕܝܐ ܐܕܝܘܡ ܚܙܐ ܠܗ ܐܝܐ ܙܘܝܚܐ. ܗܡܘܢܐ ܪܒܐ ܡܢܘܟܘܢ ܚܙܝܘܢ ܡܢ ܩܘܪܒܐ ܒܘܫ ܙܘܕܐ، ܘܗܕܝܐ ܟܠ ܡܢܕܝ ܝܠܗ ܐܝܟ ܒܐܡܪܐ ܝܘܚ ܫܟܠܐ ܚܝܐ مباشر. ܘܟܣܝ ܡܨܬ ܡܕܥܬ ܠܢ ܡܢܝ ܝܠܗ ܐܦܣܩܘܦܢ ܚܕܬܐ ܡܪܝ ܐܦܪܝܡ، ܡܘܕܝ ܝܠܗ ܩܪܝܐ، ܘܡܘ ܒܬ ܫܩܠ ܡܫܬܐܠܢܘܬܐ ܓܘ ܥܕܬܢ؟ ܐܢܐ ܗܡܘܢܐ ܝܘܢ ܒܘܫ ܙܘܕܐ ܝܥܢܝ ܐܢܫ̈ܐ ܕܝܢ ܕܝܢܐ ܚܝܢ̈ܐ ܠܐܟܐ ܓܘ ܝܘܪܘܦ، ܒܠܕ ܝܢܐ ܒܡܩܠܣܐ ܩܫܝܫܐ ܕܝܪܝ ܒܥܕܢܗ، ܩܕ ܝܗܘܐ ܚܕ ܟܗܢܐ ܐܝܩܪܝ ܗܘܐ ܓܘ ܪܘܡܐ، ܘܗܠܒܬ ܡܛܝܐ ܗܘܐ ܚܕ ܕܪܓܐ ܥܠܝܐ ܓܘ ܝܘܠܦܢܐ ܕܝܗ، ܒܫܩܠܬܐ ܕ، ܐܡܪܚ ܩܪܛܝܣܐ ܕܕܟܬܘܪܐ ܡܢ ܥܕܬܐ ܩܬܘܠܝܩܝܬܐ، ܘܗܘ ܠܐ ܝܠܗ ܗܠܒܬ ܗܘ ܩܕܡܝܐ ܩܕ ܐܗܐ ܩܪܛܝܣܐ ܫܩܝܠܗ ܝܠܗ، ܐܝܬܠܢ ܟܗܢ̈ܐ ܐܚܪ̈ܢܐ ܕܝܢܐ ܡܛܝܐ ܠܕܐܗܐ ܕܪܓܐ ܕܝܘܠܦܢܐ. ܘܒܥܕܢܗ ܗܠܒܬ ܡܪܝ ܐܦܪܝܡ ܐܝܟ ܩܫܐ ܕܝܪܝ، ܗܘܐ ܒܣܝܡܐ ܩܕ ܥܒܝܕܐ ܝܠܗ ܚܠܡܬܐ ܩܐ ܕܝܢ ܠܐܟܐ ܐܚܢܢ ܕܝܘܚ ܚܝܢ̈ܐ ܓܘ ܝܘܪܘܦ، ܘܐܝ ܝܠܗ ܐܚܢܢ ܗܝܟ ܥܕܢܐ ܠܐ ܡܨܚ ܩܕ ܡܢܫܝܚ ܠܗ. ܘܘܠܝܬܗ ܗܠܒܬ ܡܢ ܒܬܪ ܕܦܝܫܠܗ ܣܝܡܐ ܐܝܟ ܐܦܣܩܘܦܐ ܒܬ ܗܘܐ ܐܦܣܩܘܦܐ ܡܫܬܐܠܢܐ ܩܐ ܡܕܝܢܬܐ ܕܐܪܒܝܠ، ܘܗܪ ܒܕܗܝ ܥܕܢܐ ܙܐ ܒܬ ܗܘܐ ܐܦܣܩܘܦܐ ܡܥܕܪܢܐ، ܝܢ ܩܐ ܩܕܝܫܘܬ ܦܛܪܝܪܟܐ معاون ܦܛܪܝܪܟܝ، ܐܝܟ ܕܒܝܕܥܝܐ ܝܬܘܢ ܩܕ ܩܕܝܫܘܬ ܦܛܪܝܪܟܐ ܐܝܬܠܗ، ܐܡܪܚ، ܬܦܩܝܬ̈ܐ، ܐܝܬܠܗ ܚܘܪܙܐ، ܐܝܬܠܗ ܬܦܩܝܬ̈ܐ ܥܕܬܢܝ̈ܐ. ܒܕܗܝ ܥܕܢܐ ܙܐ ܒܐܢܫ̈ܐ ܕܫܘܠܛܢܐ، ܐܢ ܡܢ ܓܘܐ ܝܢ ܡܢ ܩܡ ܬܪܥܐ. ܒܘܬ ܕܐܗܐ ܚܣܝܘܬܐ ܕܡܪܝ ܐܒܪܝܣ ܒܬ ܗܘܐ ܕܡܓܕ ܗܝܪܢܐ ܩܐ ܕܝܗ ܓܘ ܕܐܗܐ ܫܘܠܐ، ܣܒܒ ܒܝܕܥܝܐ ܝܬܘܢ، ܝܥܢܝ، ܐܘܦ ܩܕܝܫܘܬ ܦܛܪܝܪܟܐ ܣܢܝܩܐ ܝܠܗ ܩܕ ܚܕ ܗܘܝ ܠܗ ܗܝܪܢܐ ܥܡܗ. ܒܕܗܝ ܥܕܢܐ ܙܐ ܐܘܦ ܗܡܘܢܐ ܝܘܢ ܚܣܝܘܬܐ ܕܡܪܝ ܐܝܣܚܩ ܐܘܦ ܗܘ ܩܕ ܥܡܗ ܒܬ ܗܘܝ ܦܘܠܚܢܐ ܡܢ ܥܘܕܠܐ ܩܐ ܡܢܬܝܬܐ ܕܥܕܬܢ ܬܡܐ ܓܘ ܥܝܪܩ ܘܕܘܟܢ̈ܐ ܐܚܪ̈ܢܐ. ܒܚܝܠܐ ܕܐܠܗܐ. ܘܡܬܡܡܬܐ ܠܐܗܐ ܒܘܩܪܐ، ܩܡܘܕܝ ܟܠܝܗܝ ܐܦܣܩܘܦ̈ܢ ܝܢ ܥܠܢ̈ܐ ܕܥܕܬܢ ܡܫܘܕܪܚ ܠܗ ܕܩܪܝ ܓܘ ܪܘܡܐ؟ ܗܠܒܬ ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܡܕܥܝܢ، ܐܗܐ ܒܘܩܪܐ ܕܦܩܘܕܐ ܝܬܘܢ ܒܘܬ ܕܝܗ، ܝܥܢܝ ܐܝܬ ܐܢܫ̈ܐ ܪܒܐ ܒܩܪܝ ܠܗ، ܩܡܘܕܝ ܩܫܢ، ܩܡܘܕܝ ܥܠܢܢ، ܗܠܒܬ ܡܢ ܩܕܡ ܘܒܬܪ ܗܕܟ ܩܕ ܩܪܝ ܠܗܘܢ ܓܘ ܪܘܡܐ، ܩܡܘܕܝ ܠܐ ܐܙܠܝ ܠܡܕܪܫܝܬ̈ܐ ܘܠܒܝܬ ܨܘܒܐ ܝܢ جامعات ܐܚܪ̈ܢܐ ܩܪܝ. ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ، ܝܥܢܝ، ܓܪܓ ܠܐ ܡܢܫܝܚ، ܡܢܕܝ ܩܕܡܝܐ ܒܛܥܢܚ ܡܢܬܐ ܡܢ ܥܕܬܐ ܩܬܘܠܝܩܝܬܐ ܩܕ ܦܬܚ ܠܗ ܚܕ ܬܪܥܐ ܩܐ ܕܝܢ، ܩܕ ܐܡܪܚ، ܚܕܟܡܐ ܡܢ ܐܣܟܘܠܝ̈ܐ ܩܒܠܐ ܗܘܐ ܠܗܘܢ ܩܕ ܩܪܝ ܗܘܘ ܠܘܬܝܗܝ، ܐܡܪܚ ܠܟܣܠܝܗܝ ܩܕ ܩܪܝ ܗܘܘ ܘܫܩܠܝ ܗܘܘ ܐܡܪܚ ܕܪܓܐ ܥܠܝܐ ܕܝܘܠܦܢܐ. ܗܪ ܒܕܗܝ ܥܕܢܐ ܝܗܘܐ ܚܕ، ܐܝܟ ܕܐܡܪܚ scholarship ܝܗܘܐ، ܚܕ منحة ܝܗܘܐ ܒܝܗܒܐ ܗܘܐ. ܣܒܒ ܐܕܝܘܡ ܚܕ ܡܢ ܐܣܟܘܠܝ̈ܐ ܕܝܢ، ܐܢ ܝܠܗ ܫܡܫܐ، ܐܢ ܝܠܗ ܟܗܢܐ، ܐܢ ܝܠܗ ܥܠܡܝܐ، ܐܦܣܩܘܦܐ ܝܠܗ، ܐܙܠ ܩܪܐ ܓܘ ܒܝܬ ܨܘܒܐ ܐܚܪܢܐ ܝܢ جامعات ܐܚܪ̈ܢܐ، ܐܡܪܚ، ܥܕܬܐ ܒܬ ܡܬܐ ܚܪܓܐ ܥܠܘܗ، ܝܥܢܝ ܥܕܬܐ ܒܬ ܡܬܐ ܙܘܙ̈ܐ. ܐܝܐ ܡܢ ܚܕܐ ܦܬܐ ܡܬܒ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܓܪܓ ܗܘܚ ܚܕܟܡܐ ܐܢܫ̈ܐ ܩܕ، ܐܡܪܚ، ܫܪܝܪ̈ܐ ܓܘ ܕܐܗܐ ܡܢܕܝ. ܐܚܢܢ ܣܒܒ ܥܕܬܐ ܕܡܕܢܚܐ ܠܝܬ ܠܗ ܚܕܐ ܡܕܪܫܬܐ ܝܢ ܒܝܬ ܨܘܒܐ ܕܓܢܗ ܩܐ ܕܝܗ، ܘܐܝܢܝ ܕܒܣܒܪܐ ܝܘܚ ܒܡܪܝܐ ܩܕ ܩܐ ܕܥܬܝܕ ܗܘܝ ܠܗ. ܗܝ ܥܕܢܐ ܐܣܟܘܠܝ̈ܐ ܟܠܗ واجب ܝܠܗ ܩܕ ܩܪܝ ܓܘ ܥܕܬܐ ܕܝܢ. ܐܝܢܐ ܐܚܢܢ ܡܢܕܝ ܫܪܫܝܐ ܐܨܠܝܐ ܩܐ ܕܝܢ ܝܠܗ ܩܕ ܟܗܢ̈ܐ ܕܝܢ، ܫܡܫ̈ܐ ܕܝܢ، ܝܢ ܐܦܣܩܘܦ̈ܐ ܕܝܢ ܐܝܡܢ ܕܒܩܪܝܐ ܝܢܐ، ܐܢܢܩܝܬܐ ܝܠܗ ܩܕ ܩܕܡܝܬܐ ܗܘܝ ܠܗܘܢ ܚܕ ܫܪܫܐ ܓܘ ܥܕܬܐ، ܗܘܝ ܠܗܘܢ ܝܘܠܦܢܐ ܕܥܕܬܐ. ܩܕ ܐܝܡܢ ܕܐܙܠܝ ܩܪܝ ܓܘ ܚܕܐ ܥܕܬܐ ܐܚܪܢܐ، ܠܐ ܗܘܝ ܐܢܝ ܥܕܬ̈ܐ ܗܘܝ ܠܗܘܢ ܡܥܒܕܢܘܬܐ، ܝܢ تأثير، ܝܢ influence ܗܘܝ ܠܗܘܢ ܥܠܝܗܝ. ܐܝܢܐ ܐܢܐ ܒܣܙܓܪܢ ܒܠܟܐ ܩܕ ܒܚܫܒܐ ܝܘܚ ܐܕܝܘܡ ܝܠܗ ܐܢܢܩܝܬܐ ܩܕ ܒܘܫ ܨܦܝܝ ܝܠܗ ܩܕ ܟܠܗ ܟܗܢ̈ܐ ܠܐ ܩܪܝ ܓܘ ܚܕܐ ܕܘܟܐ. ܟܡܐ ܕܗܘܝ ܠܢ ܐܡܪܚ variety ܕܒܝܬ ܨܘܒܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ، ܪܒܐ ܒܘܫ ܨܦܝܝ ܝܠܗ. ܣܒܒ ܓܘ ܐܝܡܢ ܕܐܝܟ ܟܗܢ̈ܐ، ܐܝܟ ܐܦܣܩܘܦ̈ܐ ܝܬܒܚ، ܒܬ ܗܘܝ ܠܢ ܬܚܡܢܝܬ̈ܐ ܦܪ̈ܝܫܐ، ܠܐ ܗܘܝ ܠܢ ܬܚܡܢܬܐ ܡܢ ܚܕܐ ܕܘܟܐ. ܘܗܡܫܐ ܐܢ ܗܘܝ ܠܗ ܬܚܡܢܬܐ ܡܢ ܚܕܐ ܡܕܪܫܬܐ، ܚܕܟܡܐ ܓܗ̈ܐ ܒܬ ܗܘܝܐ ܡܙܕܝܢܬܐ. ܐܝܢܐ ܐܢ ܗܘܝ ܠܘܟ ܬܚܡܢܝܬ̈ܐ ܡܢ ܡܕܪܫܬܐ، ܗܘܝ ܕܘܪܫܐ، ܒܬ ܗܘܝ ܐܢܐ ܒܣܙܓܪܢ، ܐܢܬ ܠܐ ܣܙܓܪܬ، ܩܐ ܛܘܦܣܐ ܝܘܠܦܢܐ ܕܩܪܝܐ ܝܘܬ ܓܘ ܕܐܗܐ ܡܕܪܫܬܐ ܝܢ ܐܗܐ ܒܝܬ ܨܘܒܐ ܦܪܝܫܐ ܝܠܗ ܡܢ ܬܚܡܢܬܐ ܕܝܝ. ܐܝܢܐ ܐܚܢܢ ܐܝܟ ܥܠܢ̈ܐ ܕܥܕܬܐ ܙܐ ܐܝܡܢ ܕܝܬܒܚ، ܩܐ ܛܘܦܣܐ ܐܢܐ ܠܐ ܝܘܢ ܩܪܝܐ ܓܘ ܩܬܘܠܝܩܝ̈ܐ، ܐܢܐ ܓܢܝ ܩܪܝܐ ܝܘܢ ܓܘ ܐܢܓܠܣܢܝ̈ܐ. ܐܝܢܐ ܠܐ ܝܠܗ ܡܥܢܝܐ ܗܝ ܬܚܡܢܬܐ ܕܝܘܢ ܩܪܝܐ ܘܡܝܢܐ ܒܬ ܫܒܩܢ ܥܒܕܐ ܟܪ ܓܘ ܬܚܡܢܬܐ ܕܥܕܬܐ ܕܝܢ، ܠܐ. ܐܝܢܐ ܕܪܫܚ ܐܝܢ ܗܘܓܝܐ ܪܒܐ ܨܦܝܝ ܝܠܗ، ܘܟܡܐ ܕܗܘܝ ܠܢ ܐܝܟ ܕܒܐܡܪܐ ܝܘܢ ܬܚܡܢܝܬ̈ܐ ܦܪ̈ܝܫܐ ܒܘܫ ܝܠܗ ܣܠܡܬ. ܐܝܢܐ ܡܢܕܪܫ ܒܕܥܪܢ ܬܢܢ ܩܕ ܚܕܟܡܐ ܓܗ̈ܐ ܐܝܟ ܒܢܘܢ̈ܐ ܕܥܕܬܐ، ܐܢܫ̈ܢ ܗܘܝ ܠܗܘܢ، ܡܨܢ ܬܢܢ ܐܝܟ ܚܕܐ ܙܕܘܥܬܐ، ܩܕ ممكن ܝܠܗ ܦܠܢ ܥܕܬܐ ܒܬ ܥܒܕܐ ܟܪ ܡܥܒܕܢܘܬܐ ܠܬܚܡܢܝܬ̈ܐ ܕܐܢܝ ܐܣܟܘܠܝ̈ܐ. ܗܠܒܬ ܐܝܐ ܐܢܫܐ، ܐܢܐ ܒܐܡܪܢ ܩܕ ܐܢ ܠܐ ܗܘܚ ܗܫܝܪ ܡܢܝ ܒܩܪܝܐ ܝܠܗ، ܘܠܐ ܐܡܪܚ ܐܚܟܝ ܓܘ ܥܕܬܐ ܩܬܘܠܝܩܝܬܐ، ܩܐ ܛܘܦܣܐ ܫܘܕܪܢ ܚܕ ܟܗܢܐ ܕܝܢ، ܫܘܕܪܢ ܡܘܬܒܠܢ ܓܘ ܥܕܬܐ ܐܪܬܘܕܘܟܣܝ̈ܐ ܝܘܢܝ̈ܐ. ܐܢ ܠܐ ܗܘܐ ܚܫܝܐ ܕܐܟܝ ܝܠܗ ܒܩܝܡܐ، ܡܘܕܝ ܝܠܗ ܥܩܪܐ ܕܝܗ ܓܘ ܗܝܡܢܘܬܐ ܕܥܕܬܐ ܕܡܕܢܚܐ، ممكن ܒܬܪ ܚܕܟܡܐ ܫܢ̈ܐ ܒܬ ܦܠܛ ܟܠܗ ܬܚܡܢܝܬ̈ܐ ܐܪܬܘܕܘܟܣܝ̈ܐ ܒܥܝ ܡܝܬܝ. So ܐܝܐ ܒܬ ܥܒܕܐ ܟܪ ܗܝ ܥܕܢܐ. ܐܝܢܐ ܗܘܝ ܠܢ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܬ ܩܪܝܬ ܦܠܢ ܕܘܟܐ، ܗܘ ܩܪܐ ܦܠܢ ܕܘܟܐ، ܒܘܫ ܒܬ ܚܒܛܚ ܘܓܡܥܚ، ܐܝܢܐ ܠܥܠ، ܠܥܠ ܡܢ ܟܠ ܡܢܕܝ، ܗܘܝܐ ܦܝܠܣܘܦܘܬܐ، ܗܘܝܐ ܬܐܘܠܘܓܝܐ، لاهوت، ܕܥܕܬܐ ܕܡܕܢܚܐ. ܣܒܒ ܐܚܢܢ ܝܘܚ ܥܕܬܐ ܕܡܕܢܚܐ. ܐܝܟܐ ܕܩܪܚ، ܐܝܢܐ ܝܘܚ ܥܕܬܐ ܕܡܕܢܚܐ. ܐܝܢܐ ܐܢܐ، ܝܥܢܝ، ممكن ܩܐ ܕܥܬܝܕ ܒܐܬܝܐ ܝܠܗ، ܒܫܢ̈ܐ ܕܒܐܬܝܐ ܝܢܐ، ܠܐ، ممكن ܠܐ ܫܕܪܚ ܐܚܪܢܐ ܟܠܗ ܣܟܘܠܝ̈ܐ ܐܙܠܝ ܩܪܝ ܓܘ ܥܕܬܐ ܩܬܘܠܝܩܝܬܐ. ܘܠܐ ܣܢܝܩܐ ܩܕ ܐܙܠܝ ܐܚܪܢܐ ܠܥܕܬܐ ܩܬܘܠܝܩܝܬܐ، ܝܥܢܝ Catholic Church، ܒܫܕܪܚ ܠܗܘܢ ܫܒܘܩ ܐܙܠܝ ܚܕܟܡܐ ܕܘܟܢ̈ܐ ܐܚܪ̈ܢܐ. ܒܘܫ ܨܦܝܝ ܝܠܗ ܩܐ ܕܝܢ، ܩܐ ܕܥܬܝܕ ܕܝܢ. ܬܚܡܢܝܬ̈ܐ ܡܫܚܠܦܬܐ ܘܕܘܪܫܐ. ܡܢ واجب ܝܠܗ ܕܝܢ ܝܠܗ. ܟܣܝܬܐ ܐܚܢܢ ܩܡ ܚܕܟܡܐ ܫܢ̈ܐ ܫܩܝܠܐ ܝܬܘܢ ܗܘܐ منحة ܩܐ ܚܕ ܡܢ ܟܗܢ̈ܐ، ܫܡܫ̈ܐ ܕܥܕܬܢ ܕܝܗܘܐ ܐܬܝܐ ܡܢ ܥܝܪܩ. ܓܘ ܝܘܢܢ ܪܒܐ ܨܦܝܝ ܬܚܡܢܬܐ ܘܪܒܐ ܨܦܝܝ ܗܘܝܬܐ ܘܚܫܬܐ ܗܘܐ ܠܩܕܡܐ. ܐܝܢܐ ܚܪܬܐ ܚܕܟܡܐ ܗܘܠܬܐ ܗܘܐ ܠܗ ܠܐ ܕܪܣ ܠܗ. ܐܝ ܪܒܐ ܕܘܙ ܝܠܗ. ܪܒܐ ܨܦܝܝ. ܐܝ ܪܒܐ ܕܘܙ ܝܠܗ. ܗܠܒܬ، ܘܗܠ ܐܕܝܐ ܥܕܬܐ ܕܝܘܢܝ̈ܐ، ܒܘܬ ܗܡܙܡܬܐ ܕܐܚܘܢܢ ܣܡܝܚ ܝܠܗ ܩܕ ܗܠ ܐܕܝܐ، ܬܚܪܢ ܐܦܣܩܘܦܐ ܕܝܗ ܕܝܗܘܐ ܪܫܐ ܕܟܢܘܫܝܐ، ܟܬܒ ܠܗ ܩܐ ܕܝܝ ܩܕ ܐܡܝܪܗ، ܐܚܢܢ ܬܪܥܐ ܗܠܐ ܦܬܝܚܐ ܝܠܗ، ܟܠ ܣܟܘܠܝ̈ܐ ܕܐܝܬܠܘܟܘܢ ܒܥܝܬܘܢ ܫܕܪܝܬܘܢ ܝܠܗ ܟܣܠܢ، ܡܨܝܬܘܢ ܫܕܪܝܬܘܢ ܝܠܗ ܓܘ ܒܝܬ ܨܘܒܐ ܕܥܕܬܐ ܕܝܘܢܝ̈ܐ ܩܕ ܩܪܐ ܬܡܐ. ܗܠܒܬ، ܝܥܢܝ ܡܙܝܕܬܐ ܠܗܡܙܡܬܐ ܕܩܫܐ ܐܠܢ ܝܠܗ ܩܕ ܐܢ ܓܫܩܚ ܓܘ ܥܕܬܐ ܕܣܘܪ̈ܝܢܝܐ، ܥܕܬܐ ܕܣܘܪ̈ܝܢܝܐ ܐܝܬܠܗ ܣܟܘܠܝ̈ܐ ܩܪܝܐ ܝܢܐ ܓܘ ܪܘܡܐ، ܐܝܬܠܗ ܣܟܘܠܝ̈ܐ ܩܪܝܐ ܝܢܐ ܓܘ ܥܕܬܐ ܕܝܘܢܝ̈ܐ. ܝܥܢܝ ܚܕ ܡܢ ܐܦܣܩܘܦ̈ܐ ܕܝܗ، ܐܢܐ ܚܙܝܐ ܗܘܐ ܠܝ ܬܦܩ ܗܘܐ ܠܝ ܒܝܗ، ܕܝܠܗ ܡܢ ܠܒܢܢ، ܐܡܝܪܗ ܐܢܐ ܩܪܝܐ ܝܘܢ ܓܘ ܥܕܬܐ ܕܝܘܢܝ̈ܐ. ممكن ܐܚܢܢ ܫܕܪܚ ܚܕ ܐܙܠ ܥܕܬܐ ܕܝܘܢܝ̈ܐ، ܚܕ ܡܢ ܩܫ̈ܐ ܕܝܢ ܩܕ ܗܘܐ ܐܦܣܩܘܦܐ ܩܐ ܛܘܦܣܐ. ܝܥܢܝ ܫܕܪܚ ܠܗ ܠܥܕܬܐ ܕܐܘܪܘܣܢܝ̈ܐ، ܝܢ ܫܕܪܚ ܠܗ ܡܢܕܪܫ ܠܐܢܓܠܣܢܝ̈ܐ، ܝܢ ܫܕܪܚ ܠܗ ܫܘ ܐܝܟܐ ܕܐܙܠ، ܫܒܘܩ ܗܘܝ ܠܢ ܬܚܡܢܝܬ̈ܐ ܦܪ̈ܝܫܐ، ܐܝܢܐ ܬܚܡܢܬܐ ܕܚܕܐ ܕܘܟܐ ܚܕ ܫܘܦܐ ܩܐ ܕܥܬܝܕ ممكن ܒܬ ܥܒܕܐ ܟܪ، ܩܐ ܒܘܬ ܕܐܗܐ ܓܪܓ ܗܘܝ ܠܢ ܗܫܝܪܘܬܐ ܡܢܗ. ܟܣܝ ܡܙܝܕܬܐ ܠܕܝܘܟ ܗܡܙܡܬܘܟܘܢ ܒܘܬ ܥܕܬܐ ܕܐܚܘܢܘ̈ܬܢ ܣܘܪ̈ܝܢܝܐ، ܐܘܦ ܡܪܝ ܢܝܩܕܝܡܘܣ، ܐܦܣܩܘܦܐ ܕܡܘܨܠ، ܕܐܡܪܚ ܕܝܠܗ ܓܘ ܥܝܪܩ، ܐܘܦ ܗܘ ܩܪܐ ܠܗ ܓܘ ܝܘܢܢ ܕܗܝ ܥܕܢܐ ܕܝܢ ܗܘܐ ܐܢܐ ܬܡܐ، ܗܘ ܝܗܘܐ ܬܡܐ ܟܗܢܐ ܩܪܝ ܗܘܐ ܓܘ ܐܢܝ ܫܕܪܝ. ܗܠܒܬ ܐܢܝ ܠܐ ܡܢܫܝ ܚܙܐ ܩܕ ܐܢܝ ܐܝܬܠܗܘܢ ܪܒܐ ܡܢ ܕܝܪ̈ܝܐ ܗܘܝ، ܝܥܢܝ ܐܝܬܠܗܘܢ ܕܝܪܐ ܕܓܢܗ ܩܪܝܐ ܝܢܐ ܬܡܐ، ܚܪܬܐ ܦܝܫܐ ܫܘܕܪܐ. ܐܚܢܢ ܩܫ̈ܐ ܕܝܢ ܒܥܕܢܐ ܐܚܢܢ ܠܐ ܡܢܫܝܚ ܩܕ ܡܢܕܝ ܕܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܐܠܗ ܡܝܛܪܦܘܠܝܛܐ، ܐܝܬ ܗܘܐ ܠܗ ܡܕܪܫܬܐ ܕܟܗܢ̈ܐ، ܪܒܐ ܡܢ ܣܟܘܠܝ̈ܐ ܕܐܕܝܘܡ ܩܪܝ ܠܗܘܢ ܓܘ ܪܘܡܐ ܝܗܘܐ، ܐܡܪܚ ܦܪܝܩܐ ܩܕܡܝܬܐ ܡܕܪܫܬܐ ܕܟܗܢ̈ܐ، ܚܪܬܐ ܚܫ ܠܗܘܢ ܐܢ ܠܪܘܡܐ. ܐܝܢܐ ܐܢܐ ܒܓܢܝ ܦܪܨܘܦܐܝܬ ܒܣܙܓܪܢ ܩܕ ܗܘܝ ܠܢ ܣܟܘܠܝ̈ܐ ܩܪܝܐ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܐ ܕܘܟܐ ܠܐ ܝܠܗ ܣܠܡܬ. ܟܣܝ ܗܪ ܓܘ ܕܐܝܐ، ܓܘ ܕܗܘ موضوع ܕܝܘܚ ܗܡܙܘܡܐ ܡܠܘܐܐ ܕܥܕܬ̈ܐ ܐܚܪ̈ܢܐ ܘܫܪܟܐ ܕܡܢܕܝܢ̈ܐ، ܐܝܟ ܕܒܝܕܥܝܐ ܝܬܘܢ ܟܣܝ ܐܕܝܐ ܐܚܪܢܐ، technology ܝܠܗ ܘܕܟܘܝܐ ܟܠܢ ܚܙܝܐ ܕܘܟܢ̈ܐ ܐܚܪ̈ܢܐ ܡܘܕܝ ܝܢܐ ܒܪܝܐ، Facebook ܝܠܗ ܘܫܪܟܐ، ܐܢܐ ܚܕ ܡܢܝܗܝ ܝܘܢ ܕܐܝܬ ܠܝ ܚܕ account ܓܘ Facebook، ܩܕ ܚܙܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܡܘܕܝ ܗܘܐ. ܒܙܘܕܐ ܚܙܝܢ ܚܕ ܡܢܕܝ ܕܝܗܘܐ ܨܠܝܐ ܓܘ ܠܒܢܢ، ܩܕ ܚܕ ܡܢ ܟܗܢ̈ܐ ܕܝܢ ܓܘ ܕܘܟܪܢܐ ܕܡܪܬܝ ܡܪܝܡ، ܩܕ ܦܘܠܛܐ ܩܝܡܬܐ ܘܫܟܠܐ ܟܣܝ ܩܝܡܬܐ ܕܡܪܬܝ ܡܪܝܡ. ܡܪܬܝ ܡܪܝܡ ܟܣܝ ܛܥܝܢܐ ܗܘܐ ܚܕ ܡܪܡܘ ܩܝܡܬܐ ܘܫܟܠܐ، ܩܫܐ ܒܓܢܗ ܠܒܝܫܐ ܡܥܦܪܐ ܛܥܝܢܐ ܫܟܠܐ، ܩܕ ܩܡ ܚܙܚ ܠܗ ܚܕܟܡܐ ܩܪܝܒܝܬܐ ܓܘ ܥܕܬܢ، ܣܒܒ ܐܚܢܢ ܠܝܬ، ܝܥܢܝ ܠܐ ܝܘܚ ܗܘܝܐ ܗܝܟ ܓܗܐ ܩܕ ܩܒܝܠܐ ܝܘܚ ܩܝܡܝܬ̈ܐ ܘܫܟܠ̈ܐ. ܐܝܓܗ ܟܣܝ ܠܐ ܝܕܥܝܐ، ܝܥܢܝ ܦܚܠܬܐ ܠܒܘܩܪܝ، ܐܝܢܐ ܠܐ ܝܕܥܝܐ ܐܝ ܐܗܘܠ ܕܐܟܝ ܝܠܗ ܩܐ ܛܘܦܣܐ، ܩܡܘ ܚܕܟܡܐ ܕܘܟܢ̈ܐ ܗܘܝܐ ܝܢܐ ܚܕܟܡܐ ܡܢܕܝܢ̈ܐ ܕܐܢܝ ܠܐ ܝܢܐ ܡܬܩܒܠܢ̈ܐ، ܐܝܢܐ ܚܫܐ ܝܢܐ ܠܩܕܡܐ ܐܢ ܡܢܕܝܢ̈ܐ. ܘܐܢܫ̈ܐ ܗܘܝܐ ܝܠܗ ܗܡܙܡܬܐ ܟܣܝ ܩܕ ܐܢܫ̈ܐ ܒܐܡܪܐ ܝܢܐ ܩܕ ܕܐܟܝ ܗܘܝܐ ܝܠܗ ܗܘ ܡܢܕܝ ܓܘ ܥܕܬܐ ܕܡܕܢܚܐ. ܐܢ ܡܨܝܬܘܢ ܡܢܗܪܝܬܘܢ ܟܣܝ ܒܘܬ ܕܗܘ ܡܢܕܝ ܨܦܝܝ ܝܠܗ. ܒܬ ܐܡܪܚ ܓܘ ܠܒܢܢ. ܓܘ ܠܒܢܢ ܟܣܝ. ܗܠܒܬ ܐܢܐ ܦܪܨܘܦܐܝܬ، ܝܥܢܝ، ܠܐ ܛܫܢ ܡܢ ܟܠܗ ܒܢܘܢ̈ܐ ܘܒܢܬ̈ܐ ܡܫܡܥܝ̈ܐ. ܐܢܐ ܒܓܢܝ ܠܝܬ ܠܝ Facebook. ܡܢ ܝܘܡܐ ܩܕܡܝܐ ܠܐ ܝܘܢ ܗܘܡܢܐ ܒܝܗ، ܠܐ ܡܚܒܢܗ، ܒܠܟܐ ܐܢܐ ܚܕ ܐܢܫܐ old fashion ܝܘܢ، ܒܠܟܐ ܐܢܐ ܬܚܡܢܬܝ ܒܕܘܙܘܬܐ ܒܠܟܐ ܥܬܝܩܬܐ ܝܠܗ. ܐܝܢܐ ܚܙܢ ܩܕ ܐܝܬ ܠܗ ܪܒܐ ܨܦܝܘܝܬ̈ܐ، ܐܝܢܐ ܒܕܗܝ ܥܕܢܐ ܙܐ ܐܝܬ ܠܗ ܪܒܐ ܡܢܕܝܢ̈ܐ، ܗܠܒܬ ܐܢܐ ܐܝܟ ܡܢ ܐܢܫ̈ܐ ܕܝ ܡܕܥܝ ܠܝ ܩܐ ܛܘܦܣܐ، ܐܢ Facebook ܡܨܬ ܡܦܠܚܬ ܠܗ ܩܐ ܚܕ ܡܢܕܝ ܕܝܠܗ ܩܐ ܛܒܬܐ ܪܒܐ. ܐܝܢܐ ܒܚܙܝܐ ܝܘܬ ܚܕܟܡܐ ܓܗ̈ܐ ܐܢܫ̈ܐ ܩܐ ܛܘܦܣܐ ܗܘܐ ܠܗ ܟܠܝܐ ܒܫܘܠܐ ܚܕ ܡܢܕܝ، ܚܕܐ ܒܟܬܐ ܝܠܗ ܗܘܐ ܠܗ ܓܪܫܬܐ ܫܟܠܐ، ܐܢܐ ܕܘܢ ܒܫܘܠܐ ܦܠܢ. ܝܥܢܝ ܚܕܟܡܐ ܡܢܕܝܢ̈ܐ ܕܐܢܐ ܚܫܒܢ ܚܕ ܐܢܫܐ ܕܘܙܘܬܐ ܕܝܠܗ ܒܛܝܠܐ، ܒܛܝܠܐ ܝܠܗ، ܬܝܒܐ ܝܠܗ ܦܠܐ، ܒܠܟ ܠܕܐܢܝ ܡܢܕܝܢ̈ܐ. ܐܝܢܐ ܗܡܘܢܐ ܚܕ ܐܢܫܐ ܕܐܝܬ ܠܗ ܐܡܪܚ ܦܘܠܚܢܐ، ܘܕܐܝܬ ܠܗ ܐܡܪܚ، ܝܥܢܝ ܒܠܝܓܐ ܝܠܗ ܒܫܘܠܢ̈ܐ ܕܓܢܗ، ܒܐܡܪܐ ܕܐܬܝ ܓܫܘܩܐ ܕܡܢܕܝܢ̈ܐ ܕܝܢܐ ܥܕܬܢܝ̈ܐ ܒܘܫ ܙܘܕܐ. ممكن ܒܬ ܗܘܝܐ ܡܪܐ ܦܝܕܐ. ܐܝܢܐ ܒܕܝܪܢ ܠܒܘܩܪܘܟ ܩܕ ܐܢܐ ܦܪܨܘܦܐܝܬ ܠܝܬ ܠܝ. ܐܝܢܐ ܗܠܒܬ ܒܣܝܡܐ ܡܘܚܙܐ ܠܘܟ ܩܐ ܕܝܝ ܗܘ ܫܟܠܐ، ܡܘܚܙܐ ܠܝ ܩܕ ܝܗܘܐ ܓܘ ܠܒܢܢ ܐܗܐ ܡܢܕܝ ܦܝܫܐ ܥܒܝܕܐ. ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܡܕܥܢ ܐܚܢܢ، ܝܥܢܝ ܐܝܟ ܥܕܬܐ ܕܡܕܢܚܐ، ܝܥܢܝ ܬܫܥܝܬܢܐܝܬ ܗܡܫܐ ܠܝܬ ܠܢ ܗܘܝܐ ܨܘܪ̈ܝܬܐ ܘܠܝܬ ܠܢ ܗܘܝܐ ܐܝܩܘܢ̈ܐ ܡܘܦܠܚܐ ܝܘܚ. ممكن ܚܕ ܕܘܪܫܐ ܙܥܘܪܐ ܒܬ ܗܘܐ ܩܕ ممكن ܐܝܩܘܢܐ ܕܐܕܣܐ ܘܫܪܟܐ. ܐܝܢܐ ܐܢܝ ܒܥܝܐ ܪܒܐ ܗܘܓܝܐ ܥܠܘܗ. ܐܝܢܐ ܐܝܟ ܩܝܡܝܬ̈ܐ، statues ܐܡܪܚ، ܠܐ ܝܢܐ ܦܝܫܐ ܡܘܦܠܚܐ ܓܘ ܥܕܬܐ ܕܝܢ. ܐܝܬ ܒܕܘܙܘܬܐ ܐܝܡܢ ܕܡܘܚܙܝܐ ܠܘܟ ܩܐ ܕܝܝ ܐܘܦ ܐܢܐ ܚܕܟܡܐ ܩܪܝܒܝܬܐ ܗܘܐ ܩܬܝ. ܐܢܐ ܠܐ ܝܘܢ ܒܝܕܥܝܐ ܐܝ ܟܢܝܘܬܐ ܕܐܢܫ̈ܢ ܐܡܪܚ ܓܘ ܠܒܢܢ ܩܡܘ ܐܗܐ ܡܢܕܝ ܥܒܝܕܘ ܝܢܐ. ܐܝ ܕܬܪܝ ܐܢܐ ܠܐ ܝܘܢ ܐܦܣܩܘܦܐ ܡܫܬܐܠܢܐ ܩܐ ܬܡܐ. ܐܝܢܐ، ܝܥܢܝ ܐܝܟ ܕܡܘܕܥ ܠܘܟ، ܕܘܙ ܝܠܗ ܐܚܢܢ ܐܝܟ ܥܕܬܐ ܠܐ ܡܦܠܚܚ ܐܗܐ ܡܢܕܝ. ܘܒܣܒܪܐ ܝܘܢ ܩܕ، ܝܥܢܝ ܦܝܫܐ ܗܘܓܝܬܐ ܠܐܗܐ ܡܢܕܝ ܩܕ ܐܢ ܚܕ ܟܗܢܐ ܕܠܐ ܦܣܣܐ ܕܡܝܛܪܦܘܠܝܛܐ ܝܢ ܐܦܣܩܘܦܐ، ܠܐ ܥܒܕ ܚܕܟܡܐ ܡܢܕܝܢ̈ܐ ܩܕ ܒܠܟܐ ܗܘ ܐܦܣܩܘܦܐ ܒܠܟܐ ܡܝܛܪܦܘܠܝܛܐ ܠܐ ܝܠܗ ܒܝܕܥܝܐ. ܐܝܢܐ ܗܡܘܢܐ ܝܘܢ ܩܕ ܐܢ ܦܝܫܐ ܡܘܕܥܝܬܐ ܩܐ ܐܦܣܩܘܦܐ ܝܢ ܩܐ ܡܝܛܪܦܘܠܝܛܐ، ܩܐ ܛܘܦܣܐ ܐܡܪܬ ܩܐ ܕܝܝ، ܐܝܟ ܐܦܣܩܘܦܐ ܕܝܘܟ ܐܡܪܬ ܩܐ ܕܝܝ ܟܣܝ ܐܢܐ ܒܥܝܢ ܒܕܘܟܪܢܐ ܕܡܪܬܝ ܡܪܝܡ ܫܩܠܢ ܩܝܡܬܐ ܘܦܠܛܢ، ܡܘ ܝܠܗ ܬܚܡܢܬܘܟ؟ ܗܠܒܬ ܒܐܡܪܢ ܩܐ ܕܝܘܟ ܠܐ. ܐܗܐ ܫܘܠܐ ܣܒܒ ܐܚܢܢ ܥܕܬܢ ܠܐ ܝܠܗ ܩܛܝܥܬܐ ܘܠܐ ܝܠܗ ܗܘܝܬܐ ܣܘܙܓܪܐ ܥܠܗ. ܐܝܢܐ ܐܢ ܥܒܕܬ ܚܕ ܫܘܠܐ ܡܢ ܒܬܪ ܡܢܝ، ܐܢܐ ܠܐ ܝܘܢ ܝܕܝܥܐ ܒܝܗ، ܐܗܐ ܡܢܕܝ ܦܪܝܫܐ ܝܠܗ. So ܒܘܬ ܕܐܗܐ ܐܢ ܝܠܗ ܓܘ ܠܒܢܢ ܝܢ ܐܝܟܐ ܕܝܠܗ، ܗܡܘܢܐ ܝܘܢ ܩܕ ܚܕ ܟܗܢܐ ܠܐ ܡܨܐ ܐܢܐ ܡܢܕܝܢ̈ܐ ܥܒܕ ܠܗܘܢ، ܣܒܒ ܐܢܐ ܝܢܐ ܦܠܘܛܐ ܕܥܕܬܐ ܡܢ ܕܗܝ ܬܚܡܢܬܐ، ܡܢ ܕܗܘ لاهوت ܕܝܗ، ܡܢ ܐܘܣܝܐ ܕܝܗ، جوهر ܕܗܝܡܢܘܬܐ ܕܥܕܬܐ ܦܠܘܛܐ، ܣܒܒ ܐܚܢܢ ܗܝܟ ܥܕܢܐ ܥܕܬܢ ܠܐ ܝܠܗ ܡܘܦܠܚܬܐ ܐܢܐ ܡܢܕܝܢ̈ܐ. So ܚܕ ܟܗܢܐ ܠܐ ܡܨܐ ܥܒܕ ܠܗ ܐܗܐ ܡܢܕܝ ܐܠܐ ܫܩܠ ܦܣܣܐ ܡܢ ܕܗܘ ܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܕܝܠܗ ܡܫܬܐܠܢܐ ܥܠܘܗ. ܐܝܢܐ ܐܢ ܥܒܕܝ ܡܢܕܝܢ̈ܐ ܡܢ ܒܬܪ ܚܨܗ، ܐܚܪܢܐ ܕܗܘ ܐܦܣܩܘܦܐ ܝܠܗ ܘܕܗܘ ܡܝܛܪܦܘܠܝܛܐ ܝܠܗ ܕܐܟܝ ܦܝܫܐ ܡܘܦܪܡܬܐ ܩܐ ܕܗܘ ܟܗܢܐ ܩܕ ܐܢܐ ܡܢܕܝܢ̈ܐ ܠܐ ܥܒܕ ܠܗܘܢ. ܣܒܒ ܐܕܝܘܡ ܐܝܟ ܒܐܡܪܐ ܝܘܬ، ܝܥܢܝ ܕܘܠܗ ܐܢܫ̈ܐ ܟܠܗ ܕܘܟܢ̈ܐ ܒܚܙܝܐ ܝܢܐ. ܗܠܒܬ ܐܢܐ ܒܠܟܐ ܗܘ ܐܚܪܝܐ ܣܒܒ ܠܐ ܝܘܢ ܠܝܬ ܠܝ Facebook. ܐܝܢܐ ܐܢܫ̈ܐ ܕܘܢܐ ܒܚܙܝܐ. So ܒܬ ܐܬܐ ܚܕ ܩܫܐ ܒܐܡܪ ܩܐ ܕܝܝ ܩܡܘ ܐܢܐ ܠܐ ܡܨܢ ܡܦܠܚܢ ܩܝܡܬܐ ܕܡܪܬܝ ܡܪܝܡ ܛܥܢܢ ܠܗ ܒܐܢܐ؟ ܒܐܡܪܢ ܩܐ ܕܝܗ ܠܐ، ܣܒܒ ܥܕܬܐ ܠܐ ܩܒܠܐ ܠܗ ܡܢܕܝ. ܒܐܡܪܝ ܩܐ ܕܝܝ ܒܣ ܐܚܢܢ ܝܘܚ ܚܕܐ ܥܕܬܐ، ܩܡܘ ܒܣ ܡܦܠ ܠܢ ܕܘܟܐ ܘܝܢܐ ܥܒܕܘ؟ So ܗܕܟܐ ܗܘܝܐ ܝܢܐ ܐܝ ܥܕܢܐ ܐܡܪܚ ܕܘܪܫܐ، ܐܚܢܢ ܐܗܐ ܡܢܕܝ ܠܐ ܒܥܝܚ ܗܘܐ. ܣܒܒ ܐܚܢܢ ܐܝܬܠܢ ܗܝܡܢܘܬܐ ܕܓܢܢ، ܐܝܬܠܢ، ܗܠܒܬ ܠܐ ܝܘܚ، ܐܚܢܢ ܠܐ ܝܠܗ ܡܥܢܝܐ ܐܢܐ ܗܡܙܘܡܐ ܝܘܢ ܕܪܩܘܒܠ ܕܥܕܬ̈ܐ ܕܟܐ ܡܦܠܚܝ ܩܝܡ، ܐܢܐ ܠܝܬ ܠܝ ܫܘܠܐ ܒܝܗ. ܐܢܝ ܡܦܠܘܚܐ ܝܢܐ، ܐܝܬܠܗܘܢ doctrine ܕܓܢܗ، dogma ܕܓܢܗ، عقيدة ܕܓܢܗ، ܐܢܐ ܠܐ ܝܘܢ ܩܝܬܐ ܒܕܐܝܢ. ܐܝܢܐ ܐܢܐ ܗܡܙܘܡܐ ܝܘܢ ܒܘܩܪܘܟ ܝܠܗ ܩܐ ܕܝܝ ܓܘ ܫܒܝܠܐ ܝܢ ܐܡܪܚ ܓܘ ܕܗܝ حدود ܬܚܘܡܐ ܕܥܕܬܐ ܕܡܕܢܚܐ. ܐܚܢܢ ܠܝܬܠܢ، ܐܝܟ ܟܢܘܫܝܐ ܠܐ ܝܘܚ ܩܛܝܥܐ ܡܢܕܝ. ܠܝܬܢ ܩܛܝܬܐ ܗܘܝܬܐ ܓܘ ܟܢܘܫܝܐ ܣܘܢܗܕܝܩܝܐ. ܐܢܐ ܡܢ 94 ܗܠ ܐܕܝܐ ܕܝܘܢ ܓܘܗ، ܘܠܐ ܝܘܢ ܒܚܫܒܐ ܒܬ ܗܘܝܐ ܩܕ ܥܕܬܐ ܕܡܕܢܚܐ ܡܦܠܚܐ statues ܝܢ ܡܦܠܚܐ ܩܝܡܝܬ̈ܐ. ܐܢܐ ܠܐ ܝܘܢ ܒܝܕܥܝܐ ܒܬܪ 100 ܫܢ̈ܐ ܒܬ ܐܬܝ ܐܦܣܩܘܦ̈ܐ ܒܬܪ ܡܢܢ ܡܘ ܒܩܛܝܥܐ ܠܐ ܝܕܥܚ، ܐܝܢܐ ܗܕܝܐ ܠܐ، ܠܝܬܠܢ. So ܐܢܐ ܒܐܡܪܐ ܝܘܢ، ܗܡܘܢܐ ܝܘܢ ܗܝ ܥܕܢܐ ܩܕ ܐܗܐ ܡܢܕܝ ܒܬ ܗܘܐ ܠܦܘܬ ܩܛܝܬܐ ܕܗܘ ܐܦܣܩܘܦܐ ܕܗܘ ܡܝܛܪܦܘܠܝܛܐ، ܐܢ ܐܗܐ ܡܢܕܝ ܦܝܫܐ ܝܠܗ ܥܒܝܕܐ ܕܠܐ ܚܒܪܐ ܕܝܗ. So ܐܝܢ ܝܠܗ ܘܓܒܘܬܗ ܩܕ ܡܕܥ ܩܐ ܕܗܘ ܩܫܐ ܕܝܗ. ܟܣܝ ܐܝܢܐ ܠܐܟܐ ܚܕ ܡܢܕܝ، ܝܥܢܝ، ܐܬܐ ܝܠܗ ܚܕ ܒܘܩܪܐ ܐܚܪܢܐ ܩܕ ܐܢ ܠܐ ܝܠܗ ܩܛܝܬܐ ܕܟܢܘܫܝܐ ܣܘܢܗܕܝܩܝܐ ܒܕܗܘ ܡܢܕܝ، ܝܠܗ ܩܕ ܗܘ ܐܦܣܩܘܦܐ ܡܨܐ ܩܐ ܛܘܦܣܐ ܐܡܪ ܗܐ ܩܫܐ ܡܬܒ ܩܝܡܬܐ، ܡܦܠܚ ܩܝܡܬܐ. ܝܥܢܝ ܡܥܢܝܐ ܝܠܗ ܩܕ ܐܝܓܗ ܕܝܠܗ ܗܘܝܐ ܗܕܟܐ ܡܢܕܝܢ̈ܐ ܟܣܝ، ܩܐ ܛܘܦܣܐ ܐܝܟ ܐܕܝܐ ܐܢܐ ܡܘܕܥ ܠܝ ܩܐܠܘܟܘܢ ܝܢ ܐܡܝܪܝ ܩܐܠܘܟܘܢ ܒܘܬ ܕܐܘܐ ܡܢܕܝ، ܐܚܬܘܢ ܐܝܟ ܐܦܣܩܘܦܐ ܓܘ ܥܕܬܐ ܘܝܬܘܢ ܗܕܡܐ ܓܘ ܟܢܘܫܝܐ ܣܘܢܗܕܝܩܝܐ، ܒܕܪܫܝܬܘܢ ܐܝܐ ܐܚܘܠ ܩܕ ܐܝܓܗ ܕܗܘܐ ܗܘܝܐ ܐܘ، ܗܘܐ ܐܘ ܡܢܕܝ، ܩܕ ܗܘܐ ܚܕ ܡܢܕܝ معمم، ܕܠܐ ܗܘܐ ܩܐ ܛܘܦܣܐ ܓܘ ܚܕ ܗܘܦܪܟܝܐ ܐܝܬ ܐܘ ܡܢܕܝ، ܓܘ ܚܕ ܗܘܦܪܟܝܐ ܐܚܪܬܐ ܠܝܬܢ. ܡܢ ܣܒܒ ܐܚܢܢ ܝܘܚ ܚܕ ܥܕܬܐ ܩܕ ܐܝܬܠܢ مركزية، ܝܠܗ ܦܛܪܝܪܟܐ، ܥܠܢܐ، ܟܠ ܐܢܝ ܩܕ ܟܢܘܫܝܐ ܣܘܢܗܕܝܩܝܐ، ܐܢܝ ܝܢܐ ܕܫܩܠܝ ܩܛܝܬ̈ܐ، ܘܩܕ ܐܚܢܢ ܓܘܓܚ ܒܝܕ ܐܢܝ ܩܛܝܬ̈ܐ. ܩܕ ܠܐ ܓܘ ܚܕ ܗܘܦܪܟܝܐ ܗܘܐ ܚܕ ܡܢܕܝ ܘܚܕ ܗܘܦܪܟܝܐ ܐܚܪܬܐ ܠܐ ܗܘܐ. ܗܠܒܬ ܐܢܐ ܣܙܓܘܪܐ ܡܢ ܕܐܢܝ، ܠܐ ܝܘܢ ܕܪܩܘܒܠ ܕܐܢܝ، ܘܐܢܐ ܐܘܦܢ ܝܘܢ ܐܦܣܩܘܦܐ ܗܕܡܐ ܕܟܢܘܫܝܐ ܣܘܢܗܕܝܩܝܐ، ܐܝܢܐ ܡܢܕܪܫ ܐܢܐ ܠܝܬ ܠܝ ܗܩܘܬܐ ܩܕ ܝܗܒܢ ܦܘܩܕܢܐ ܩܐ ܕܝܘܟ ܐܢܬ ܥܒܕ ܚܕ ܡܢܕܝ ܕܝܠܗ ܕܪܩܘܒܠ ܕܘܓܡܐ ܝܢ ܝܘܠܦܢܐ ܝܢ doctrine ܕܥܕܬܐ ܕܡܕܢܚܐ. ܐܢܐ ܠܐ ܡܨܢ ܥܒܕܢ ܗܘ، ܐܘܦܢ ܝܘܢ ܐܦܣܩܘܦܐ. ܐܝܢܐ ܐܢ ܬܢܬ ܩܐ ܕܝܝ ܩܐ ܛܘܦܣܐ، ܚܕ ܡܢܕܝ ܕܝܠܗ ܛܟܣܝܐ ܕܥܕܬܐ ܕܡܕܢܚܐ، ܟܣܝ ܡܨܢ ܐܗܐ ܫܘܠܐ ܥܒܕܢ ܠܗ. ܗܠܒܬ ܗܝ ܥܕܢܐ ܗܪ ܠܐ ܒܩܪܬ ܡܢܝ ܣܒܒ ܐܗܐ ܝܠܗ ܓܘ ܥܕܬܐ ܕܡܕܢܚܐ ܡܨܬ ܐܗܐ ܫܘܠܐ ܥܒܕܬ ܠܗ. ܐܝܢܐ ܩܘܕܡܐ ܐܢܬ ܕܐܡܪܬ ܩܐ ܕܝܝ، okay، ܐܢܐ ܟܣܝ ܠܐ ܡܦܠܚܢ ܩܝܡܬܐ، ܐܝܢܐ ܒܥܝܢ ܚܕ ܫܟܠܐ ܡܬܢ ܬܘܝܐ، ܠܐ ܩܒܠܢ ܠܗ. ܗܠܒܬ ܠܐ ܩܒܠܚ ܠܗ ܐܗܐ ܫܘܠܐ. ܣܒܒ ܐܢ ܐܢܐ ܩܘܒܠ ܠܝ ܚܕ ܐܦܣܩܘܦܐ ܐܚܪܢܐ ܒܬ ܩܒܠ ܠܗ، ܟܕ ܗܠܐ ܩܛܝܬܐ ܓܘ ܟܢܘܫܝܐ ܠܐ ܝܠܗ ܗܘܝܬܐ. ܩܐ ܛܘܦܣܐ ܠܕܐܝܐ ܗܡܙܡܬܘܟ، ܐܢܐ ܬܚܪܢ ܒܠܟܐ ܚܕܟܡܐ ܡܢ ܐܚܘܢܘ̈ܬܝ ܟܗܢ̈ܐ ܒܠܟܐ ܐܢܐ ܒܘܫ ܝܘܢ ܒܨܘܪܐ ܡܢܝܗܝ ܒܝܘܠܦܢܐ ܘܒܝܕܥܬܐ. ܐܝܢܐ، ܝܥܢܝ ܒܠܟܐ ܚܕܟܡܐ ܡܢܝܗܝ ܚܙܐ ܠܢ ܘܫܡܥ ܠܢ ܩܕ ܫܘܚܠܦ̈ܐ ܥܒܕܐ ܝܢܐ ܓܘ ܪܙܐ ܕܥܕܬܐ، ܟܕ ܗܠܐ ܟܢܘܫܝܐ ܠܐ ܝܠܗ ܩܛܝܥܐ. ܝܕܥܬ، ܝܥܢܝ ܒܠܟܐ ܐܢܐ، ܒܠܟܐ ܐܢܬ ܚܕ ܩܫܐ ܚܫܒܚ ܐܝܬܠܘܟ دكتوراه، ܐܝܬܠܘܟ professor ܝܘܬ، ܩܪܝܬ ܒܘܫ ܙܘܕܐ ܡܢܝ. ܐܝܢܐ ܐܢܬ ܐܘܦܢ ܝܘܬ ܩܪܝܐ ܘܝܠܝܦܐ ܡܛܝܐ ܚܕ ܕܪܓܐ ܥܠܝܐ ܕܝܘܠܦܢܐ، ܓܘ ܡܪܥܝܬܐ ܕܓܢܘܟ، ܐܘܦܢ ܕܩܪܝܐ ܒܣ ܛܟܣܐ ܕܥܕܬܐ ܕܡܕܢܚܐ، ܐܢܬ ܠܐ ܡܨܝܬ ܫܚܠܦܬ، ܫܪܬ ܥܒܕܐ ܚܕ ܪܙܐ ܦܪܝܫܐ، ܐܘܦܢ ܕܘܙ ܝܘܬ ܒܝܗ، ܐܝܢܐ ܗܠܐ ܠܝܬ ܠܘܟ ܩܛܝܬܐ ܡܢ ܪܫܐ ܕܥܕܬܐ ܕܝܠܗ ܩܕܝܫܘܬ ܦܛܪܝܪܟܐ ܘܟܢܘܫܝܐ ܣܘܢܗܕܝܩܝܐ. ܐܢ ܐܗܐ ܡܢܕܝ ܥܒܕ ܠܘܟ، ܐܢܬ ܡܪܐ ܕܓܢܗܐ ܝܘܬ ܓܘ ܕܐܗܐ ܫܘܠܐ. ܝܥܢܝ ܐܝܬܢ ܬܢܒܐ ܥܠܘܟ. ܐܝܢܐ ܐܢ ܟܢܘܫܝܐ ܒܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܝܗܒܠ ܦܣܣܐ ܩܐ ܕܝܘܟ، ܠܐ ܝܗܒܠ ܐܚܟܝ ܩܐ ܕܝܘܟ، ܩܐ ܟܠܗ ܥܕܬܐ ܒܬ ܝܗܒܐ، ܗܝ ܥܕܢܐ ܗܠܒܬ ܟܗܢ̈ܐ ܚܐܪ̈ܐ ܝܢܐ. ܐܝܢܐ ܠܐ ܡܨܐ ܠܐ ܐܦܣܩܘܦܐ ܘܠܐ ܚܕ ܡܝܛܪܦܘܠܝܛܐ ܘܠܐ ܚܕ ܩܫܐ ܥܒܕ ܚܕ ܡܢܕܝ ܓܘ ܗܘܦܪܟܝܐ ܕܓܢܗ، ܓܘ ܡܪܥܝܬܐ ܕܓܢܗ، ܟܕ ܗܠܐ ܠܝܬܢ ܩܛܝܬܐ ܗܘܝܬܐ ܡܢ ܪܫܐ ܕܥܕܬܐ ܐܝܟ ܟܢܘܫܝܐ ܣܘܢܗܕܝܩܝܐ ܒܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ. ܟܣܝ ܪܒܐ ܐܢܢܩܝܬܐ ܝܠܗ ܒܕܘܙܘܬܐ ܩܕ ܗܘܐ ܚܕ ܡܢܕܝ تعميم ܓܘ ܟܠܗ ܥܕܬܐ ܕܡܕܢܚܐ، ܓܘ ܟܠܗ ܕܘܢܝܐ. ܡܢ ܣܒܒ ܚܕ ܥܕܬܐ ܝܠܗ، ܚܕ ܪܫܢܘܬܐ ܝܠܗ، ܛܟܣܐ ܗܪ ܐܘܢ ܝܠܗ، ܘܐܝܐ ܚܙܝܐ ܠܢ ܟܣܝ ܓܘ، ܝܥܢܝ ܓܘ ܚܕܟܡܐ ܡܢ ܡܪܥܝܬ̈ܐ ܕܝܢ ܓܘ ܗܘܦܪܟܝܐ ܐܚܪܢܐ، ܩܕ ܚܕܟܡܐ ܕܘܟܢ̈ܐ ܩܕ ܥܒܕܐ ܝܢܐ ܪܙܐ ܠܐ ܝܠܗ ܩܐ ܛܘܦܣܐ ܐܝܟ ܕܥܒܕܚ ܠܗ ܠܐܟܐ. ܝܥܢܝ ܗܘܝܐ ܝܠܗ ܚܕܟܡܐ ܫܘܚܠܦ̈ܐ ܘܐܚܢܢ ܠܐ ܝܕܥܚ ܩܛܝܬܐ ܡܐܝܟܐ ܝܠܗ ܐܬܝܬܐ، ܡܢ ܣܒܒ ܝܕܥܚ ܐܝܟ ܟܢܘܫܝܐ ܠܐ ܝܠܗ تعميم ܥܒܝܕܐ ܚܕ ܡܢܕܝ. ܝܥܢܝ ܠܐ ܝܠܗ ܪܒܐ ܦܪܝܣܐ، ܩܛܝܥܐ ܐܢܐ ܗܠܒܬ ܐܢܐ ܡܢܕܪܫ ܒܕܥܪܢ ܬܢܢ ܕܐܝܢ. ܐܝܡܢ ܕܗܕܟܐ ܡܢܕܝܢ̈ܐ ܗܘܝ ܠܗܘܢ، ܐܢܐ ܗܡܘܢܐ ܩܕ ܐܚܘܢܘ̈ܬܝ ܥܠܢ̈ܐ ܕܝܢܐ ܒܘܫ ܒܠܕ ܡܢܝ، ܒܘܫ ܝܠܝܦ̈ܐ ܡܢܝ ܓܘ ܟܢܘܫܝܐ ܣܘܢܗܕܝܩܝܐ ܬܘܚܡܢ ܠܗܘܢ ܩܕ ܪܙܝܘܬܐ ܕܩܕܝܫܘܬ ܦܛܪܝܪܟܐ ܕܝܠܗ ܐܝܟ ܕܐܡܪܝ ܪܫܐ ܕܟܢܘܫܝܐ، ܩܕ ܡܘܬܒ ܠܢ ܚܕܐ ܣܥܬܐ ܚܘܬ ܬܓܒܪܬܐ ܕܚܣܝܘܬܐ ܕܡܪܝ ܐܒܐ، ܐܘܦ ܗܘ ܐܟܐ ܐܦܣܩܘܦܐ ܕܝܠܗ ܩܪܝܐ ܓܘ ܪܘܡܐ، ܘܚܣܝܘܬܐ ܕܡܪܝ ܥܡܢܘܐܝܠ، ܐܘܦ ܗܘ ܕܝܠܗ دكتوراه ܕܝܗ ܫܩܝܠܗ ܡܢ ܟܢܕܐ، ܘܚܕܟܡܐ ܟܗܢ̈ܐ ܕܝܢܐ ܡܨܝܢ̈ܐ، ܩܕ ܬܘܚܡܢ ܠܗܘܢ ܥܒܕܝ ܚܕ، ܠܐ ܡܢ ܚܘܕܬܐ، ܐܠܐ revise ܥܒܕܝ ܠܗ، ܥܒܪܝ ܓܘܗ، ܓܫܩܝ ܠܗ ܐܗܐ ܛܟܣܐ، ܡܘܕܝ ܡܨܚ ܥܒܕܚ ܓܘܗ، ܩܐ ܛܘܦܣܐ ܡܢ ܙܒܢܐ ܕܐܕܝܘܡ. ܐܚܢܢ ܐܕܝܘܡ ܒܚܝܐ ܝܘܚ ܓܘ ܕܪܐ ܕ21، ܠܐ ܝܘܚ ܓܘ ܕܪܐ ܕܐܪܒܥܐ ܘܚܡܫܐ. ܡܘ ܡܨܚ ܫܘܚܠܦ̈ܐ ܥܒܕܚ ܓܘܗ؟ ܘܐܘܦܢ ܗܠܒܬ ܐܢܐ ܐܚܘܢܘ̈ܬܝ ܥܠܢ̈ܐ ܘܟܗܢ̈ܐ ܕܝܢܐ ܡܢܗ ܒܬ ܦܠܚܝ ܠܡܪܝܙܬܐ ܕܐܗܐ ܛܟܣܐ، ܐܝܢܐ ܗܘ ܛܟܣܐ ܠܐ ܐܙܠ ܠܩܕܡܐ ܗܠ ܕܗܝ ܥܕܢܐ ܕܟܢܘܫܝܐ ܣܘܢܗܕܝܩܝܐ ܝܬܝܒܐ ܝܠܗ، ܩܕܝܫܘܬܐ ܕܦܛܪܝܪܟܐ ܪܫܐ ܕܟܢܘܫܝܐ ܝܠܗ، ܟܠܗ ܗܘ ܩܕܡܝܬܐ ܘܚܪܬܐ ܡܝܛܪܦܘܠܝܛܐ ܘܥܠܢ̈ܐ ܟܠܗ ܣܘܙܓܪ ܠܗܘܢ، ܓܪܫ ܠܗܘܢ ܕܪܢܐ، ܗܝܓܗ ܒܬ ܦܐܫ ܡܘܨܠܝܐ ܓܘ ܡܪܥܝܬܐ ܩܕ ܟܗܢ̈ܐ ܡܦܠܚܝ ܠܗ. ܐܝܢܐ ܗܕܝܐ، ܒܠܟܐ ܟܠܢ ܐܝܬܠܢ ܒܨܘܪܘܝܬ̈ܐ، ܟܠܢ ܐܝܬܠܢ، ܐܡܪܚ، ܚܕܟܡܐ ܡܢ ܡܢܕܝܢ̈ܐ ܕܒܬ ܚܙܝܬ ܓܘ ܗܘܦܪܟܝܐ ܕܟܣܠܝ، ܒܠܟܐ ܠܐ ܝܢܐ ܐܝܟ ܕܝܢܐ ܓܘ ܗܘܦܪܟܝܐ ܕܝܢܐ ܓܘ، ܡܘܕܝ ܝܠܗ ܫܡܗ، ܗܘܦܪܟܝܐ ܕكاليفورنيا، ܝܢ ܗܘܦܪܟܝܐ ܕكندا. ܩܐ ܛܘܦܣܐ ܐܢܐ، ܒܠܟܐ ܚܕܟܡܐ ܐܢܫ̈ܐ ܒܩܪܝ ܒܐܡܪܝ، ܓܘ ܥܝܪܩ، ܝܢ ܓܘ ܣܘܪܝܐ، ܝܢ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܐܚܢܢ ܒܬܪ ܦܪܩܚ ܪܙܐ ܡܦܠܚܚ ܬܠܝܬܝܘܬܐ، ܝܡܪܚ ܠܗ. ܬܠܝܬܝܘܬܐ ܕܘ ܒܪܟ ܡܗܝܡܢܝ. ܐܢܐ ܐܝܟ ܐܦܣܩܘܦܐ ܓܫܘܩܐ ܝܘܢ ܐܕܝܘܡ، ܐܝܡܢ ܕܐܡܝܪܝ ܩܕ ܩܐ ܩܫܐ ܕܝܝ، ܩܐ ܛܘܦܣܐ ܟܬܒ ܠܝ ܐܡܝܪܝ، ܠܐ ܝܠܗ ܠܙܡ ܦܝܫܐ ܐܡܝܪܬܐ. ܐܢܐ ܠܐ ܝܘܢ ܦܠܛܐ ܡܢ ܩܢܘܢ. ܠܐ ܝܘܢ ܦܠܛܐ ܡܢ ܩܢܘܢ، ܣܒܒ ܩܡܘܕܝ؟ ܐܢܐ ܒܓܘܓܐ ܝܘܢ ܠܛܟܣܐ. ܛܟܣܐ ܕܥܕܬܐ ܕܡܕܢܚܐ، ܫܩܠܬ ܠܗ، ܐܢܬ ܐܝܟ ܟܗܢܐ ܒܠܕ ܝܘܬ ܒܝܗ، ܘܐܝܬܢ ܐܢܫ̈ܐ ܐܚܪ̈ܢܐ ܕܝܢܐ ܒܠܕ ܒܝܗ. ܗܝܟ ܚܕ ܠܐ ܡܨܐ، ܐܢܐ challenge ܒܬ ܥܒܕܢ، تحدي ܒܬ ܥܒܕܢ، ܚܕ ܐܢܫܐ ܐܬܐ ܐܡܪ ܩܐ ܕܝܝ ܩܕ ܦܝܫܬܐ ܝܠܗ ܟܬܝܒܬܐ، ܩܡܘ ܡܪܝ ܥܒܕܝܫܘܥ ܠܐ ܝܠܗ ܡܦܠܘܚܐ. ܚܕܟܡܐ ܓܗ̈ܐ، ܐܝܟ ܕܐܡܝܪܝ، ܝܥܢܝ ܒܠܟܐ ܡܣܦܝܢܘܬܐ، تقليد، ܥܒܪܐ ܝܠܗ ܓܘ ܥܕܬܐ، ܒܘܫ ܝܠܗ ܥܒܕܐ، ܒܫܩܠܐ ܝܠܗ ܫܘܦܐ ܓܘ ܥܕܬܐ ܡܢ ܡܢܕܝ ܕܝܠܗ ܦܝܫܐ ܟܬܝܒܐ. ܒܬ ܡܝܬܝܢ ܚܕ ܛܘܦܣܐ ܠܕܐܗܐ ܡܢܕܝ، ܘܗܡܘܢܐ ܩܐ ܦܪ̈ܓܢܐ ܝܠܗ ܪܒܐ ܐܢܢܩܝܐ ܩܕ ܗܘܝ ܒܠܕ ܒܝܗ. ܓܘ ܐܬܪ̈ܘܬܐ ܕܝܢ ܕܝܠܢܐܝܬ ܓܘ ܡܕܢܚܐ، ܓܘ ܡܬܘ̈ܬܐ ܕܝܢܐ ܗܘܝܐ، ܒܬ ܚܙܚ، ܐܝܡܢ ܕܚܕ ܙܘܓܐ ܒܐܬܝܐ ܝܠܗ ܩܕ ܩܒܠ ܒܘܪܟܐ ܡܢ ܟܗܢܐ، ܗܝܟ ܕܘܟܐ ܓܘ ܛܟܣܐ ܕܥܕܬܐ ܕܡܕܢܚܐ ܠܐ ܚܙܬ ܩܕ ܐܡܪܐ ܝܠܗ، ܚܕܐ ܒܟܬܐ ܓܘܪܬܐ ܒܫܢ̈ܐ ܗܘܝܐ ܟܠܝܬܐ ܡܩܣܦܝ ܕܗܘ ܡܩܪܘܛܐ ܒܬܪ ܚܨܐ ܕܚܬܢܐ ܘܟܠܘ ܝܢ ܓܘ ܦܪܩܬܐ ܕܥܘܡܪܐ. ܠܝܬ ܐܗܐ ܡܢܕܝ. ܐܝܢܐ ܒܬ ܚܙܬ ܐܢܐ ܡܢܕܝܢ̈ܐ ܦܝܫܐ ܝܢܐ ܡܘܦܠܚܐ، ܩܕ ܠܐ ܝܢܐ ܛܟܣܝ̈ܐ. ܝܥܢܝ ܐܢ ܐܬܬ ܒܩܪܬ ܠܗ ܩܡܘܕܝ ܐܗܐ ܫܘܠܐ ܥܒܕܐ ܝܘܬ، ܐܡܪܐ ܝܠܗ ܩܕ ممكن ܠܐ ܐܣܪܝ ܠܗܘܢ ܐܢܐ ܒܚܪܫܐ ܥܒܕܝ ܐܠܗ. ܟܕ ܐܝܢ، ܝܢ ܗܘ ܡܢܝ ܕܝܠܗ، ܡܢܫܘܝܐ ܝܢܐ ܩܕ ܐܢܝ ܝܢܐ ܓܘ ܒܝܬܐ ܕܐܠܗܐ، ܩܡ ܨܠܝܒܐ ܕܡܪܢ ܟܠܝܐ ܝܢܐ، ܩܡ ܟܗܢ̈ܐ ܟܠܝܐ ܝܢܐ، ܩܡ ܫܡܫ̈ܐ ܟܠܝܐ ܝܢܐ، ܘܟܠܗ ܒܘܪܟܐ ܦܝܫܐ ܝܠܗ ܬܢܝܐ ܕܝܢܐ ܗܡܙܡܢ̈ܐ ܐܠܗܝ̈ܐ. ܒܟܠܗ ܕܐܢܐ ܠܐ ܝܘܚ ܗܡܘܢܐ، ܐܝܢܐ ܗܡܘܢܐ ܝܘܚ ܒܡܩܣ. So، ܩܐ ܒܘܬ ܕܐܗܐ، ܐܢܢܩܝܬܐ ܝܠܗ ܩܕ ܐܝܬ ܡܢܕܝܢ̈ܐ ܕܓܪܓ ܐܚܢܢ ܓܫܩܚ ܠܗܘܢ، ܘܣܒܒ ܗܘܐ ܠܗ ܩܕ ܐܚܢܢ ܐܗܐ ܩܛܥܬܐ ܥܒܝܕܐ ܠܢ ܩܕ ܓܫܩܚ ܠܛܟܣܐ ܕܥܕܬܐ ܕܡܕܢܚܐ، ܕܝܘܚ ܥܒܕܐ ܪܙܐ ܒܝܗ. ܗܝ ܥܕܢܐ ܟܠ ܡܢܕܝ ܕܦܐܫ ܩܛܝܥܐ ܓܘ ܣܘܢܗܕܘܣ ܚܘܕܪܝܫܢܘܬܐ ܕܩܕܝܫܘܬ ܦܛܪܝܪܟܐ، ܟܠ ܚܕ ܡܢܢ ܒܬ ܫܠܡ ܐܠܗ، ܟܠ ܚܕ ܡܢܢ ܒܬ ܬܒܥ ܐܠܗ. ܝܥܢܝ، ܐܝܟ ܕܐܡܝܪܝ ܐܢܐ، ܬܠܝܬܝܘܬܐ ܠܐ ܡܦܠܘܚܐ، ܣܒܒ ܠܐ ܝܠܗ ܛܟܣܝܬܐ. ܐܝܢܐ ܐܢ ܩܘܕܡܐ ܟܢܘܫܝܐ ܣܘܢܗܕܝܩܝܐ ܚܘܕܪܝܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܩܛܥ ܠܗܘܢ ܩܕ ܠܐ، ܒܬ ܕܥܪܚ ܐܡܪܚ ܠܗ ܬܠܝܬܝܘܬܐ ܓܘ ܦܪܩܬܐ ܕܪܙܐ، ܐܢܐ ܒܥܝܢ ܠܐ ܒܥܝܢ، ܐܝ ܥܕܢܐ ܓܪܓ ܫܠܡܢ ܘܟܠܗ ܟܗܢ̈ܐ ܓܪܓ ܫܠܡܝ. ܐܝܢܐ ܚܕ ܡܢܕܝ ܕܠܐ ܝܠܗ ܛܟܣܝܐ ܓܪܓ ܗܘܚ ܗܫܝܪ ܡܢܗ. ܣܒܒ ܐܢ ܐܕܝܘܡ ܡܘܥܒܪܢ ܚܕ ܡܢܕܝ ܙܥܘܪܐ، ܩܘܕܡܐ ܒܬ ܐܡܪܚ ܐܘܦ ܐܘܐ ܡܥܒܪܚ ܠܗ ܓܘ ܛܟܣܐ، ܐܘܦ ܐܘܐ، ܐܘܦ ܐܘܐ، ܐܘܦ ܐܘܐ. ܚܪܬܐ ܗܘܐ ܠܗܘܢ ܚܕܟܡܐ ܡܢܕܝܢ̈ܐ ܕܠܐ ܝܢܐ ܛܟܣܝ̈ܐ، ܘܛܟܣܐ ܒܬ ܡܬܬ ܠܗ ܠܚܕܐ ܦܬܐ، ܒܬ ܡܦܠܚܬ تقليد. ܟܣܝ ܐܢ ܒܣܡܐ ܠܘܟ، ܐܝܟ ܝܕܥܚ، ܐܝܬ ܚܕ ܕܘܪܫܐ ܒܝܠ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܒܝܠ ܥܕܬܐ ܩܬܘܠܝܩܝܬܐ ܒܪܫܢܘܬܐ ܕܦܦܐ. ܕܐܟܝ ܝܕܥܚ ܐܗܐ ܕܘܪܫܐ ܠܐ ܟܐ ܝܠܗ ܡܛܝܐ، ܘܡܘܕܝ ܝܠܗ ܢܝܫܐ ܡܢ ܕܐܗܐ ܕܘܪܫܐ؟ ܗܠܒܬ، ܕܘܪܫܐ ܕܡܪܬ، ܝܥܢܝ، حوار ܝܠܗ، ܝܥܢܝ dialogue ܝܠܗ ܗܘܝܐ ܒܝܠ ܥܕܬܢ ܘܒܝܠ ܥܕܬܐ ܕܩܬܘܠܝܩܝ̈ܐ. ܝܗܘܐ ܫܩܠܐ ܗܘܝܐ ܝܠܗ ܡܢ ܒܙܒܢܐ ܕܡܢܚܐ ܡܪܝ ܕܢܚܐ ܐܝܟ ܦܛܪܝܪܟܐ، ܘܡܢ ܡܢܚܐ ܕܦܦܐ ܓܘܢ، ܝܘܚܢܢ ܬܪܝܢܐ. ܡܢ ܫܢܬܐ 84 ܫܘܪܝܐ ܝܗܘܐ، ܩܕ ܥܕܬܐ ܕܝܢ ܘܥܕܬܐ ܕܩܬܘܠܝܩܝ̈ܐ ܐܝܬ ܗܘܐ ܚܕܐ ܟܠܝܬܐ ܘܠܐ ܦܪܡܝܬܐ ܒܝܠ ܥܘܕܠܐ ܩܐ ܡܬܚܐ ܕ1400 ܫܢ̈ܐ. ܘܦܪܝܫܐܝܬ ܐܝܡܢ ܒܚܙܝܐ ܝܘܚ ܗܘܐ ܚܘܠܛܐ ܕܡܕܢܚܐ ܠܐ ܝܗܘܐ ܨܦܝܝ ܗܘܝܐ، ܒܘܬ ܕܐܗܐ ܬܘܚܡܢܐ ܩܕ، ܝܥܢܝ ܗܘܝ ܠܢ ܚܕ ܝܗܒ ܫܩܠܐ ܡܢ ܥܘܕܠܐ ܩܕ ܡܨܚ ܡܛܚ ܚܕܐ ܦܪܡܝܬܐ ܒܝܠ ܥܕܬܢ ܘܒܝܠ ܥܕܬܐ ܕܩܬܘܠܝܩܝ̈ܐ. ܘܐܢܐ ܬܚܪܢ ܩܕ ܫܢܬܐ 94، ܐܝܡܢ ܕܗܘܐ ܠܝ ܐܦܣܩܘܦܐ، ܗܝܓܗ ܝܗܘܐ ܩܕ، ܝܥܢܝ ܡܢ ܒܬܪ 10 ܫܢ̈ܐ ܕܗܘܐ ܠܗ ܐܗܐ حوار ܝܢ ܐܗܐ dialogue، ܡܛܝ ܗܘܐ ܠܢ ܠܓܪܫܬܐ ܕܪܢܐ، ܩܕ ܗܘܐ ܠܗ ܒܝܠ ܡܢܚܐ ܕܬܪܘܝ، ܦܦܐ ܘܦܛܪܝܪܟܐ. ܘܡܢ 94 ܗܠ ܐܕܝܘܡ ܝܘܡܐ ܐܝܬܢ ܚܕ ܝܗܒ ܫܩܠܐ ܐܚܪܢܐ، ܚܕ حوار ܐܚܪܢܐ، ܗܘ ܕܝܠܗ ܕܗܡܙܘܡܐ ܝܘܚ ܒܘܬ ܐܪ̈ܙܐ ܕܥܕܬܐ، ܝܢ أسرار الكنيسة. ܐܝܟ ܕܒܝܕܥܝܐ ܝܬܘܢ ܩܕ ܥܕܬܐ ܩܬܘܠܝܩܝܬܐ ܐܝܬܠܗܘܢ ܫܒܥܐ ܐܪ̈ܙܐ، ܐܚܢܢ ܐܝܬܠܢ ܫܒܥܐ ܐܪ̈ܙܐ، ܥܕܬ̈ܐ ܐܪܬܘܕܘܟܣܝ̈ܐ ܕܟܐ ܩܪܚ ܠܗܘܢ، ܝܢ ܥܕܬ̈ܐ ܫܠܝܚܝ̈ܐ، كنائس رسولية، ܝܢ Apostolic Churches، ܟܠ ܚܕ ܡܢܗ ܐܝܬܠܗܘܢ ܫܒܥܐ ܐܪ̈ܙܐ. ܐܝܟ ܕܐܡܪܝ، ܝܥܢܝ، ܒܠܟܐ ܡܢܝܢܐ ܕܫܒܥܐ ܠܐ ܝܠܗ ܐܢܢܩܝܐ، ܒܫܢ̈ܐ ܕܥܒܪ ܗܘܐ ܒܘܫ ܙܘܕܐ. ܐܝܢܐ ܨܠܝܐ ܝܢܐ، ܡܘܛܝܐ ܝܢܐ ܠܕܐܗܐ ܡܢܝܢܐ ܕܫܒܥܐ. ܟܠܢܐܝܬ، ܐܢܐ ܡܢ 94 ܗܠ ܐܕܝܐ، ܗܘܝܬܐ ܝܗܘܐ ܚܕܐ ܦܪܡܝܬܐ ܪܒܐ ܨܦܝܝ ܩܕ ܒܝܠܢ ܘܒܝܠ ܥܕܬܐ ܩܬܘܠܝܩܝܬܐ ܥܠ ܕܐܢܐ ܫܒܥܐ ܐܪ̈ܙܐ. ܐܚܢܢ ܡܘܩܪܒܐ ܝܘܚ ܕܓܢܢ ܘܐܢܝ ܡܘܩܪܒܐ ܝܢܐ ܕܓܢܝܗܝ، ܩܕ ܗܝܟ ܚܕ ܡܢܢ ܠܐ ܫܚܠܦ. ܠܐ ܐܚܢܢ ܒܬ ܝܗܒܚ ܒܘܬ ܕܐܢܝ ܘܠܐ ܐܢܝ ܒܬ ܝܗܒܝ ܒܘܬ ܕܝܢ. ܟܠ ܚܕ ܒܬ ܚܡܝܐ ܥܕܬܐ ܠܐܪ̈ܙܐ ܕܐܝܬܠܗ. ܘܓܘ ܕܐܗܐ ܟܢܘܫܝܐ ܐܚܪܝܐ ܙܐ ܩܕ ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ، ܐܘܦ ܐܢܝ ܣܘܙܓܪܢ ܥܠܝܗܝ، ܒܘܬ ܕܐܗܐ ܒܚܝܠܐ ܕܐܠܗܐ ممكن ܩܕ ܩܘܪܒܐ ܥܕܢܐ ܐܘܦ ܐܢܝ ܒܬ ܗܘܝܐ ܓܪܫܬܐ ܕܪܥܢܐ ܥܠܝܗܝ. ܟܣܝ، ܦܚܠܬܐ ܠܐܟܐ ܐܬܐ ܠܗ ܚܕ ܒܘܩܪܐ ܠܒܠܝ ܩܕ ܒܚܙܝܐ ܝܘܢ ܩܪܝܒܝܬܐ، ܡܣܒܒ ܒܠܐ ܕܝܬܘܢ ܟܣܝ ܐܕܝܐ ܗܝ ܩܪܒܢܬܐ ܕܗܘܐ ܠܗ ܒܝܠ ܥܕܬܐ ܕܪܘܡ ܘܥܕܬܐ ܕܩܘܦܛܝ̈ܐ، ܩܕ ܗܘܐ ܠܗ ܓܪܫܬܐ ܕܪܥܢܐ ܐܘܦ ܐܢܝ ܚܕ ܒܘܝܢܐ ܒܝܠ ܦܦܐ ܦܪܢܣܝܣ ܘܦܦܐ ܬܘܕܪܘܣ ܕܩܘܦܛܝ̈ܐ. ܟܣܝ، ܕܐܟܝ ܠܐܟܐ، ܒܘܩܪܐ ܝܠܗ ܕܐܟܝ ܠܐܟܐ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܘܥܕܬܐ ܕܪܘܡܐ ܓܪܫܐ ܝܢܐ ܕܪܥܢܐ، ܩܒܠܐ ܝܢܐ ܚܕ ܗܘ ܐܚܪܢܐ ܒܚܕ ܐܘܪܚܐ، ܘܥܕܬܐ ܕܪܘܡ ܘܥܕܬܐ ܕܩܘܦܛܝ̈ܐ ܐܘܦ ܐܢܝ ܓܪܫܐ ܝܢܐ ܕܪܥܢܐ ܠܒܘܝܢܐ ܘܩܒܠܐ ܝܢܐ ܥܘܕܠܐ، ܐܝܢܐ ܥܕܬܐ ܕܩܘܦܛܝ̈ܐ ܩܪܒܢܬܐ ܠܥܕܬܐ ܕܝܢ ܗܪ ܠܐ ܒܥܝܐ ܐܬܝܐ ܠܐܝܬܘܬܐ، ܒܠܟܐ ܗܪ ܠܐ ܒܥܝܐ ܫܡܥܐ ܒܣ ܕܥܕܬܢ. ܡܘܕܝ ܡܢܗܪܝܬܘܢ ܟܣܝ ܒܘܬ ܕܐܝܐ؟ ܝܕܥܬ ܥܕܬܐ ܐܚܘܢܘ̈ܬܐ ܩܘܦܛܝ̈ܐ ܝܢ أقباط ܝܢ Coptic Church، ܐܢܝ ܡܦܫܡܢܬܐ ܝܠܗ ܩܕ ܗܠ ܐܕܝܐ ܒܚܝܐ ܝܢܐ ܓܘ ܚܕ ܕܪܐ، ܡܨܢ ܐܡܪܢ ܗܠܐ ܓܘ ܕܪܐ ܕܐܪܒܥܐ ܚܡܫܐ ܒܚܝܐ ܝܢܐ. ܘܓܫܩܬܐ ܥܠ ܥܕܬܐ ܕܡܕܢܚܐ، ܝܥܢܝ، ܝܠܗ ܪܒܐ negative، ܝܠܗ، ܝܥܢܝ، ܪܒܐ ܠܐ ܒܣܡܬܐ. ܘܗܡܫܐ ܓܘ ܬܚܡܢܬܐ ܝܠܗ ܩܕ ܐܢܐ ܢܣܛܘܪ̈ܢܝܐ ܝܢܐ، ܐܢܐ ܢܣܛܘܪ̈ܢܝܐ ܝܢܐ، so ܥܕܬܐ ܕܩܬܘܠܝܩܝܐ ܓܪܓ ܠܐ ܫܩܠܐ ܝܗܒܐ ܡܢܗ، ܠܐ ܐܚܟܝ ܥܕܬܐ ܕܩܬܘܠܝܩܝܐ، ܟܠ ܚܕܐ ܥܕܬܐ ܐܢ ܗܘܝܐ ܕܠܐ ܫܩܠܐ ܝܗܒܐ ܡܢ ܥܕܬܐ ܕܡܕܢܚܐ، ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ. ممكن ܠܐ ܝܠܗ ܟܠܗ ܬܚܡܢܬܐ ܕܥܕܬܐ ܕܩܘܦܛܝܐ، ممكن ܐܝܬܢ ܐܢܫ̈ܐ ܓܘܗ ܒܘܫ ܒܗܪܢܐ ܝܢܐ ܬܚܡܢܝܬ̈ܐ، ܒܥܝ ܡܛܝ ܠܚܕ ܦܠܛܐ ܒܣܝܡܐ ܩܕ ܗܘܐ ܒܝܠ ܥܕܬܢ ܘܒܝܠ ܥܕܬܐ ܕܝܗ. ܐܝܢܐ ܡܨܢ ܬܢܢ ܩܕ ܐܚܢܢ ܒܝܠ ܥܕܬܐ ܕܝܢ ܘܒܝܠ ܥܕܬܐ ܕܩܬܘܠܝܩܝܐ، ܐܗܐ ܒܘܝܢܐ ܩܕܡܝܐ ܓܪܝܫܐ ܝܘܚ ܕܪܥܢܐ ܥܠܘܗ ܘܦܪܩܬܐ ܝܠܗ. ܒܘܬ ܕܐܗܐ ܠܐ ܡܨܝܐ ܥܕܬܐ ܕܩܬܘܠܝܩܝܐ ܕܥܪܐ ܐܡܪܐ ܩܐ ܕܝܢ ܗܡܢ، ܩܘܦܛܝܐ ܠܐ ܝܢܐ ܩܒܘܠܘܟܘܢ، ܡܨܪ̈ܝܐ ܠܐ ܝܢܐ ܩܒܘܠܘܟܘܢ، ܒܘܬ ܕܐܗܐ ܐܚܢܢ ܒܬ ܡܕܥܪܚ ܠܗ ܠܒܬܪܐ ܗܘ ܒܘܝܢܐ ܕܝܗܘܐ ܓܪܝܫܐ، ܠܐ ܡܨܝ ܥܒܕܝ ܠܗ ܐܗܐ ܡܢܕܝ. ܘܗܡܘܢܐ ܝܘܢ ܩܕ ܒܘܫ ܗܘܢܢܬܐ ܝܠܗ، ܒܘܫ ܝܠܗ ܨܠܝܠܘܬܢ ܗܘܝܐ ܩܐ ܥܕܬܐ ܩܘܦܛܝܬܐ، ܩܕ ܒܘܫ ܨܦܝܝ ܝܠܗ ܩܕ ܩܒܠܝ ܠܥܕܬ̈ܐ ܐܚܪ̈ܢܐ ܘܡܢܝܗܝ ܐܚܢܢ، ܡܢ ܕܐܝ ܕܟܠܝ ܗܪ ܕܪܩܘܒܠ ܡܚܙܝ ܩܕ ܠܐ، ܐܚܢܢ ܐܗܐ ܥܕܬܐ ܠܐ ܒܥܝܚ. ܝܥܢܝ ܥܕܬܐ ܕܩܘܦܛܝܐ ܠܐ ܐܚܟܝ، ܝܥܢܝ ܐܢܐ ܬܚܪܢ ܐܘܦ ܓܘ مجلس كنائس الشرق الأوسط، ܐܘܦ ܓܘ ܕܐܢܝ ܟܬܝܒܐ ܝܗܘܐ ܩܕ ܐܢ ܐܚܢܢ ܥܕܬܐ ܕܡܕܢܚܐ، ܗܠܒܬ ܐܢܝ كنيسة نسطورية، ܐܢ ܥܕܬܐ ܕܡܕܢܚܐ ܫܪܟܐ ܓܘ ܕܐܗܐ، ܐܚܢܢ ܒܬ ܓܪܫܚ ܓܢܢ. ܝܥܢܝ ܐܝܬ ܠܗܘܢ ܚܕܐ ܓܫܩܬܐ ܒܫܡܢ ܕܐܡܪܢ ܗܠ ܐܕܝܐ ܝܠܗ ܠܐ ܒܣܡܬܐ، ܘܗܠܒܬ ܐܗܐ ܠܐ ܝܠܗ ܬܚܡܢܬܐ ܕܡܫܝܚܐ. ܡܫܝܚܐ، ܐܝܟ ܕܨܘܠܐ ܠܗ ܓܘ ܨܠܘܬܗ ܐܡܝܪܗ ܝܐ ܒܒܐ ܒܥܝܢ ܟܠܗ ܗܘܝ ܚܕ. ܡܫܝܚܐ ܒܥܝ ܠܢ ܟܠܢ ܥܕܬ̈ܐ ܗܘܚ ܚܕ. ܡܫܝܚܐ ܠܐ ܝܠܗ ܫܘܬܐܣܐ ܥܕܬ̈ܐ، ܚܕܐ ܥܕܬܐ ܫܘܬܐܣܐ ܝܠܗ. ܐܝܢܐ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܓܗ̈ܐ، ܐܘܦ ܐܢܐ ܒܠܟܐ ܐܝܟ ܥܕܬܐ ܕܡܕܢܚܐ، ܐܘܦ ܐܢܬ ܐܝܟ ܥܕܬܐ ܕܡܕܢܚܐ ܝܢ ܣܡܝܚ، ܐܢ ܓܫܩܚ ܠܥܕܬ̈ܐ ܐܚܪ̈ܢܐ ܩܕ ܐܚܢܢ ܝܘܚ ܕܘܙ ܘܐܢܝ ܟܠܗ ܝܢܐ ܚܠܛܐ، ܐܝܐ ܠܐ ܝܠܗ ܡܫܝܚܝܘܬܐ. ܣܒܒ ܦܢܛܝܩܝܘܬܐ، ܝܥܢܝ ܠܐ ܝܠܗ ܕܘܙ ܓܘ ܥܕܬܐ، ܝܥܢܝ ܩܕ ܐܢܐ ܚܫܒܢ ܝܘܢ ܕܘܙ، ܐܢܝ ܟܠܗ ܚܠܛܐ ܝܠܗ، ܐܝܐ ܠܐ ܝܠܗ ܕܘܙ. ܝܥܢܝ ܐܢ ܐܚܢܢ ܐܝܬܢ ܚܠܛܐ ܟܣܠܢ، ܒܣ ܐܡܐ ܩܐ ܐܡܐ ܐܘܦ ܓܘ ܥܕܬܐ ܕܩܘܦܛܝܐ ܐܝܬܢ ܚܠܛܐ. ܐܝܢܐ ܐܚܢܢ ܫܒܘܩ ܠܐ ܓܫܩܚ ܥܠ ܡܘܕܝ ܦܠܢ ܡܠܦܢܐ ܐܡܝܪܗ، ܐܢ ܐܢܐ ܩܒܘܠܐ ܝܘܢ ܢܣܛܘܪܝܣ ܝܢ ܠܐ ܝܘܢ ܩܒܘܠܐ ܢܣܛܘܪܝܣ، ܐܝܐ ܝܥܢܝ ܡܦܫܡܢܬܐ ܝܠܗ ܩܕ ܐܚܢܢ ܐܢܫ̈ܐ ܕܝܢ ܗܠ ܐܕܝܐ ܚܫܒܝ ܐܚܢܢ ܝܘܚ ܢܣܛܘܪ̈ܢܝܐ، ܝܥܢܝ ܝܘܚ ܬܒܥܢ̈ܐ ܕܢܣܛܘܪܝܣ. ܐܦܢ ܡܦܫܡܢܬܐ ܝܠܗ ܩܕ ܐܚܢܢ ܫܡܢ̈ܐ ܕܥܕܬ̈ܢ ܙܐ ܐܘܦ ܓܘ ܡܕܢܚܐ ܠܐ ܗܘܝ ܟܬܝܒܐ الكنيسة النسطورية. ܐܝܢܐ ܒܥܝܚ ܡܢܗܪܚ ܩܕ ܦܪܡܝܚ ܐܢܫ̈ܐ ܡܘܕܝ ܝܠܗ. ܢܣܛܘܪܝܣ ܝܗܘܐ ܚܕ ܦܛܪܝܪܟܐ ܓܘ ܐܣܛܢܒܘܠ ܕܐܕܝܘܡ. ܠܝܬ ܠܗ ܐܣܘܪܐ ܒܝܢ، ܝܘܢܝܐ ܒܓܢܣܐ. ܝܥܢܝ ܡܪܝ ܛܝܡܬܝܘܣ ܦܛܪܝܪܟܐ ܕܝܢ، ܓܘ ܕܪܐ ܕܬܡܢܝܐ ܕܝܗܘܐ ܦܛܪܝܪܟܐ ܩܐ ܕܝܢ، ܐܡܪܐ ܝܠܗ ܐܚܢܢ ܠܝܬ ܠܢ ܐܣܘܪܐ ܒܕܐܗܐ ܐܢܫܐ. ܠܐ ܠܫܢܗ ܠܫܢܢ ܝܠܗ، ܐܚܢܢ ܠܝܬ ܠܢ ܐܣܘܪܐ ܒܝܗ. ܟܠ ܕܐܟܝ ܕܗܘܝܐ، ܚܕ ܥܕܢܐ ܐܚܪܬܐ. ܟܣܝ ܓܘ ܕܐܢܐ ܕܘܪ̈ܫܐ ܕܫܩܠ ܝܘܐ ܠܥܕܬܢ، ܥܕܬܐ ܕܩܬܘܠܝܩܝ̈ܐ، ܕܝܢܐ ܡܛܝܐ ܠܓܪܫܬܐ ܕܪܢܐ. ܕܐܟܝ ܝܠܗ ܐܗܐ ܣܝܣܬܡ ܕܓܪܫܬܐ ܕܪܢܐ ܟܣܝ ܓܘ ܦܪܩܬܐ ܕܟܠ ܕܘܪܫܐ ܘܗܕܟܐ؟ ܣܝܣܬܡܐ ܕܥܕܬܐ ܩܬܘܠܝܩܝܬܐ، ܝܢ ܐܡܪܚ، ܐܢܝ ܥܕܬ̈ܐ ܕܒܥܝ ܗܘܝ ܠܗܘܢ ܫܩܠܬܐ ܘܝܗܒܠܬܐ. ܣܒܒ ܐܚܢܢ ܡܢܕܝ ܐܢܢܩܝܐ ܩܕ ܡܦܪܡܢ ܩܐ ܐܢܫ̈ܐ ܕܝܢ، ܐܚܢܢ ܠܐ ܝܘܚ، ܠܐ ܝܠܗ ܗܝܟ ܥܕܢܐ ܗܘܝܬܐ ܓܘ ܬܚܡܢܬܐ ܕܥܕܬܐ ܕܡܕܢܚܐ ܘܠܐ ܗܘܝܐ ܓܘ ܬܚܡܢܬܐ ܕܥܕܬܐ ܕܡܕܢܚܐ ܩܕ ܐܚܢܢ ܗܘܝ ܠܢ ܚܘܝܕܐ ܓܡܝܪܐ. ܐܦܢ ܒܠܟܐ ܝܠܗ ܟܬܝܒܬܐ ܟܣܠܢ ܓܘ ܚܕܟܡܐ ܡܢ ܗܘܝܢ̈ܐ. ܐܝܢܐ ܚܘܝܕܐ ܓܡܝܪܐ ܝܥܢܝ full communion، ܝܥܢܝ اتحاد كامل. ܐܝܟ ܕܝܠܗ ܥܕܬܐ ܕܟܠܕܝ̈ܐ، ܐܝܬ ܠܗܘܢ ܚܘܝܕܐ ܓܡܝܪܐ ܡܢ ܥܕܬܐ ܕܩܬܘܠܝܩܝ̈ܐ، ܐܝܟ ܕܝܢܐ سريان Catholic، ܐܝܟ ܕܝܢܐ أقباط Catholic، أرمن Catholic. ܐܚܢܢ ܠܐ ܝܠܗ ܬܚܡܢܬܐ ܕܝܢ ܩܕ ܚܕ ܝܘܡܐ ܥܕܬܐ ܕܡܕܢܚܐ ܗܘܝ ܠܗ ܚܘܝܕܐ ܓܡܝܪܐ، ܩܕ ܝܥܢܝ ܩܒܠܚ ܦܦܐ ܝܠܗ ܪܫܐ ܕܥܕܬܐ. ܘܐܚܢܢ ܒܬ ܗܘܚ ܐܝܟ ܕܝܢܐ ܟܠܕܝ̈ܐ، ܐܝܟ ܕܝܢܐ ܐܪ̈ܡܢܝܐ ܩܬܘܠܝܩܝ̈ܐ، ܝܢ ܣܘܪ̈ܝܝܐ ܩܬܘܠܝܩܝ̈ܐ ܘܫܪܟܐ. ܣܒܒ ܐܚܢܢ ܝܠܗ ܥܕܬܐ ܕܡܕܢܚܐ ܝܠܗ ܗܡܫܐ ܗܘܝܬܐ ܝܠܗ ܚܘܪܬܐ مستقلة ܡܢ ܫܪܝܬܐ ܘܒܬ ܦܝܫܐ ܗܠ ܐܬܝܬܐ ܕܡܫܝܚܐ. ܐܝܐ ܝܠܗ ܓܘ ܩܛܥܬܐ ܕܟܠܢ ܘܬܚܡܢܬܐ ܕܟܠܢ ܥܠܢܐ ܝܠܗ ܗܕܟܐ. ܐܝܢܐ ܩܕ ܝܗܒܬ ܘܫܩܠܬ ܗܘܝ ܠܘܟ ܐܡܪܚ ܝܗܒ ܫܩܠܐ، حوار، dialogue، ܘܩܪܒܢܬܐ ܡܢ ܥܕܬܐ ܩܬܘܠܝܩܝܬܐ، ܐܢܝ ܐܝܬܠܗܘܢ ܬܠܬܐ ܦܨܘܠܝܬ̈ܐ ܫܒܘܩ ܡܬܚ ܠܗ، three phases. ܚܕ ܡܢܗ ܝܠܗ ܩܕ ܡܢ ܒܬܪ ܕܝܗܒܬ ܘܫܩܠܬ ܡܢܗ ܒܬ ܡܛܝܐ ܥܕܢܐ، ܒܬ ܡܛܝܐ ܥܕܢܐ ܩܕ ܒܬ ܦܝܫܐ ܓܪܝܫܐ ܕܪܢܐ ܚܕ ܒܘܝܢܐ، ܐܝܢܝ ܕܝܠܗ ܠܟܪܝܣܛܘܠܘܓܝܐ، ܐܝܟ ܕܐܡܝܪܝ، ܠܡܫܝܚܐ ܕܐܟܝ ܝܘܚ ܦܪܡܘܝܗ، ܐܠܗܐ كامل، ܒܪܢܫܐ كامل، ܡܪܬܝ ܡܪܝܡ ܕܐܟܝ ܝܠܗ ܚܘܫܒܢܬܐ ܬܘܚܡܢܬܐ ܓܘ ܥܕܬܐ ܕܝܢ ܘܥܕܬܐ ܕܝܗܝ. ܘܐܝ ܗܡܫܐ ܡܪ̈ܝܫܢܐ ܕܥܕܬ̈ܐ ܒܬ ܓܪܫܝ ܕܪܢܐ ܐܠܗ. ܗܡܫܐ ܟܠ ܒܘܝܢܐ. ܩܐ ܒܘܬ ܕܐܗܐ ܬܟܪܚ ܫܢܬܐ ܕ94، ܐܝܟ ܕܐܡܝܪܝ، ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ، ܘܡܢܚܐ ܕܦܦܐ ܝܘܚܢܢ ܬܪܝܢܐ، ܦܘܠܘܣ ܬܪܝܢܐ، ܡܢ ܒܬܪ 10 ܫܢ̈ܐ ܕܕܘܪܫܐ، ܡܛܐ ܠܗܘܢ ܐܢ ܣܝܥܬ̈ܐ، ܬܪܝ ܣܝܥܬ̈ܐ ܒܝܠܢ ܒܝܠ ܥܕܬܢ، ܒܝܠ ܥܕܬܐ ܕܝܢ، ܒܝܠ ܥܕܬܐ ܕܩܬܘܠܝܩܝ̈ܐ، ܡܢ ܒܬܪ حوار ܝܗܒ ܫܩܠܐ ܕ10 ܫܢ̈ܐ، ܡܢܝ ܓܪܫ ܠܗ ܕܪܢܐ ܐܠܗ؟ ܝܗܘܐ ܪ̈ܝܫܢܐ ܕܥܕܬ̈ܐ. ܝܥܢܝ ܩܕܝܫܘܬܐ ܕܦܛܪܝܪܟܐ، ܐܠܗܐ ܡܢܝܚ ܠܗ، ܘܗܪ ܕܗܝ ܥܕܢܐ ܙܐ ܡܢܚܐ ܕܦܦܐ. ܩܕ ܡܢܗܪܢ ܠܕܐܗܐ ܡܢܕܝ ܘܠܒܘܩܪܘܟ ܙܐ، ܐܢ ܠܐ ܝܘܢ ܒܚܠܛܐ ܫܢܬܐ ܕ73، ܥܕܬܐ ܕܩܘܦܛܝ̈ܐ ܡܨܪ̈ܝܐ، ܝܥܢܝ أقباط، ܫܢܘܕܐ، ܦܦܐ ܫܢܘܕܐ، ܘܦܦܐ ܕܪܗܘܡܐ ܓܪܝܫܐ ܝܢܐ ܕܪܢܐ ܥܠ ܟܪܝܣܛܘܠܘܓܝܐ ܘܡܢܕܝܢ̈ܐ ܕܗܡܙܘܡܐ ܝܢܐ ܒܘܬ ܪܙܐ ܕܥܕܬܐ. ܬܪܝ ܪ̈ܝܫܢܐ ܕܥܕܬ̈ܐ ܓܪܝܫܐ ܝܢܐ ܕܪܢܐ. ܗܝܟ ܚܕ ܐܚܪܢܐ. ܬܪܝ ܪ̈ܝܫܢܐ ܕܥܕܬ̈ܐ. ܒܝܠ ܣܘܪ̈ܝܢܝܐ، ܥܕܬܐ ܕܣܘܪ̈ܝܢܝܐ، Orthodox ܣܘܪ̈ܝܢܝܐ، ܕܝܗܘܐ ܙܟܝ ܥܝܘܙ، ܕܝܗܘܐ ܡܢܚܐ ܕܙܟܝ ܥܝܘܙ ܦܛܪܝܪܟܐ، ܘܒܝܠ ܦܦܐ ܦܘܠܘܣ ܬܪܝܢܐ، ܝܘܚܢܢ ܦܘܠܘܣ ܬܪܝܢܐ، ܫܢܬܐ 84، ܐܘܦ ܐܢܝ ܓܪܫ ܠܗܘܢ ܕܪܢܐ. ܬܪܝ ܪ̈ܝܫܢܐ ܕܥܕܬ̈ܐ ܓܪܫ ܠܗܘܢ ܕܪܢܐ. ܘܐܢܝ ܙܐ ܗܡܙܘܡܐ ܝܢܐ ܒܘܬ ܟܪܝܣܛܘܠܘܓܝܐ ܘܚܕܟܡܐ ܡܢܕܝܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܘܬ ܡܥܡܘܕܝܬܐ ܘܒܘܬ ܪܙܐ ܕܥܕܬܐ. So ܠܒܘܩܪܘܟ، ܐܝܢܐ ܗܡܫܐ ܓܪܓ ܪ̈ܝܫܢܐ ܕܥܕܬ̈ܐ ܓܪܫܝ. ܐܝܢܐ ܥܐܕܐ ܕܬܠܬܐ، ܫܩܘܠ أقباط ܘܫܩܘܠ ܣܘܪ̈ܝܢܝܐ ܘܒܠܟܐ ܐܘܪܘܣܢܝܐ ܘܐܚܢܢ ܙܐ ܒܬ ܟܠܚ. ܠܐ ܝܠܗ ܡܥܢܝܐ ܒܬ ܟܠܚ ܠܐ ܗܘܝ ܠܢ حوار، ܠܐ ܗܘܝ ܠܢ ܝܗܒ ܫܩܠܐ. ܒܬ ܗܘܝ ܠܢ ܝܗܒ ܫܩܠܐ. ܣܒܒ ܥܐܕܐ ܕܬܠܬܐ ܝܠܗ ܩܕ ܡܨܝܐ ܕܦܝܫܐ ܩܘܒܠܬܐ ܩܕ ܦܦܐ ܕܪܗܘܡܐ ܗܘܐ ܦܛܪܝܪܟܐ، ܗܘܐ ܪܫܐ ܩܐ ܥܕܬ̈ܐ ܟܠܗ. So ܐܗܐ ܝܠܗ ܚܕ ܕܘܪܫܐ ܪܒܐ ܓܘܪܐ ܓܘ ܟܠܗ ܥܕܬ̈ܐ. ܐܪܬܘܕܘܟܣܝ̈ܐ ܠܐ ܩܒܠܝ ܠܗ، ܘܐܚܢܢ ܙܐ ܗܝܟ ܥܕܢܐ ܠܐ ܡܨܚ ܩܒܠܚ ܠܗ. ܝܥܢܝ ܐܚܢܢ ܗܝܟ ܥܕܢܐ ܠܐ ܡܨܚ ܐܡܪܚ ܩܕ، okay، ܦܦܐ ܦܪܢܣܝܣ ܕܗܘܐ ܦܦܐ ܕܥܕܬܐ ܕܝܢ، ܘܡܪܝ ܓܝܘܪܓܝܣ ܕܗܘܐ ܐܝܟ ܕܝܠܗ ܗܕܝܐ ܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ، ܝܢ ܛܘܒܬܢܘܬܐ ܕܡܪܝ ܝܘܢܢ. ܠܐ ܡܨܚ ܐܗܐ ܫܘܠܐ. ܣܒܒ ܓܘ ܕܐܗܐ ܐܚܢܢ ܙܒܘܢܐ ܝܘܚ ܡܝܪܬܓܪܘܬܐ ܕܥܕܬܐ. ܙܒܘܢܐ ܝܘܚ ܬܫܥܝܬܐ ܕܐܒܗ̈ܬܐ. ܐܒܗ̈ܬܐ ܕܥܕܬܐ ܒܬ ܠܝܡܝ ܠܢ. ܐܒܗ̈ܬܐ ܕܥܕܬܐ ܒܬ ܗܘܝ ܕܝܢ̈ܐ ܩܐ ܕܝܢ. ܣܒܒ ܐܢܝ ܒܕܡܐ ܕܩܕܠܝܗܝ، ܐܢܝ 2016 ܫܢ̈ܐ، ܒܠܟܐ 20 ܫܢ̈ܐ، ܥܕܬܐ ܠܘܒܠܐ ܠܗܘܢ ܒܕܡܐ ܕܩܕܠܝܗܝ، ܡܘܡܛܝܐ ܠܗܘܢ ܗܠ ܕܐܗܐ ܝܘܡܐ. ܐܕܝܘܡ ܝܠܗ ܦܝܕܐ ܕܝܢ ܩܕ ܐܚܢܢ ܝܗܒܚ ܠܗ ܦܝܕܐ ܕܐܢܝ ܕܐܬܝ ܡܢ ܒܬܪ ܡܢܢ. ܒܘܬ ܕܐܗܐ ܐܚܢܢ ܐܝܩܪܐ ܪܒܐ ܓܘܪܐ ܐܝܬܠܢ ܩܐ ܥܕܬܐ ܩܬܘܠܝܩܝܬܐ. ܐܝܢܐ ܐܚܢܢ ܗܡܫܐ ܫܡܥܝܬܘܢ، ܐܢܐ ܒܓܢܝ ܐܡܪܢ، ܐܚܢܢ ܗܝܟ ܥܕܢܐ ܐܝܟ ܩܬܘܠܝܩܝ̈ܐ ܠܐ ܗܘܚ، ܘܠܐ ܝܘܢܝ̈ܐ ܒܬ ܗܘܚ، ܘܠܐ ܐܘܪܘܣܢܝ̈ܐ ܒܬ ܗܘܚ، ܝܥܢܝ ܩܒܠܚ ܦܛܪܝܪܟܐ ܗܘܐ ܥܠܠ ܡܢܢ. ܠܐ ܩܒܠܚ ܠܗ. ܐܝܢܐ ܒܥܝܚ ܗܘܝ ܠܢ ܝܗܒ ܫܩܠܐ، حوار، ܒܣܝܡܘܬܐ، ܦܪܡܝܬܐ ܒܝܠܢ، ܒܝܠ ܥܕܬܐ ܕܩܬܘܠܝܩܝ̈ܐ، ܒܝܠ ܝܘܢܝ̈ܐ، ܒܝܠ ܐܩܒܛ ܐܝܟ ܕܝܬ ܒܐܡܪܐ، ܚܕܟܡܐ ܓܗ̈ܐ ܕܘܢܐ ܓܫܘܩܐ ܐܠܢ ܚܕܐ ܓܗܐ ܓܫܩܬܐ ܪܒܐ ܚܫܟܢܬܐ. ܒܥܝܚ ܗܘܝ ܠܢ ܐܗܐ ܦܪܡܝܬܐ. ܐܝܢܐ ܚܘܝܕܐ ܘܩܪܒܢܬܐ ܠܐ ܝܠܗ ܐܝܟ ܕܡܘܕܟܪܗ ܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ، ܐܡܝܪܗ ܐܚܢܢ ܒܥܝܚ ܗܘܝ ܠܢ ܚܘܝܕܐ ܥܡ ܥܕܬܐ ܕܡܕܢܚܐ، ܝܥܢܝ ܥܕܬܐ ܟܠܕܝܬܐ ܙܐ ܗܘܝ ܠܗ ܚܘܝܕܐ ܥܡܢ، ܐܝܢܐ ܒܕܗܘ ܫܪܛ ܩܕ ܟܠܢ ܗܘܚ ܬܒܥܢ̈ܐ ܠܦܦܐ، ܟܠܢ ܗܘܚ ܐܣܝܪ̈ܐ ܒܪܫܢܘܬܐ ܕܪܘܡܐ. ܐܚܢܢ ܠܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܟܠܕܝ̈ܐ ܝܢܐ ܐܚܘܢܘ̈ܬܢ. ܝܢܐ ܐܚܘܢܘ̈ܬܢ. ܦܪܝܫܐ ܝܢܐ ܡܢܢ ܐܢܝ ܙܘܕܐ ܡܢ 500 ܫܢ̈ܐ. ܐܝܢܐ ܝܢܐ ܐܚܘܢܘ̈ܬܢ. ܐܝܢܐ ܐܚܢܢ ܚܘܡܝܐ ܝܘܚ ܥܕܬܐ ܕܡܕܢܚܐ ܪܫܢܘܬܗ، ܒܬ ܚܡܚ ܠܗ ܗܠ ܐܬܝܬܐ ܕܡܫܝܚܐ. ܝܘܚ ܥܕܬܐ ܚܪܬܐ، independent، مستقلة، ܐܝܢܐ ܡܝܩܪܐ ܘܒܥܝܐ ܗܘܝ ܠܗ ܚܘܝܕܐ، ܐܝܢܐ ܠܐ ܚܘܝܕܐ ܕܙܒܢܬ ܠܝ ܘܫܩܠܬ ܠܝ ܡܝܪܬܓܪܘܬܐ ܕܝܝ ܘܬܫܥܝܬܐ ܕܝܝ ܘܝܘܠܦܢܐ ܕܝܝ ܟܠܗ ܥܒܕܬ ܠܗ ܫܚܠܦܬ ܠܗ. ܐܝ ܗܝܟ ܥܕܢܐ ܓܘ ܥܕܬܐ ܕܡܕܢܚܐ ܠܐ ܦܝܫܐ ܩܘܒܠܬܐ. So، ܡܨܢ ܐܡܪܢ ܗܐ، ܣܒܒ ܝܠܗ ܚܕ ܡܢܕܝ ܪܒܐ ܓܘܪܐ، ܐܗܐ ܩܪܒܢܬܐ ܡܢ ܟܠ ܥܕܬܐ، ܐܢ ܝܢܐ ܩܬܘܠܝܩܝ̈ܐ، ܐܢ ܝܢܐ ܐܘܦ ܝܘܢܝ̈ܐ ܩܘܕܡܐ ܗܘܝ ܠܢ ܝܢ ܐܘܪܘܣܢܝ̈ܐ، ܓܪܓ ܪ̈ܫܢܐ ܕܥܕܬ̈ܐ، ܣܒܒ ܐܢܝ ܝܢܐ ܒܒܘ̈ܬܐ ܕܥܕܬܐ. ܐܢܝ ܒܬ ܟܠܝ دفاع ܒܬ ܥܒܕܝ ܡܢ ܓܒܐ ܕܥܕܬܐ. So ܠܐ ܗܘܝܐ ܐܢܐ ܚܕ ܐܦܣܩܘܦܐ ܓܪܫܢ، ܣܒܒ ܐܝܬ ܠܝ ܪܫܐ ܐܢܐ. ܟܕ ܝܠܗ ܪܫܐ ܕܝܝ ܬܡܐ، ܝܠܗ ܐܕܝܘܡ ܩܕܝܫܘܬ ܦܛܪܝܪܟܐ، ܗܘ ܝܠܗ، ܣܒܒ ܗܘ ܝܠܗ ܢܛܘܪܐ ܕܗܝܡܢܘܬܐ ܕܥܕܬܐ ܕܡܕܢܚܐ. ܐܚܢܢ ܚܘܬܗ ܝܘܚ ܒܬ ܟܠܢ ܝܘܚ ܐܚܘܢܘ̈ܬܗ، ܣܢܕܢ̈ܐ. ܐܝܢܐ ܣܒܒ ܐܝܬܠܢ ܒܒܐ، ܗܡܫܐ ܒܒܐ ܒܬ ܗܘܐ ܠܗ. ܟܣܝ ܒܕܘܙܘܬܐ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ، ܝܥܢܝ، ܗܡܘܢܐ ܝܘܢ، ܒܢܝ̈ ܥܕܬܢ ܘܐܘܡܬܢ ܫܡܥܝ ܠܗ ܐܢܐ ܚܒܪ̈ܢܐ ܡܢܘܟܘܢ ܟܣܝ ܚܕ ܐܦܣܩܘܦܐ ܓܘ ܥܕܬܐ ܘܚܕ ܡܢ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܩܕ ܐܢܐ ܡܢܕܝܢ̈ܐ ܐܡܪܝܬܘܢ ܝܠܗ ܪܒܐ ܚܕܘܬܐ ܓܘܪܬܐ ܘܪܗܬܘܬܐ ܒܝܗܒܐ ܝܬܘܢ ܩܐ ܐܢܫ̈ܐ ܕܝܢ، ܩܕ ܐܝܬܢ ܟܣܝ ܐܢܫ̈ܐ ܩܕ ܒܠܟܐ ܒܐܡܪܐ ܝܢܐ ܩܕ ܝܠܗ ܒܠܟܐ ܩܕ ܐܚܢܢ ܦܝܫܚ ܩܬܘܠܝܩܝ̈ܐ ܝܢ ܥܡ ܐܝܩܪܐ ܩܐ ܟܠܗ ܥܕܬ̈ܐ، ܐܝܢܐ ܐܝܟ ܕܐܡܝܪܘܟܘܢ ܐܝܬܠܢ ܪܫܢܘܬܐ ܕܓܢܢ ܘܥܕܬܢ ܚܘܡܝܬܐ ܝܠܗ، ܒܐܝܬܘܬܘܟܘܢ ܟܣܝ ܘܟܠܗ ܥܠܢܐ ܘܪܫܢܘܬܐ ܕܦܛܪܝܪܟܐ ܒܬ ܚܡܝܬܘܢ ܐܗܐ ܥܕܬܐ. ܗܠܒܬ، ܒܠܟܐ ܒܘܩܪܐ ܐܚܪܢܐ، ܐܝܢܐ ܡܥܢܝܐ ܕܝܝ، ܐܢܐ ܝܘܢ ܐܘܦܢ ܝܘܢ ܐܦܣܩܘܦܐ، ܐܝܢܐ ܝܘܢ ܚܕ ܪܓܐ ܓܘ ܕܐܗܐ ܥܕܬܐ. ܐܝܬ ܐܢܫ̈ܐ ܪܒܐ ܒܘܫ ܨܦܝܝ ܝܢܐ ܡܢܝ، ܐܘܦܢ ܝܢܐ ܥܠܡܝ̈ܐ، ܪܒܐ ܒܘܫ ܨܦܝܝ ܝܢܐ ܡܢܝ. ܐܢܐ ܡܢܝ ܝܘܢ ܓܘ ܥܕܬܐ؟ ܐܢܐ ܝܘܢ ܚܕ ܦܪܨܘܦܐ ܕܦܘܠܚܢܐ ܝܘܢ ܐܕܝܘܡ، ܚܕܐ ܡܢܕܝ ܦܝܫܐ ܝܠܗ ܣܘܦܝܐ ܕܐܝܕܝ ܕܡܟܡܠܢ ܠܗ ܒܬ ܐܙܠܢ. ܡܬܐ ܪܫܝ ܒܕܡܟܐ ܒܬ ܐܙܠܢ. ܐܚܪ̈ܢܐ ܒܬ ܐܬܝ ܒܫܘܦܝ. ܐܝܢܐ point ܕܝܝ ܡܘܕܝ ܝܠܗ، ܘܗܩܘܬܘܟ ܝܠܗ ܩܕ ܐܬܝ ܡܢ ܓܒܐ ܕܐܢܫ̈ܐ ܗܡܙܘܡܐ. ܐܢܫ̈ܐ ܐܝܬ ܠܗܘܢ ܗܩܘܬܐ. ܐܝܬ ܠܗܘܢ ܗܩܘܬܐ ܙܕܥܝ. ܐܝܬ ܠܗܘܢ ܗܩܘܬܐ ܣܒܒ ܡܚܒܐ ܠܗ ܥܕܬܐ. ܐܗܐ ܥܕܬܐ ܝܠܗ ܥܕܬܐ ܕܝܡܗ. ܝܠܗ ܥܕܬܐ ܕܐܒܗ̈ܬܐ. So ܠܐ ܒܥܝܐ ܩܕ ܐܬܝܐ ܓܘ ܚܕ ܥܕܢܐ ܘܠܐ ܡܢܚܐ ܕܡܪܝ ܕܢܚܐ، ܘܠܐ ܒܗܕܝܪܘܬܐ ܕܐܕܝܘܡ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ، ܘܠܐ ܐܘ ܕܐܬܐ ܡܢ ܒܬܪ ܡܪܝ ܓܝܘܪܓܝܣ، ܐܚܢܢ ܟܡܐ ܕܝܘܚ ܒܚܝܐ، ܐܢܐ ܘܐܢܝ ܐܚܘܢܘ̈ܬܝ ܥܠܢ̈ܐ ܕܝܢܐ، ܟܡܐ ܕܝܘܚ ܒܚܝܐ، ܥܕܬܐ ܕܡܕܢܚܐ ܗܝܟ ܥܕܢܐ ܬܒܥ ܠܚܕܐ ܪܫܢܘܬܐ ܐܚܪܬܐ ܠܐ ܗܘܝܐ. ܐܝܟ ܕܐܡܪܝ، ܒܬ ܗܘܚ مستقلين، ܐܝܢܐ ܒܥܝܚ ܠܗܘܢ ܟܠܗ ܘܡܝܩܪܚ ܠܗܘܢ ܟܠܗ، ܐܝܢܐ ܐܚܘܢܘ̈ܬܢ. ܟܣܝ، ܡܘܗܒܬܐ ܕܩܠܐ ܒܣܝܡܐ ܝܠܗ ܡܢ ܡܪܝܐ ܐܠܗܐ. ܠܐ ܝܠܗ ܡܫܦܪܬܐ ܐܝܡܢ ܐܡܪܢ ܩܠܘܟ ܝܠܗ ܡܢ ܩܠܐ ܒܘܫ ܒܣܝܡܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܚܕ ܫܪܛ ܡܣܡܘܩܐ ܝܠܗ ܕܝܢ. ܠܐ، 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 ܐܚܢܢ ܟܠܗ ܝܕܥܝ. ܠYouTube ܐܝܬܠܘܟ ܨܘܪ̈ܝܬܐ ܪܒܐ ܘܡܢܝܢܐ ܕܐܠܦ̈ܐ ܕܐܢܫ̈ܐ ܝܢܐ ܒܫܡܥܐ. ܟܠܗ ܥܕܢܐ. ܘܝܕܥܚ ܐܝܬܠܘܟ ܝܨܝܦܘܬܐ ܒܡܘܣܝܩܐ ܘܩܝܢܬܐ ܘܟܐ ܚܫܒܢ ܡܚܬ ܡܘܣܝܩܐ ܙܐ. ܡܐ ܡܨܬ ܡܗܪܬܢ ܒܘܬ ܕܗܝ ܡܘܣܝܩܐ ܘܣܘܓܝܬܐ ܕܥܕܬܐ ܕܡܕܢܚܐ؟ ܗܠܒܬ، ܒܛܥܢ ܡܢܬܐ ܩܐ ܚܘܒܘܟܘܢ، ܗܐ ܕܘܙܘܬܐ ܝܠܗ ܟܣܝ، ܗܐ، ܟܠ ܐܢܫܐ ܝܕܥ. ܐܢܐ ܡܫܐ ܐܡܪܢ، ܚܩܪܐ ܩܐ ܡܪܝܐ ܝܠܗ، ܣܒܒ ܐܚܢܢ ܐܝܟ ܕܐܡܪܘܟ ܐܢܐ ܚܠܥܬ̈ܐ، مواهب، ܐܢܐ gifts ܐܠܗܐ ܟܐ ܝܗܒܠ ܠܗܘܢ ܩܐ ܒܪܢܫܐ. ܗܠܒܬ ܩܫܐ ܐܠܢ ܐܠܗܐ ܒܪܟ ܠܗ، ܗܘ ܕܝܬܘܝܐ ܠܐܟܐ، ܐܝܬ ܠܗ ܡܘܗܒܬܐ ܕܩܠܐ ܪܒܐ ܒܣܝܡܐ. ܐܢܐ ܝܢܐ ܚܠܥܬ̈ܐ ܡܢ ܡܪܝܐ. ܐܝܢܐ ܡܢܗ، ܗܠܒܬ، ܟܠ ܚܕ ܡܢܢ ܐܢܐ ܚܫܒܢ، ܐܢܐ ܠܐ ܝܘܢ ܚܕ ܐܢܫܐ ܐܡܪܚ ܕܩܪܝܐ ܡܘܣܝܩܐ، ܘܒܠܟܐ ܠܐ ܝܠܗ ܡܢ ܘܓܒܘܬܝ ܕܗܡܙܡܢ ܕܐܗܐ ܡܢܕܝ، ܐܝܢܐ ܟܠ ܚܕ ܡܢܢ ܐܠܗܐ ܝܗܒܐ ܝܠܗ ܚܕ ܩܠܐ ܩܐ ܕܝܗ. ܐܝܢܐ ܟܠܝܬܐ ܝܠܗ ܕܐܟܝ ܥܒܕܬ ܕܘܪܫܐ، ܝܥܢܝ تمرين ܥܠܘܗ. ܡܕܪܒܬ ܠܗ ܩܠܐ ܕܝܘܟ، practice ܥܒܕܬ ܠܩܠܐ ܕܝܘܟ، ܡܠܦܬ ܠܗ ܘܫܡܥܬܐ. ܐܛܘܣ ܐܢܐ ܒܫܡܥܢ ܩܠܐ ܕܚܕ ܩܫܐ ܪܒܐ ܒܣܝܡܐ ܝܠܗ، ܒܓܪܒܢ ܫܡܥܢ ܠܗ، ممكن ܠܐ ܡܕܡܢ ܠܗ ܩܠܝ ܠܩܠܗ، ܐܝܢܐ ܩܝܢܬ̈ܐ ܕܝܗ ܫܦܝܪ̈ܐ ܝܢܐ ܒܫܩܠܢ ܠܗܘܢ، ܩܕ ܡܦܠܚܢ ܠܗܘܢ ܒܩܠܐ ܕܓܢܝ. So ܟܠ ܚܕ ܡܢܢ، ܐܢܐ ܬܚܪܢ ܟܗܢ̈ܐ ܩܝܡܐ ܝܢܐ ܓܘܢ، ܐܝܟ ܩܐ ܛܘܦܣܐ، ܘܪܥܝܐ ܕܝܗܘܐ ܚܕ ܡܢܗ ܡܪܝ ܝܫܘܥ ܣܪܓܝܣ، ܢܘܗܪܐ ܥܠܘܗ، ܐܠܗܐ ܡܢܝܚ ܠܗ، ܚܕ ܩܠܐ ܐܝܬ ܗܘܐ ܠܗ ܡܥܓܒܢܐ، ܪܒܐ ܒܣܝܡܐ ܩܠܐ ܐܝܬ ܗܘܐ ܠܗ. ܐܝܬܠܢ ܟܗܢ̈ܐ ܩܫ̈ܐ ܕܝܢܐ ܗܘܝܐ، ܩܫܐ ܐܬܢܣܝܣ ܚܕ ܡܢܗ ܩܠܗ ܒܣܝܡܐ ܝܠܗ، ܩܫܐ ܒܪܟܘ، ܩܠܐ ܡܢܗ. ܗܠܒܬ ܐܝܬܠܝ ܐܚܘܢܘ̈ܬܐ ܟܗܢ̈ܐ ܐܚܪ̈ܢܐ، ܐܦܣܩܘܦܐ ܒܠܟܐ ܡܪܡܝ ܕܣܝܠܐ ܐܚܪ̈ܢܐ، ܐܚܘܢܘ̈ܬܐ ܐܝܬܠܢ ܪܒܐ ܩܠܐ ܒܣܝܡܐ ܐܝܬܢ ܓܘ ܥܕܬܐ ܐܝܬܠܢ. ܐܝܢܐ ܐܢܐ ܫܟܪܢ ܐܠܗܐ ܣܒܒ ܚܕ ܡܢܕܝ ܝܠܗ ܩܕ ܐܢܝ ܡܘܕܟܪܐ ܠܝ ܒܠܟܐ ܠܝܬ ܠܗܘܢ ܗܘ ܢܣܝܢܐ ܒܡܘܣܝܩܐ. ܡܘܣܝܩܝ ܝܠܗ ܚܕ ܡܢܕܝ ܩܕܝܫܐ. ܘܐܚܢܢ ܐܝܡܢ ܕܡܦܠܚܚ ܡܘܣܝܩܝ ܚܫܒܝ ܩܕ ܕܐܟܝ ܒܬ ܗܘܝ ܓܘ ܥܕܬܐ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܕܘܝܕ ܡܠܟܐ، 1000 ܫܢ̈ܐ ܡܢ ܩܕܡ ܡܫܝܚܐ ܥܒܕܐ ܝܠܗ ܣܥܬܐ ܕܙܡܪ̈ܐ ܩܐ ܒܝܬܐ ܕܡܪܝܐ. ܝܥܢܝ ܗܘ ܝܠܗ ܡܬܘܒܐ فرق، teams ܦܪ̈ܝܫܐ ܦܪ̈ܝܫܐ ܩܕ ܙܡܪܝ، ܫܒܚܝ ܠܡܪܝܐ. ܘܗܘ ܝܗܘܐ ܢܩܘܫܐ ܕܩܝܬܪܐ ܝܗܘܐ. ܩܝܬܪܐ ܝܗܘܐ ܓܗ ܒܪܟܐ ܕܐܬܘܪ̈ܝܐ. ܒܘܬ ܕܐܗܐ، ܝܥܢܝ، ܐܗܐ ܚܠܥܬ ܐܢܐ ܩܕ ܐܝܬܠܝ ܚܕܟܡܐ ܒܡܘܣܝܩܐ ܝܠܗ ܐܢܢܩܝܬܐ. ܣܒܒ ܒܠܕ ܝܘܢ ܒܐܡܪܚ مقامات ܕܐܝܬܢ ܓܘ ܥܕܬܐ. ܝܥܢܝ، ܗܠܒܬ ܠܐ ܝܢܐ ܐܚܟܝ ܓܘ ܥܕܬܐ، ܓܘ ܥܪܒܝܘܬܐ ܙܐ ܐܝܬܠܗܘܢ ܫܒܥܐ مقامات أصلية ܐܢܝ ܝܢܐ. ܘܐܚܢܢ ܥܕܬܐ ܕܝܢ ܟܐ ܡܦܠܚܐ ܠܗܘܢ، ܐܝܢܐ ܠܐ ܟܠܗ. ܝܥܢܝ، ܐܢܝ ܡܢ ܕܝܢܐ ܒܫܡܥܝ ܒܠܟܐ ܒܠܕ ܝܢܐ ܒܡܘܣܝܩܝ، ܓܘ ܥܕܬܐ ܕܡܕܢܚܐ ܒܬ ܚܙܚ ܒܘܫ ܙܘܕܐ ܐܝܬܠܢ ܟܐ ܡܦܠܚܚ مقام ܕܒܝܬܝ ܩܪܐ ܠܗ. ܪܒܐ ܝܠܗ ܦܝܫܐ ܡܘܦܠܚܐ ܓܘ ܥܕܬܐ. ܘܝܠܗ، ܝܥܢܝ ܚܕ scale ܝܠܗ، ܚܕ مقام ܪܒܐ ܒܣܝܡܐ. ܟܠ ܕܐܟܝ ܕܗܘܝܐ، ܝܥܢܝ ܐܢܐ ܡܢܕܝܢ̈ܐ ܕܐܢܐ ܒܠܕ ܗܘܐ ܠܝ ܒܝܗ ܘܗܠܐ ܒܩܪܝܐ ܝܘܢ ܘܦܠܚܐ ܝܘܢ ܐܠܗ، ܡܘܕ ܠܗ ܩܕ ܚܕܟܡܐ ܣܘܓܝܬ̈ܐ ܐܝܟ ܕܡܘܕܟܪܘܟܘܢ ܡܘܪܢ ܠܗܘܢ ܓܘ CD. ܘܐܢܝ ܣܘܓܝܬ̈ܐ، ܫܟܪܢ ܩܐ ܡܪܝܐ ܩܕ ܗܡܘܢܐ ܝܘܢ ܐܝܟ ܕܐܡܪܘܟܘܢ، ܐܢܫ̈ܐ ܒܐܡܪܐ ܝܢܐ ܟܡܐ ܥܒܕ ܠܗܘܢ ܟܪ. ܕܘܙ، ܝܥܢܝ ܡܥܒܕܢܘܬܐ، تأثير ܥܒܕ ܠܗܘܢ ܠܫܡܥܢ̈ܐ. ܕܘܙ، ܝܥܢܝ ܐܝܬܠܢ ܚܘܪ̈ܢܐ ܓܘ ܡܪ̈ܥܝܬܐ ܐܚܪ̈ܢܐ ܡܨܘܬܝ ܡܢܢ إنه ܐܦܣܩܘܦܐ ܕܐܦܪܟܝܐ ܕܝܘܟܘܢ ܩܠܐ ܒܣܝܡܐ ܝܠܗ ܘܫܡܥܚ ܠܗ ܟܠܗ ܬܢܝ. ܚܩܪܐ ܩܐ ܡܪܝܐ، ܐܡܪܢ ܩܕ ܐܢܐ ܠܐ ܐܚܟܝ ܣܗܕܘܬܐ ܐܗܐ ܝܠܗ ܡܢ ܐܬܘܪ̈ܝܐ، ܚܕ ܦܪܨܘܦܐ ܡܢ ܗܘܠܢܕ ܝܠܗ، ܝܕܥܢ ܠܗ ܪܒܐ ܨܦܝܝ، ܝܥܢܝ ܚܕ ܗܘܠܢܕܝܬܐ، ܝܥܢܝ ܓܢܣܐ ܗܘܠܢܕܝܬܐ. ܓܘ ܐܬܡܒܝܠ ܕܝܗ ܡܢ ܗܡܫܐ CD ܕܝܢ ܝܗܘܐ ܡܟܬܘܒܐ. ܝܥܢܝ ܠܐ ܝܠܗ ܦܪܡܘܝܐ. ܐܝܢܐ ܩܝܢܬܐ ܒܫܡܥܐ ܝܠܗ. ܗܪ ܒܕܗܝ ܥܕܢܐ ܙܐ ܐܡܪܚ، ܐܢܝ ܣܘܓܝܬ̈ܐ ܕܥܒܝܕܐ ܠܢ، ܐܢܐ ܒܚܕܝܐ ܝܘܢ ܗܘܐ ܩܕ ܓܘܢܩ̈ܐ، ܦܪܝܫܐܝܬ ܐܝ ܕܥܒܝܕܐ ܠܝ ܥܠ ܒܪܘܢܐ ܐܣܘܛܐ ܝܢ ابن المبذر، prodigal son، ܩܕ ܩܪܐ ܠܢ ܡܢ ܐܘܢܓܠܝܘܢ ܘܙܡܝܪܐ ܠܝ. ܐܝ ܪܒܐ ܥܒܕ ܠܗ ܟܪ ܠܐܢܫ̈ܐ، ܝܥܢܝ ܐܝܬ ܗܘܐ ܓܘܢܩ̈ܐ ܫܡܝܥܐ ܠܗܘܢ ܫܘܪܐ ܠܗܘܢ ܢܝܚܐ ܢܝܚܐ ܒܕܝܪܐ ܘܩܪܒܘܢܐ ܠܓܒܐ ܕܐܠܗܐ. ܡܪܝܐ ܦܠܚ ܒܐܘܪ̈ܚܬܐ ܦܪ̈ܝܫܐ. ܝܥܢܝ ܡܪܝܐ ܐܝܬ ܠܗ ܐܘܪ̈ܚܬܐ ܩܕ ܐܚܢܢ ܗܝܟ ܥܕܢܐ ܠܐ ܦܪܡܝܚ ܠܗܘܢ. ܒܠܟܐ ܐܢܐ ܡܦܠܘܚܐ ܝܠܗ ܒܕܐܗܐ ܦܨܠܐ، ܩܫܐ ܐܠܢ ܡܦܠܚ ܠܗ ܒܚܕ ܦܨܠܐ ܐܚܪܢܐ، ܐܢܬ ܡܦܠܚ ܠܘܟ ܚܕ ܦܨܠܐ. ܐܢܝ ܟܠܗ ܝܢܐ ܩܐ ܚܩܪܐ ܕܐܠܗܐ. ܐܚܢܢ، ܐܝܟ ܕܐܡܪܚ، ܗܝܟ ܡܢܕܝ ܠܐ ܝܘܚ، ܐܚܢܢ ܝܘܚ ܪܒܐ ܒܨܘܪ̈ܐ، ܡܪܝܐ ܝܠܗ ܕܟܐ ܝܗܒܠ ܠܗܘܢ ܐܢܝ ܚܠܥܬ̈ܐ. ܐܝܢܐ ܥܡ ܕܐܝܢ، ܐܢܐ ܠܐ ܝܘܢ ܟܠܝܐ، ܝܥܢܝ، ܥܒܝܕܐ ܝܘܢ ܗܘ CD ܩܕܡܝܐ، ܩܡ ܚܕܟܡܐ ܫܢ̈ܐ ܡܨܠܝܐ ܝܘܢ ܗܘܐ. ܗܠ ܕܐܝܐ ܥܕܢܐ ܙܐ ܐܝܬ ܗܘܐ ܠܝ ܙܘܠܩܠܐ ܝܢ tape، ܣܘܓܝܬ̈ܐ ܕܝܢ ܗܘܐ ܥܒܝܕܐ cassette. ܐܘܦ ܐܢܝ ܒܚܝܠܐ ܕܐܠܗܐ ܒܝܗܒܢ ܠܗܘܢ ܩܐ ܕܝܘܟܘܢ ܩܕ ܡܨܝܬܘܢ ܡܨܠܝܬܘܢ ܟܠܗ ܠYouTube ܩܕ ܐܢܫ̈ܐ ܫܡܥܝ ܠܗܘܢ. ܗܠ ܕܐܝܐ ܥܕܢܐ ܩܡ ܚܕܟܡܐ ܥܕܢܬ̈ܐ ܥܒܕ ܗܘܐ ܠܝ ܚܕ CD ܐܚܪܢܐ، ܐܘܦ ܐܢܝ ܣܘܓܝܬ̈ܐ ܪܒܐ ܪܒܐ ܫܦܝܪ̈ܐ ܝܗܘܘ. ܘܡܘܦܠܚ ܠܝ ܚܕܟܡܐ ܩܝܢܬ̈ܐ ܝܢ ܗܘܙ̈ܐ ܚܕܬ̈ܐ، ܦܪܝܫܐܝܬ ܩܐ ܣܘܓܝܬܐ ܕܗܘ ܕܢܘܪܢܐ. ܘܐܢܐ، ܝܥܢܝ ܗܘܐ ܠܗܘܢ ܫܡܥܝܬ̈ܐ ܐܠܗ ܪܒܐ ܚܝܠܢ̈ܐ ܗܘܐ ܠܗܘܢ. ܘܐܢܐ ܐܝܓܗ ܕܗܡܙܘܡܐ ܐܡܪܢ ܐܢܫ̈ܐ ܡܚܘܒܐ ܝܢܐ، ܐܢܫ̈ܐ ܒܠܕ ܝܢܐ ܒܡܘܣܝܩܐ ܙܐ. ܩܕ ܒܝܕܥܝܐ ܝܢܐ ܕܐܟܝ ܐܢܐ ܩܝܢܬ̈ܐ ܦܪܝܫܐܝܬ، ܐܡܪܚ، arrangement ܦܝܫ ܠܗܘܢ ܥܒܝܕ ܠܗ، توزيع. ܪܡܣܢ ܩܡ ܥܒܕ ܠܗܘܢ، ܪܡܣܢ ܐܘܫܥܢܐ ܪܒܐ ܫܦܝܪܐ ܩܡ ܥܒܕ ܠܗܘܢ. So ܫܩܠ ܠܗܘܢ ܫܘܦܐ ܓܘ ܫܡܥܬܐ ܕܐܢܫ̈ܐ. ܘܚܪ ܕܐܗܐ ܥܕܢܐ ܙܐ ܥܒܕ ܗܘܐ ܠܢ ܚܕ CD ܩܫܐ ܐܠܢ ܝܘܡ ܡܢܝ ܙܐ ܩܕ ܐܡܪܚ ܠܪܙܐ، ܝܥܢܝ ܩܠܐ ܕܪܙܐ. ܐܝܟ ܕܐܢܐ ܥܒܕܢ ܪܙܐ، ܐܡܪܚ، ܩܕ ܐܢܫ̈ܐ ܫܡܥܝ ܠܗ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ ܫܡܥܚ ܠܗ ܩܕ ܫܡܥܝ ܠܗ. ܐܢ ܡܪܝܐ ܡܢܬܐ ܙܐ ܕܝܗ ܦܠܚܚ ܠܚܕ ܐܚܪܢܐ. ܐܘܦ ܐܘܢ ܒܬ، ܚܝܠܐ ܕܐܠܗܐ ܗܘܝ ܠܝ ܚܕܟܡܐ ܦܪܣܬ ܩܕ ܡܨܠܢ ܚܕܟܡܐ ܣܘܓܝܬ̈ܐ ܐܘܦ ܐܢܝ ܚܕܬ̈ܐ. ܐܝܢܝ ܕܗܡܘܢܐ ܝܘܢ ܩܕ ܫܩܠܝ ܚܕ ܫܘܦܐ ܐܘܦ ܐܢܝ ܪܒܐ ܚܝܠܢܐ ܓܘ ܥܕܬܐ. ܐܢܐ ܪܒܐ ܚܕܢ ܕܘܙܘܬܐ، ܝܥܢܝ ܐܢܐ ܚܙܢ ܠܗܘܢ ܐܢܐ ܚܠܥܬ̈ܐ ܪܒܐ ܒܣܝܡ̈ܐ ܝܢܐ، ܣܒܒ ܐܢܐ ܬܢܢ ܩܕ، ܝܥܢܝ، ܥܕܬܐ ܝܠܗ ܚܝܬܐ، ܥܕܬܐ ܠܐ ܝܠܗ ܡܝܬܐ. ܝܥܢܝ ܚܕ ܦܓܪܐ ܐܢ ܫܒܩܬ ܡܢܕܝ ܥܬܝܩܐ ܓܘܗ، ܦܓܪܐ ܡܝܬܐ ܝܠܗ. ܐܚܢܢ ܡܘ ܒܥܝܚ ܐܡܪܚ ܐܝܟ ܕܐܢܐ ܐܘܦ ܓܘ ܐܚܘܢܘ̈ܬܐ ܥܠܢ̈ܐ ܓܘ ܕܗܡܙܘܡܐ ܝܘܚ ܗܘܐ ܒܘܬ ܩܨܬ̈ܐ ܦܪ̈ܝܫܐ ܘܠܩܝܢܬ̈ܐ ܘܫܪܟܐ. ܐܢܫܐ ܐܡܪܝ ܩܕ ܐܢܫܐ ܓܪܓ ܡܢ ܓܘ ܐܘܣܝܐ ܝܢ جوهر ܕܣܘܓܝܬܐ ܕܝܠܗ ܝܘܠܦܢܐ ܕܥܕܬܐ ܕܡܕܢܚܐ، ܐܢܫܐ ܓܪܓ ܕܐܝܡܢ ܠܐ ܦܠܛ. ܐܝܢܐ ܐܡܪܚ، ܥܠ ܩܝܢܬܐ، ܪܒܐ ܪܒܐ ܩܝܢܬ̈ܐ ܐܢܫܐ ܡܨܐ ܡܬܒ ܥܠ، ܟܠ ܦܝܫܬܐ ܝܠܗ ܟܬܝܒܬܐ، ܐܢܐ ܡܨܢ ܡܬܒܢ ܗܘܙܐ ܐܠܗ. ܐܝܢܐ ܗܘ ܫܪܫܝܐ ܒܬ ܚܡܚ ܠܗ، ܐܝܢܐ ܒܬ ܡܙܝܕܚ، ܒܬ ܡܬܒܚ ܚܕܟܡܐ ܩܝܢܬ̈ܐ ܚܕܬ̈ܐ ܐܠܗ ܩܕ ܒܘܫ ܢܬܐ ܐܝܡܢ ܬܘܬܐ ܝܠܗ ܓܘ ܥܘܡܪܐ ܠܐ ܫܡܥ ܗܡܫܐ ܚܕܐ ܩܝܢܬܐ ܥܬܝܩܬܐ ܝܠܗ، ܒܬ ܫܡܥ ܚܕ ܡܢܕܝ ܚܕܬܐ. ܐܢܐ ܪܒܐ ܚܕܢ ܐܝܡܢ ܩܝܢܬ̈ܐ ܫܡܥܢ ܒܣܝܡ̈ܐ ܐܝܟ ܕܐܬܘܣܐ ܝܘܪܚ ܓܘ ܥܕܬܐ ܕܟܠܕܝ̈ܐ، ܝܘܪܚ ܓܘ ܥܕܬܐ ܕܣܘܪ̈ܝܢܝܐ، ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܢܓܠܣܢܝ̈ܐ، ܫܡܥܢ ܗܘܙܐ ܩܝܢܬ̈ܐ ܪܒܐ ܒܣܝܡ̈ܐ. So ܐܝܡܢ ܐܢܐ ܡܬܘܒܐ ܝܘܢ، ܡܘܬܒ ܠܝ ܐܢܐ ܩܝܢܬ̈ܐ ܚܕܬ̈ܐ، ܩܐ ܐܢܫ̈ܐ ܡܝܠܗܘܢ ܚܕ ܡܢܕܝ ܪܒܐ ܚܕܬܐ، ܪܒܐ ܩܡ ܡܚܒܝ ܠܗܘܢ. ܣܒܒ ܠܗܘܢ ܐܝܡܢ ܕܥܒܕܐ ܝܢܐ تأثير ܐܠܗ ܡܥܒܕܢܘܬܐ، ܐܢ ܐܡܪܚ، ܐܢܫ̈ܐ ܒܪܝܫܐ ܝܢܐ ܒܝܗ، ܒܣ ܐܝܬ ܠܗܘܢ ܫܘܦܐ ܒܫܩܠܐ ܝܢܐ. ܘܕܐܗܐ ܒܚܝܠܐ ܕܐܠܗܐ ܦܠܚܚ ܠܡܢܕܝܢ̈ܐ ܐܚܪ̈ܢܐ ܩܕ ܗܘܝ ܩܐ ܣܩܠܐ ܘܩܐ ܚܩܪܐ ܕܐܠܗܐ. ܚܝܠܐ ܕܐܠܗܐ. ܟܣܝ ܒܚܙܩܝܘܟܘܢ ܐܚܪܝܐ ܠܐܬܪܐ ܕܒܝܬ ܢܗܪܝܢ، ܗܠܒܬ ܬܦܝܩܘܬܘܢ ܒܒܢܘܢ̈ܐ ܕܥܕܬܢ ܘܡܠܬܢ ܬܡܐ، ܕܐܘܡܬܢ. ܝܗܒܬܢ ܚܕ ܡܢܗܪܬܐ ܠܐܗܘܠܬܐ ܕܐܢ ܐܢܫ̈ܐ ܕܝܠܗܝ ܬܡܐ، ܘܐܘܦ ܙܐ ܠܐܗܘܠܬܐ ܕܐܢܫ̈ܐ ܕܝܠܗܝ ܓܘ ܣܘܪܝܐ. ܒܚܫܒܐ ܝܘܢ ܬܦܝܩܘܬܘܢ ܒܚܣܝܘܬܐ ܕܡܪܝ ܐܦܪܝܡ ܐܦܣܩܘܦܐ ܕܥܕܬܢ ܓܘ ܣܘܪܝܐ، ܘܡܘܕܝ ܝܠܗ ܐܗܘܠܬܐ ܕܝܗ ܬܡܐ ܘܦܪܨܘܦܐܝܬ ܚܣܝܘܬܐ ܕܡܪܝ ܐܦܪܝܡ ܕܐܟܝ ܝܗܘܐ ܐܗܘܠܬܐ ܕܝܗ. ܗܠܒܬ ܐܢܐ ܒܠܟܐ ܒܘܩܪܘܟ ܒܫܪܢ ܡܢ ܕܗܝ ܐܚܪܝܬܐ، ܬܦܩܬܝ ܒܝ ܐܝܡܢ ܕܝܢ ܗܘܐ ܓܘ ܥܝܪܩ، ܬܦܩ ܗܘܐ ܠܢ ܒܥܠܢ̈ܐ ܟܠܝܗܝ ܘܡܢܝܗܝ ܚܣܝܘܬܐ ܕܡܪܝ ܐܦܪܝܡ، ܝܥܢܝ ܕܝܠܗ ܐܚܘܢܐ ܩܐ ܕܝܢ ܕܘܙܘܬܐ، ܘܒܝܕܥܝܐ ܝܘܚ ܓܘ ܕܐܢܐ ܐܗܘܠܬܐ ܘܫܢ̈ܐ ܐܚܪ̈ܝܐ ܢܦܠ ܠܗ ܓܘ ܚܕܟܡܐ ܐܗܘܠܬܐ ܪܒܐ ܪܒܐ ܥܣܩܐ، ܪܒܐ ܟܬܘܢ. ܐܝܢܐ ܗܡܢܚ ܩܕ ܐܝܟ ܕܝܠܗ ܚܣܝܘܬܐ ܕܡܪܝ ܐܦܪܝܡ، ܐܒܗ̈ܬܐ ܕܥܕܬܐ ܒܫܢ̈ܐ ܥܒܝܪ̈ܐ ܝܢܐ ܒܘܫ ܡܢ ܕܐܢܐ ܐܗܘܠܬܐ ܥܣܩܐ. ܐܝܢܐ ܡܪܝܐ ܗܡܫܐ ܚܘܡܝܐ ܝܠܗ. ܩܕ ܚܝ ܗܡܢܚ ܘܨܠܘܝܐ ܝܘܚ ܘܒܛܠܒܚ ܩܕ ܚܣܝܘܬܐ ܕܡܪܝ ܐܦܪܝܡ ܟܠܗ ܥܠܢ̈ܐ ܩܕ ܐܠܗܐ ܚܡܝ ܠܢ، ܚܡܝ ܠܗܘܢ. ܣܒܒ ܐܢ ܚܡܝܬܐ ܕܐܠܗܐ ܠܐ ܗܘܝܐ، ܐܚܢܢ ܠܐ ܡܨܚ ܥܒܕܚ ܗܝܟ ܡܢܕܝ. ܒܘܬ ܕܐܗܐ ܥܒܪܗ ܓܘ ܐܗܘܠܬܐ ܪܒܐ ܥܣܩܐ، ܐܝܢܐ ܗܡܘܢܐ ܝܘܢ ܩܕ ܦܠܛ ܠܗ ܡܢ ܓܘܗ ܓܠܒܢܐ، ܣܒܒ ܣܒܪܐ ܕܝܗ، رجاء ܕܝܗ ܝܗܘܐ ܒܐܠܗܐ، ܩܕ ܡܨܝ ܠܗ ܕܡܪܝܐ ܗܝܪܢ ܓܘ ܕܐܢ ܐܗܘܠܬܐ. ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܦܫܡܬܐ ܘܐܓܣܬܐ ܕܚܣܝܘܬܐ ܕܡܪܝ ܐܦܪܝܡ ܝܠܗ، ܣܒܒ ܒܚܙܝܐ ܝܠܗ ܐܝܟܢܝܘܬܐ ܕܐܢܝ ܐܬܪ̈ܘܬܐ، ܐܬܪܐ ܕܣܘܪܝܐ ܦܪܝܫܐܝܬ، ܩܕ ܐܢܬ ܗܠܒܬ ܓܢܘܟ ܝܘܬ ܡܢ ܣܘܪܝܐ، ܒܝܕܥܝܐ ܝܘܬ ܩܕ ܒܫܢ̈ܐ ܕܥܒܪ ܒܠܟܐ 20000 ܐܬܘܪ̈ܝܐ ܐܚܢܢ ܐܝܬ ܗܘܐ ܠܢ. ܟܠܗ ܝܬܝܒܐ ܝܗܘܘ ܥܠ ܡܬܘ̈ܬܐ ܕܢܗܪܐ ܕܚܒܘܪ. ܐܝܢܐ ܐܕܝܘܡ ܒܠܟܐ ܐܢ ܗܘܝ ܠܢ 1500، 2000 ܓܢܬ̈ܐ، ܐܢ ܗܘܝ ܠܢ، ܗܠܒܬ ܚܣܝܘܬ ܡܪܝ ܐܦܪܝܡ ܪܒܐ ܒܘܫ ܒܠܕ ܝܠܗ، ܒܘܫ ܝܕܥ ܡܢܝ. ܝܥܢܝ ܩܐ ܗܕܟܐ ܒܚܙܝܐ ܝܘܚ ܐܝܟ ܚܕ ܪܥܝܐ ܕܓܫܘܩܐ ܝܠܗ ܦܣܩܐ ܥܪܒܐ ܕܝܗ ܝܘܡ ܩܐ ܝܘܡ ܒܫܒܩܐ ܘܒܦܠܛܐ. ܡܦܫܡܢܬܐ ܝܠܗ. ܣܒܒ ܐܝܟ ܝܥܢܝ ܟܡܐ ܕܗܘܚ ܐܚܢܢ ܓܘ ܕܐܢܐ ܐܬܪ̈ܘܬܐ ܗܝ ܒܣܝܡ̈ܐ ܩܒܘܠܢ ܝܢܐ، ܐܢ ܝܘܚ ܓܘ ܝܘܪܘܦ ܝܢ ܐܡܪܝܟܐ ܝܢ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܫܚܝܢܘܬܐ ܕܐܬܪܐ ܕܓܢܢ ܚܕ ܡܢܕܝ ܐܚܪܢܐ ܝܠܗ. ܣܒܒ ܗܝ ܕܪܓܘܫܬܐ ܝܠܗ ܕܩܝܡܐ ܝܘܚ ܓܘܗ. ܚܕܝܐ ܝܘܚ ܗܘܐ ܒܕܐܢܝ. ܐܝܢܐ ܐܗܘܠܬܐ ܡܘܕ ܠܗܘܢ ܩܕ ܐܢܫ̈ܐ ܫܘܪܐ ܠܗܘܢ ܒܥܪܩܐ. ܐܝܢܐ ܦܓܪܢܐܝܬ، ܫܟܪܚ ܡܪܝܐ، ܚܣܝܘܬ ܡܪܝ ܐܦܪܝܡ ܗܠܒܬ ܗܝܟ ܥܕܢܐ ܠܐ ܝܠܗ، ܠܐ ܚܙܝܘ ܚܕ ܐܢܫܐ ܡܘܬܒܐ ܝܘܩܪܐ، ܗܡܫܐ ܗܘܝܐ ܝܠܗ ܦܓܪܗ ܐܡܪܚ ܨܦܝܝ، ܘܗܡܘܢܐ ܝܘܢ ܩܕ ܐܢܫ̈ܐ ܕܝ ܨܠܝ ܒܘܬ ܕܝܗ، ܘܐܢܫ̈ܐ ܕܝܢܐ ܟܠܝܐ ܗܕܝܐ ܚܕܪ̈ܘܢܐ ܕܝܗ، ܗܡܘܢܐ ܝܘܢ ܩܕ ܗܠܐ ܟܠܝܐ ܝܠܗ ܚܝܠܢܐ ܘܒܬ ܟܠܐ ܗܠ ܕܗܘ دقيقة ܐܚܪܝܐ. ܘܐܝܬ ܠܢ ܣܒܪܐ ܘܨܠܘܝܐ ܝܘܚ ܒܕܘܙܘܬܐ ܡܢ ܡܪܝܐ ܐܠܗܐ ܒܛܠܒܐ ܝܘܚ، ܣܒܒ ܐܚܢܢ ܠܝܬ ܠܢ ܙܝܢܐ ܩܕ ܐܙܠܚ ܦܠܫܚ. ܙܝܢܐ ܕܝܢ ܝܠܗ ܨܠܘܬܐ ܘܨܘܡܐ. ܒܛܠܒܐ ܝܘܚ ܩܐ ܐܬܪܐ ܕܝܢ ܣܘܪܝܐ، ܘܒܛܠܒܐ ܝܘܚ ܩܐ ܐܬܪܐ ܕܝܢ ܥܝܪܩ ܘܕܐܝܪܢ ܘܕܠܒܢܢ ܕܝܢܐ ܐܢܫ̈ܢ ܟܪ̈ܣܛܝܢܐ ܕܝܢܐ ܒܚܝܐ، ܐܠܗܐ ܚܡܝ ܠܗܘܢ، ܗܘܝ ܬܚܘܬ ܐܝܕܐ ܕܡܪܝܐ، ܡܪܝܐ ܬܓܒܪ ܠܗܘܢ. ܘܐܢܐ ܐܝܟ ܕܡܘܕܟܪܝ ܬܡܠ ܓܘ ܚܕ ܡܢ ܪ̈ܙܝ ܐܡܝܪܝ، ܘܕܘܙܘܬܐ ܪܒܐ ܒܚܕܢ ܩܕ ܚܕ ܝܘܡܐ ܚܣܝܘܬ ܡܪܝ ܐܦܪܝܡ ܐܬܐ ܠܟܣܠܢ ܓܘ ܝܘܪܘܦ. ܠܐ ܐܚܟܝ ܡܪܝ ܐܦܪܝܡ، ܥܠܢ̈ܐ ܕܐܝܬܠܢ ܓܘ ܡܕܢܚܐ، ܐܢ ܝܠܗ ܚܣܝܘܬܐ ܕܡܪܝ ܢܪܣܝ ܕܝܠܗ ܓܘ ܐܝܪܢ، ܚܣܝܘܬܐ ܕܡܪܝ ܐܝܣܚܩ ܕܝܠܗ ܓܘ ܕܗܘܟ، ܐܢܐ ܪܒܐ ܒܚܕܢ ܕܘܙܘܬܐ. ܡܕܥܝ ܘܐܬܝ ܠܐܟܐ ܪܒܐ ܪܒܐ ܒܚܕܢ. أصلاً ܗܠ ܠܐ ܒܩܪܝ ܡܢܝ، ܐܬܝ ܘܪܒܐ ܒܚܕܢ ܒܝܗ. ܝܥܢܝ ܒܬ ܗܘܝܐ ܨܦܝܝ ܩܕ ܐܢܫ̈ܢ ܙܐ ܚܙܝ ܠܗܘܢ ܘܫܡܥܝ ܡܢܗ. ܐܝܢܐ ܟܠܢܐܝܬ ܫܟܝܪܐ ܡܪܝܐ ܨܦܝܝ ܝܠܗ. ܐܝܢܐ ܐܝ ܦܬܐ ܐܚܪܬܐ ܩܕ ܐܢܫ̈ܐ ܕܝܢ ܕܝܢܐ ܓܘ ܒܝܬ ܢܗܪܝܢ، ܐܢ ܝܠܗ ܣܘܪܝܐ ܝܢ ܝܠܗ ܥܝܪܩ، ܚܕ ܡܢܕܝ ܝܠܗ واقع ܓܪܓ ܐܡܪܚ ܠܗ، ܩܕ ܟܠܗ ܓܫܩܬܐ ܝܠܗ ܩܡ ܬܪܥܐ. ܟܠܗ ܬܚܡܘܢܐ ܝܢܐ ܩܕ ܦܠܛܝ ܡܢ ܐܬܪܐ. ܡܢ ܕܐܢܝ ܐܗܘܠܬ̈ܐ ܕܝܢܐ ܓܘܝܗܝ، ܡܢ ܕܐܢܝ ܐܗܘܠܬ̈ܐ. ܣܒܒ ܝܠܗ ܚܕ عتيد ܛܫܝܐ، ܝܥܢܝ ܚܕ مستقبل مجهول ܒܝܕܥܝܐ. ܠܝܬ ܒܝܕܥܝܐ ܡܘ ܒܩܘܡ ܓܘ ܕܐܢܝ ܐܬܪ̈ܘܬܐ. ܐܢܫ̈ܐ ܫܘܪܐ ܠܗܘܢ ܬܚܡܘܢܐ، ܫܘܪܐ ܠܗܘܢ ܒܙܕܥܝܐ. ܡܢ ܫܒܒܘܟ ܕܠܐ ܝܠܗ ܡܢ ܬܘܕܝܬܐ ܕܝܘܟ، ܫܘܪܐ ܠܘܟ ܬܚܡܘܢܐ. ܒܠܟܐ ܩܕܡܬܐ ܒܚܝܬ ܗܘܐ ܡܢܗ ܠܝܬ ܗܘܐ ܠܗ ܙܕܘܥܬܐ، ܐܝܢܐ ܐܕܝܐ ܫܘܪܐ ܠܘܟ ܬܚܡܘܢܐ ܒܝܕ ܐܗܐ. So ܐܢܐ ܟܠܗ ܥܒܕܐ ܝܢܐ ܐܡܪܚ ܟܐܪ ܥܠ ܐܢܫ̈ܐ ܕܝܢ ܩܕ ܒܫܒܩܐ ܝܢܐ ܝܘܡ ܩܐ ܝܘܡ ܘܦܠܛܐ ܝܢܐ ܠܕܐܢܐ ܐܬܪ̈ܘܬܐ، ܝܢ ܒܪܚܫܐ ܝܢܐ ܠܐܡܪܝܟܐ ܝܢ ܐܬܪ̈ܘܬܐ ܐܚܪ̈ܢܐ. ܐܝܢܐ ܐܝܬ ܠܝ ܣܒܪܐ ܩܕ ܐܚܢܢ ܡܕܢܚܐ ܒܕܘܙܘܬܐ ܝܠܗ ܕܪܓܘܫܬܐ ܕܝܢ. ܐܢܐ ܠܐ ܒܥܝܢ ܗܡܙܡܢ ܩܕ ܐܢܐ ܕܥܪܢ ܒܥܒܕܢ ܦܠܢ ܡܢܕܝ. ܐܢܐ ܠܐ ܒܥܝܢ ܐܡܪܢ ܩܕ ܐܢܐ ܒܐܙܠܢ ܦܠܫܢ ܡܢ، ܐܢܐ ܗܘ ܠܐ ܝܠܗ ܫܘܠܐ ܕܝܝ. ܐܝܢܐ ܐܢܐ ܡܨܢ ܨܠܢ ܩܐ ܕܐܢܝ ܐܢܫ̈ܐ ܕܝܢܐ ܬܡܐ. ܐܢܝ ܐܘܦ ܐܢ ܐܝܬܠܢ ܩܪ̈ܒܬܢܐ ܓܘܢܩ̈ܐ ܕܝܢܐ ܦܠܫܐ، ܒܬ ܐܡܪܢ ܫܦܩܬ ܕܡܪܝܐ ܗܘܝܐ ܥܡܗ، ܩܕ ܐܠܗܐ ܚܡܝ ܠܗܘܢ ܘܢܛܪ ܠܗܘܢ. ܘܐܝܬ ܠܝ ܣܒܪܐ ܩܕ ܒܬ ܡܛܝܐ ܚܕܐ ܥܕܢܐ ܐܢܐ ܐܬܪ̈ܘܬܐ ܓܘܪ̈ܐ، ܐܢܐ ܐܬܪ̈ܘܬܐ ܓܘܪ̈ܐ، ܐܝܬ ܠܗܘܢ ܝܘܬܪܢܐ ܐܚܟܝ، ܐܝܬ ܠܗܘܢ interests، مصالح ܡܢ ܐܬܪ̈ܘܬܐ ܕܝܢ، ܐܠܗܐ ܕܪܐ ܪ̈ܚܡܐ ܘܚܘܣܢܐ ܒܠܒܗ ܩܕ ܫܒܩܝ ܐܢ ܐܬܪ̈ܘܬܐ ܕܝܢ ܚܝܝ ܒܪܗܛܘܬܐ ܒܫܠܡܐ. ܐܢܐ ܗܡܘܢܐ ܝܘܢ ܐܢ ܕܪܣ ܠܗܘܢ ܐܬܪ̈ܘܬܐ ܕܝܢ، ܗܡܘܢܐ ܒܠܟܐ ܪܒܐ ܐܢܫ̈ܐ ܕܝܢ، ܐܢ ܠܐ ܩܐ ܦܝܫܬܐ، ܐܝܢܐ ܡܨܝ ܐܙܠܝ ܬܦܩܝ ܒܐܢܫ̈ܐ ܘܚܙܡܢ̈ܐ ܘܐܙܠܝ ܦܝܫܝ ܩܐ ܚܕܐ ܥܕܢܐ ܬܡܐ، ممكن ܐܘܦ ܫܘܠܢ̈ܐ ܡܨܝ ܡܫܟܚܝ ܐܢ ܐܗܘܠܬ̈ܐ ܫܠܝ. ܟܣܝ ܒܬ ܕܥܪܚ ܠܚܕ ܡܢܕܝ، ܒܚܫܒܢ ܐܢܢܩܝܐ ܕܕܥܪܚ ܐܠܗ ܕܝܗ، ܡܚܟܚ ܒܘܬ ܬܟܢܘܠܘܓܝܐ ܕܥܒܝܪܐ ܓܘ ܚܝܘܬܢ، ܝܥܢܝ ܠܐ ܡܨܚ ܡܟܠܚ ܠܗ ܐܘ ܛܪܕܚ ܠܗ. ܡܘܕܝ ܝܠܗ ܡܥܒܕܢܘܬܐ ܐܠܗ ܕܝܗ ܠܚܝܘܬܐ ܕܒܝܬܘܬܐ ܐܘ family؟ ܐܢܐ ܕܝܘܢ ܒܚܝܐ ܓܘ ܕܐܗܐ، ܐܝܟ ܒܪܢܫܐ ܒܚܝܐ ܝܘܢ ܓܘ ܕܐܗܐ ܕܪܐ ܕ21، ܐܢܐ ܗܝܟ ܥܕܢܐ ܠܐ ܡܨܢ ܩܕ ܐܡܪܢ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ ܝܘܠܦܢܐ ܚܕܬܐ ܝܢ technology، ܬܟܢܘܠܘܓܝܐ ܚܕܬܐ ܕܦܠܛܐ ܝܠܗ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ. ܩܐ ܛܘܦܣܐ، ܐܢܐ ܪܒܐ ܛܥܢܢܐ ܝܘܢ ܡܢܬܐ، ܘܗܡܘܢܐ ܝܘܢ ܟܠܗ ܒܪܢܫܘܬܐ، ܐܠܐܢܝ ܐܢܫ̈ܐ ܗܘܢܢ̈ܐ ܕܗܘܐ ܠܗܘܢ ܓܘ ܡܥܪܒܐ، ܩܕ ܡܨܝ ܠܗܘܢ ܬܪܨܝ ܐܗܐ ܦܪܚܬܐ، ܐܗܐ airplane، ܐܗܐ طيارة ܕܐܕܝܘܡ ܒܬܝܒܐ ܝܘܚ ܒܝܗ، ܒܪܚܫܐ ܝܘܚ ܡܢ ܝܘܪܘܦ ܩܕ ܡܛܚ ܩܐ ܐܘܣܬܪܠܝܐ، ܒܚܕܟܡܐ ܣܥܬ̈ܐ، 20، 22 ܣܥܬ̈ܐ ܒܡܛܝܐ ܝܘܚ ܠܐܘܣܬܪܠܝܐ. ܐܢ ܗܡܙܡܚ 100 ܫܢ̈ܐ، 200 ܫܢ̈ܐ، 300 ܫܢ̈ܐ ܡܢ ܩܕܡ ܐܕܝܐ، ممكن ܐܚܢܢ ܩܕ ܡܛܚ ܗܘܐ ܠܐܘܣܬܪܠܝܐ، ܐܝܐ ܐܢ ܡܛܚ ܗܘܐ، ܒܥܝܐ ܗܘܐ ܠܢ ܓܡܝ̈ܐ، ممكن ܫܩܠܐ ܗܘܐ ܠܢ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ ܩܕ ܡܛܚ ܗܘܐ ܠܐܘܣܬܪܠܝܐ. ܛܥܢܢܐ ܕܡܢܬܐ ܝܘܚ ܩܐ ܕܐܗܐ ܝܘܠܦܢܐ ܕܡܘܝܐ ܠܗܘܢ ܠܕܘܢܝܐ. ܛܥܢܢܐ ܕܡܢܬܐ ܝܘܚ ܩܐ ܬܟܢܘܠܘܓܝܐ ܩܕ ܒܚܙܝܐ ܝܘܚ ܓܫܘܩܐ ܝܢܐ ܠܣܗܪܐ، ܓܫܘܩܐ ܝܢܐ ܠuniverse، ܓܫܘܩܐ ܝܢܐ ܠgalaxies ܦܪ̈ܝܫܐ، ܡܫܟܘܚܐ ܝܢܐ ܚܝܘܬܐ ܦܪܝܫܬܐ ܦܪܝܫܬܐ ܐܝܟ ܕܒܐܡܪܐ ܝܢܐ. ܗܠܒܬ ܐܢܝ نظريات ܝܢܐ، theories ܝܢܐ، ܬܚܡܢܝܬ̈ܐ ܝܢܐ، ܩܕ ܒܪܢܫܐ ܡܨܝܐ ܝܠܗ ܡܛܐ ܠܚܕܐ ܦܪܡܝܬܐ ܪܒܐ ܓܘܪܬܐ. ܐܗܐ ܝܠܗ ܥܠܬܐ ܕܝܗ ܬܟܢܘܠܘܓܝܐ ܕܝܢܐ ܥܒܕܘ. ܛܥܢܢܐ ܕܡܢܬܐ ܝܘܚ ܩܐ ܛܘܦܣܐ ܐܝܟ ܒܪܢܫܐ ܦܓܪܢܐܝܬ ܒܬ ܡܪܥܚ. ܗܘܝܐ ܝܘܚ ܬܚܘܬ ܐܝܕܐ ܕܕܟܬܘܪ̈ܐ ܩܕ ܡܨܝܐ ܝܢܐ ܒtechnology ܕܝܗ، ܒܝܘܠܦܢܐ ܕܝܗ، ܩܕ ܪܒܐ ܡܢ ܣܪ̈ܝܬܐ ܝܢ ܪܒܐ ܡܢ عمليات ܩܕ ܦܝܫܐ ܝܢܐ ܥܒܝܕܐ ܩܐ ܕܝܢ. ܐܗܐ ܟܠܗ ܝܠܗ، ܐܝܟ ܒܐܡܪܐ ܝܘܢ، technology. ܚܕ ܡܢ ܡܢܕܝܢ̈ܐ ܒܠܟܐ ܒܘܫ ܐܢܢܩܝܐ ܩܕ ܐܕܝܘܡ ܝܠܗ، ܒܠܟܐ ܩܐ ܐܢܫ̈ܐ ܕܡܕܢܚܐ ܒܘܫ ܙܘܕܐ ܡܢ ܐܚܢܢ ܕܝܘܚ ܒܚܝܐ ܓܘ ܝܘܪܘܦ، ܣܒܒ ܟܣܠܢ ܪܒܐ ܚܡܐ ܠܐ ܗܘܐ ܦܪܝܫܐܝܬ ܓܘ ܐܬܪܐ ܕܣܘܝܕܢ. ܐܝܢܐ ܐܢܝ ܐܢܫ̈ܐ ܕܝܢܐ ܒܚܝܐ ܓܘ ܡܕܢܚܐ، ܝܥܢܝ ܐܢ ܫܩܠܬ ܠܗܘܢ ܐܝܡܢ ܕܐܡܪܚ ܕܪܓܐ ܕܫܚܝܢܘܬܐ ܝܢ temperature ܒܡܛܝܐ ܝܠܗ 40، 45، ܒܠܟܐ ܚܕܟܡܐ ܓܗ̈ܐ ܗܠ 50. ܐܢܝ ܐܢܫ̈ܐ ܐܢ ܠܐ ܗܘܝ ܠܗܘܢ ܡܩܫܢܝܬܐ، ܫܒܘܩ ܩܪܚ ܠܗ ܒܕܐܗܐ ܦܨܠܐ، ܝܥܢܝ air conditions ܠܐ ܗܘܝ ܠܗܘܢ، ܐܢܫ̈ܐ ܕܐܟܝ ܒܬ ܚܝܝ ܡܣܟܢ̈ܐ؟ ܝܥܢܝ ܫܩܘܠ ܗܪ ܒܕܗܝ ܥܕܢܐ ܐܝܡܢ ܒܬ ܝܗܒܚ ܓܘ ܢܝܠܐ ܚܡܐ، ܒܬ ܝܗܒܬ ܓܘ ܪܕܝܬܐ، ܐܬܡܒܝܠ، ܐܡܪܚ ܒܬ ܝܗܒܬ ܓܘܗ. ܐܢ ܡܢ ܢܓܣܬܢ ܒܚܙܝܐ ܝܘܬ ܩܕ ܩܐ ܛܘܦܣܐ ܕܘܠܗ ܚܡܐ، ܡܘܕܝ ܝܘܬ ܒܥܒܕܐ؟ ܡܬܘܒܐ ܝܘܬ ܚܕ ܪܫܐ air condition ܓܘܗ، ܩܕ ܗܘܝܐ ܪܗܬ، ܡܨܝܬ ܐܙܠܬ ܚܕ. So ܐܢܝ ܟܠܗ ܝܢܐ ܩܐ ܕܝܢ ܪܒܐ ܐܢܢܩܝܐ، ܛܥܢܢܐ ܕܡܢܬܐ ܝܘܚ ܡܢ ܐܠܗܐ ܩܕ ܗܘ ܝܠܗ ܟܐ ܝܗܒܠ ܠܗ حكمة، ܝܗܒܠ ܠܗ ܚܟܡܬܐ، ܝܢ ܐܗܐ wisdom، ܩܕ ܒܪܢܫܐ ܡܨܝܐ ܝܠܗ ܬܪܨ ܠܗܘܢ ܐܢܝ ܡܢܕܝܢ̈ܐ. So ܠܐ ܐܠܗܐ ܗܡܘܢܐ ܝܘܢ ܘܠܐ ܐܝܟ ܥܕܬܐ، ܐܚܢܢ ܡܨܚ ܟܠܚ ܕܪܩܘܒܠ ܕܐܗܐ ܬܩܢܝܩܝܘܬܐ ܝܢ technology ܩܕ ܒܪܢܫܐ ܡܛܝܐ ܝܠܗ ܐܠܗ. ܐܝܢܐ ܐܝܡܢ ܕܒܪܢܫܐ ܡܦܠܚ ܠܗ technology ܩܕ ܗܘܝܐ ܕܪܩܘܒܠ ܕܐܠܗܐ، ܗܝ ܥܕܢܐ ܗܠܒܬ ܠܐ ܝܠܗ ܒܣܡܬܐ. ܝܥܢܝ ܗܝ ܥܕܢܐ ܐܘܦ ܐܢ ܝܠܗ ܝܕܘܥܐ ܘܝܕܘܥ ܟܠ ܡܢܕܝܢ̈ܐ. ܐܝܢܐ ܐܢܐ ܦܪܨܘܦܐܝܬ ܗܡܘܢܐ ܩܕ ܗܝܟ ܕܘܟܐ ܠܐ ܡܛܐ، ܐܝ ܕܬܪܝ ܒܥܒܕܐ ܝܠܗ ܚܕܟܡܐ ܓܗ̈ܐ ܡܥܒܕܢܘܬܐ ܝܢ تأثير ܠܐܚܪ̈ܢܐ ܩܕ ܡܚܙܐ ܩܕ، ܝܢ ܓܪܒ ܦܠܛ ܠܗܘܢ ܐܢܫ̈ܐ ܡܢ ܗܝܡܢܘܬܐ ܩܕ ܡܚܙܐ ܩܕ ܒܕܐܗܐ ܝܘܠܦܢܐ ܕܝܗ ܡܨܝܐ ܝܢܐ ܩܕ ܒܚܕܐ ܐܘܪܚܐ ܝܢ ܐܚܪܬܐ ܩܕ ܡܚܝ ܒܘܫ ܙܘܕܐ ܕܪܩܘܒܠ ܕܐܠܗܐ ܩܕ ܡܙܒܛܝ ܟܠܗ ܐܗܐ كون ܝܢ ܐܗܐ universe ܐܬܝܐ ܝܠܗ ܡܢ ܓܢܗ. ܠܐ ܝܠܗ ܐܠܗܐ ܒܪܘܝܐ. So ܐܗܐ ܗܝ ܥܕܢܐ technology ܕܡܦܠܘܚܐ ܠܐ ܝܠܗ ܫܪܝܪܬܐ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܡܘܕܟܪܘܟ ܗܘ ܝܠܗ ܪܒܐ ܕܘܙ. ܐܕܝܘܡ ܐܢܐ ܒܫܪܝܬܐ ܕܗܡܙܡܬܝ ܐܡܝܪܝ ܩܐ ܩܫܐ ܐܠܢ ܩܕ ܐܢܐ ܠܝܬ ܠܝ Facebook. ܗܠܒܬ ܐܝܟ ܕܐܡܝܪܝ ܒܠܟܐ ܐܢܫ̈ܐ ܒܐܡܪܝ ܪܒܐ ܥܬܝܩܐ ܕܐܬܝ. ܐܝܢܐ ܗܪ ܦܝܫܢ ܥܬܝܩܐ ܒܘܫ ܨܦܝܝ ܝܠܗ، ܣܒܒ ܐܕܝܘܡ ܕܘܙܘܬܐ ܟܠܢ ܫܒܘܬܐ ܝܘܚ ܐܢ ܚܝ̈ܐ ܒܣܝܡ̈ܐ ܕܩܕܡܬܐ ܕܥܒܪܚ ܗܘܐ ܚܕ ܒܝܬܐ ܫܩܠܬ ܗܘܐ ܠܗ ܡܢ ܚܘܬ ܟܬܝܬܐ، ܚܝ̈ܐ ܦܫܝܛܐ، ܚܝ̈ܐ ܕܡܬܘܬܐ. ܐܢܫ̈ܐ ܒܘܫ ܒܬ ܐܬܝܐ، ܕܟܘܪܘܢ ܝܠܗ ܚܒܪܝ، ܒܬ ܐܬܝܐ ܥܕܢܐ ܐܢܫ̈ܐ ܒܬ ܗܘܝܐ wish ܕܝܗܝ، ܟܠܗ ܡܛܠܒܐ ܕܝܗܝ ܕܚܝܝ ܐܢ ܚܝ̈ܐ ܦܫܝܛܐ. ܣܒܒ ܐܕܝܘܡ ܪܒܐ ܝܘܚ stress. ܐܕܝܘܡ ܐܦܢ ܡܦܠܘܚܐ ܝܘܚ mobiles، ܡܦܠܘܚܐ ܝܘܚ ܐܡܪܚ هاتف النقال ܒܩܪܝܐ ܝܘܢ. ܟܠܢ ܡܦܠܘܚܐ، ܠܝܬ ܒܝܕܥܝܐ ܐܚܢܢ ܕܝܘܚ ܦܝܫܐ ܟܠܗ ܬܚܡܢܝܬܢ ܒكودات ܝܢܐ، ܝܥܢܝ codes ܝܢܐ. ܐܢ ܚܕ code ܡܢܫܘܝܐ ܝܘܬ ܓܪܓ ܕܥܪܬ ܡܦܠܚܬ mobile ܕܝܘܟ، ܐܢ ܚܘܓܡܢܝܐ ܒܥܝܬ ܥܒܕܬ ܡܦܠܘܚܐ mobile ܕܝܘܟ. ܝܥܢܝ ܒܪܢܫܐ ܠܐ ܝܠܗ ܡܦܠܘܚܐ ܐܚܪܢܐ ܬܚܡܢܬܗ ܘܡܘܚܗ ܐܝܟ ܕܝܘܚ ܗܘܐ ܩܕܡܬܐ ܡܦܠܚܚ ܗܘܐ ܓܘ ܙܥܘܪܘܬܢ، ܪܒܐ ܡܢ ܚܘܓܡܢܝܐ ܠܐ ܝܗܘܐ، ܠܝܬ ܗܘܐ ܥܕܢܐ، ܠܝܬ ܗܘܐ mobiles، ܟܠܗ ܒܠܒܐ ܘܒܝܕܥܬܐ ܥܒܕܚ ܗܘܐ ܠܗܘܢ. So ܥܒܕܐ ܝܠܗ ܚܕ ܦܨܠܐ ܝܢ ܗܘ ܐܚܪܢܐ ܟܪ ܝܢ ܡܥܒܕܢܘܬܐ ܠܬܚܡܢܝܬ̈ܐ ܕܐܢܫ̈ܐ. ܐܝܢܐ ܠܦܘܬ ܒܘܩܪܐ ܕܝܘܟ سميح ܝܠܗ ܩܕ ܥܒܕܐ ܝܠܗ تأثير ܐܗܐ technology ܓܘ ܒܬ̈ܐ ܕܐܢܫ̈ܐ؟ ܒܬ ܐܡܪܢ ܗܐ، ܡܢ ܕܐܗܐ ܦܬܐ ܗܐ، ܩܐ ܛܘܦܣܐ. ܐܕܝܘܡ ܒܬ ܚܙܚ، ܝܥܢܝ social life، ܝܥܢܝ حياة اجتماعية، ܝܢ ܚܝ̈ܐ ܫܘܬܦܝ̈ܐ ܓܘ ܚܕܐ ܒܝܬܘܬܐ ܛܠܩ ܠܗܘܢ. ܩܐ ܛܘܦܣܐ ܒܘܣܡܐ ܩܕܡ ܕܐܚܢܢ ܟܠܢ، ܝܘܚ ܗܘܐ ܐܝܡܢ ܕܐܒܗ̈ܢ ܝܗܘܘ ܓܘ ܒܝܬܐ ܝܬܒܚ ܗܘܐ ܡܢܝܗܝ، ܫܩܠܚ ܗܘܐ ܝܗܒܚ ܗܘܐ ܡܢܝܗܝ، ܚܙܚ ܗܘܐ ܠܒܒܐ ܐܝܟ ܚܕ ܒܘܪܟܬܐ ܩܐ ܕܝܢ، ܝܡܐ ܙܐ ܗܕܟ. ܐܕܝܘܡ ܒܥܒܪܐ ܝܘܬ ܓܘ ܒܬ̈ܐ، ܡܢ ܟܠ ܐܝܩܪܝ ܒܬ ܚܙܝܬ ܓܘܪܐ، ܒܟܬܐ، ܒܪܬܐ، ܒܪܘܢܐ ܝܬܝܒܐ ܝܢܐ، ܠܝܬ ܗܡܙܡܬܐ، ܓܘ ܚܕܐ ܒܝܬܘܬܐ ܠܝܬ ܗܡܙܡܬܐ. ܝܥܢܝ ܒܒܐ ܒܠܝܓܐ ܝܠܗ ܒmobile ܕܝܗ، ܒܟܬܗ ܒܠܝܓܬܐ ܝܠܗ، ܝܡܐ ܒܠܝܓܬܐ ܝܠܗ ܒmobile، ܒܢܘܢ̈ܐ ܒܠܝܓܐ ܝܢܐ ܒmobile ܕܝܗ، ܝܢ iPad ܝܠܗ، ܝܢ ܡܘܕܝ ܕܝܠܗ. ܠܝܬ ܚܝ̈ܐ ܫܘܬܦܝ̈ܐ ܠܝܬܢ. ܦܪܩܐ ܝܢܐ ܝܘܡ ܩܐ ܝܘܡ ܡܢ ܓܘ ܚܕܐ ܫܘܬܦܘܬܐ، ܐܢ ܝܠܗ ܥܕܬܢܝܬܐ ܝܢ ܫܘܬܦܝܬܐ ܝܢ ܐܘܡܬܢܝܬܐ، ܝܘܡ ܩܐ ܝܘܡ ܒܬܠܩܐ ܝܢܐ. ܒܘܬ ܐܢܐ ܥܒܕܐ ܝܢܐ ܟܐܪ ܪܒܐ ܥܠ ܬܚܡܢܝܬ̈ܐ ܕܐܢܫ̈ܐ. ܐܝ ܕܬܪܝ، ܝܥܢܝ، ܐܕܝܘܡ Facebook ܐܝܡܢ ܦܘܠܛܐ ܠܗܘܢ، ܐܡܪܢ ܐܢܐ ܒܠܟܐ ܦܠܓܘ ܝܠܗ ܚܕ ܣܗܡܐ ܪܒܐ ܨܦܝܝ، ܘܦܠܓܘ ܝܠܗ ܒܕܘܙܘܬܐ، ܝܥܢܝ، ܠܝܬ ܚܕܐ، ܡܨܢ ܐܡܪܢ ܠܝܬ ܚܕ ܦܝܕܐ ܡܢܗ، ܝܥܢܝ ܡܘܕܝ ܝܢܐ ܒܩܢܝܐ، ܩܕ ܚܕ ܐܢܫܐ، ܐܝܟ ܕܐܡܪܝ ܚܕ ܡܢ ܕܘܟܢ̈ܐ، ܚܕ ܒܫܠܐ ܕܘܠܡܐ، ܓܪܫܐ ܫܟܠܐ ܡܨܠܝܐ ܠܗ ܓܘ Facebook، ܩܕ ܟܠܗ ܕܘܢܝܐ ܝܕܥܐ ܐܢܐ ܕܘܢ ܒܘܫܠܬܐ ܕܘܠܡܐ. ܡܘܕܝ ܝܠܗ ܦܝܕܐ ܡܢ ܕܐܗܐ؟ ܡܘܕܝ ܝܠܗ ܝܘܬܪܢܐ ܡܢܗ؟ ܝܥܢܝ ܠܝܬܢ ܚܕ ܝܘܬܪܢܐ. ܐܝ ܕܬܪܝ، ܒܚܙܝܐ ܝܘܚ، ܦܫܡܬܐ ܝܠܗ ܐܗܐ ܓܘܪܬܐ ܗܘܝܐ ܝܠܗ ܩܕ، ܐܢܐ ܠܐ ܐܡܪܢ ܟܠܗ ܐܢܫ̈ܢ، ܐܝܢܐ ܒܠܟܐ ܚܕ ܣܗܡܐ ܓܘܪܐ ܡܢܢ، ܐܢܫ̈ܐ ܡܦܠܘܚܐ ܝܢܐ iPhone ܝܢ Facebook، ܠܐ ܩܕ ܒܠܓܝ ܡܨܠܝ ܩܐ ܛܘܦܣܐ ܟܬܒܐ ܩܕܝܫܐ، ܝܬܒܝ ܩܪܝ ܟܬܒܐ ܩܕܝܫܐ. ܠܐ ܝܢܐ ܥܒܕܐ ܐܗܐ ܫܘܠܐ. ܒܠܝܓܐ ܝܢܐ ܒܚܒܪ̈ܐ، ܒܠܝܓܐ ܝܢܐ ܡܘܩܘܡܠܐ، ܒܠܝܓܐ ܝܢܐ ܐܘܐ ܡܘ ܐܡܝܪܗ، ܐܘ ܙܡܝܪܗ، ܒܬ ܝܬܒܝ ܓܘܒܝ، ܚܕܟܡܐ ܓܗ̈ܐ ܟܪܒܐ ܙܐ ܗܘܝܐ ܝܢܐ. ܟܪܒܐ ܝܢܐ، ܪܗܛܘܬܐ ܗܘܝܐ ܝܢܐ. ܩܐ ܛܘܦܣܐ ܐܢܐ ܩܫܐ ܟܬܒ ܠܗ ܚܕ ܡܢܕܝ ܕܪܩܘܒܠܝ، ܐܢܐ ܩܐ ܛܘܦܣܐ ܒܐܡܪܐ. ܐܢܐ ܓܪܓ ܓܘܒܢ ܠܗ. ܐܢܬ ܒܚܙܝܐ ܝܘܬ، ܟܠܗ ܕܘܢܝܐ ܝܠܗ ܒܚܙܝܐ ܝܘܬ. So ܐܗܐ ܡܥܒܘܕܐ ܝܠܗ ܚܕܟܡܐ ܡܢܕܝܢ̈ܐ ܠܐ ܒܣܝܡ̈ܐ، ܩܕ ܩܘܡܐ ܝܢܐ ܓܘ ܕܐܗܐ ܡܠܬܢ. ܐܚܢܢ ܝܘܚ ܚܕܐ ܡܠܬ ܙܥܘܪܬܐ، ܠܝܬܠܢ ܦܝܫܐ، ܝܥܢܝ ܐܢ ܠܐ ܩܪܒܢܬܐ ܗܘܝ ܠܢ ܡܢ ܥܘܕܠܐ ܘܚܝ̈ܐ ܫܘܬܦܝ̈ܐ ܗܘܝ ܠܢ ܡܢ ܥܘܕܠܐ. ܐܝܟ ܕܩܕܡܬܐ ܚܙܝܬ ܗܘܐ ܐܕܝܘܡ، ܫܡܥܬܐ ܕܐܡܪܢ ܐܕܝܘܡ ܚܕܟܡܐ ܐܢܫ̈ܐ، ܝܥܢܝ ܐܡܪܐ ܝܠܗ ܐܢܐ ܡܝܬܢ ܒܪܬܝ، ܡܝܬܐ ܝܠܗ ܒܪܬܗ ܠܥܘܡܪܐ، ܙܥܘܪܬܐ ܝܠܗ، ܩܕ ܐܬܝܐ ܫܠܝܬܐ ܓܘ ܥܘܡܪܐ، ܒܝܗܒܐ ܝܠܗ iPhone ܝܢ iPad ܒܐܝܕܗ. ܘܐܝܐ ܡܘܝܬܐ ܝܠܗ ܠܥܘܡܪܐ. ܒܚܫܐ ܝܬܘܢ ܓܘ ܚܠܘܠܢ̈ܐ، ܡܦܫܡܢܬܐ ܝܠܗ ܚܕܟܡܐ ܓܗ̈ܐ ܐܢܫ̈ܐ ܕܘܢܐ ܝܬܝܒܐ ܠiPhone ܘܠiPad ܘܠFacebook ܝܬܝܒܐ ܝܢܐ ܐܘܦ ܓܘ ܚܠܘܠܢ̈ܐ ܡܢܕܝ ܒܠܝܓܐ ܒܕܐܢܝ ܡܢܕܝܢ̈ܐ. ܩܐ ܒܘܬ ܕܐܢܐ ܠܐ ܝܘܢ ܕܪܩܘܒܠ ܕtechnology، ܝܠܗ ܚܕ ܡܢܕܝ ܪܒܐ ܒܣܝܡܐ ܣܒܒ ܣܢܝܩܐ ܝܘܚ ܟܠܢ ܐܠܗ. ܐܝܢܐ ܡܦܠܚܐ ܕܝܗ ܒܐܘܪܚܐ ܨܦܝܝ. ܐܝܢܐ ܒܐܘܪܚܐ ܨܦܝܝ ܦܝܫܐ. ܐܕܝܐ ܐܗܐ ܬܦܩܬܐ ܕܝܘܚ ܥܒܕܘ. ܐܢ ܐܗܐ تقنية ܠܐ ܗܘܝܐ ܗܘܐ، ܐܢ ܐܗܐ technology ܟܡܪ̈ܬܐ ܘܫܟܠܐ ܕܒܓܪܫ ܠܐ ܗܘܝܐ ܗܘܐ، ܐܚܢܢ ܐܗܐ ܬܦܩܬܐ ܠܐ ܡܨܚ ܥܒܕܚ ܗܘܐ ܠܗ. So ܣܢܝܩܐ ܝܘܚ ܐܠܗ. ܐܝܢܐ ܦܝܫܐ ܡܘܦܠܚܬܐ ܩܐ ܕܗܘ ܡܢܕܝ ܒܣܝܡܐ. ܩܐ ܛܘܦܣܐ mobile ܕܝܝ، ܐܢ ܒܥܝܢ ܐܢܐ ܡܦܠܚܢ ܠܗ، ܩܡ ܠܐ ܡܨܠܝܢ ܟܬܒܐ ܩܕܝܫܐ. ܐܢ ܓܘ ܛܝܪܐ ܝܘܢ ܒܐܬܘܢ ܩܪܝܢ ܓܘܗ، ܐܢ ܓܘ ܚܕ ܕܘܟܐ ܐܚܪܬܐ ܐܬܘܢ ܒܠܓܚ ܒܗܡܙܡܢ ܕܡܪܝܐ، ܡܪܝܐ ܥܡܢ ܘܐܚܢܢ ܡܢ ܡܪܝܐ. ܐܗܐ ܚܕ ܪܒܐ ܒܘܫ ܒܣܝܡܬܐ ܒܬ ܗܘܝܐ. ܟܣܝ ܠܝܬ ܠܘܟܘܢ ܡܢܕܝ ܩܐ ܚܘܬܡܐ ܕܐܗܐ ܬܦܩܬܢ؟ ܐܢܐ ܠܐ، ܐܚܟܝ ܒܥܝܢ ܛܥܢܢ ܡܢܬܐ ܡܢܘܟ ܩܫܐ ܐܠܢ، ܐܗܐ ܬܦܩܬܐ ܥܒܝܕܐ ܠܢ ܐܕܝܘܡ ܗܪ ܗܕܟ ܡܢ ܐܚܘܢܢ ܣܡܝܚ، ܡܢ ܟܠܗ ܐܚܘܢܘ̈ܬܐ ܚܬܘ̈ܬܐ ܕܒܫܡܥܐ ܝܢܐ، ܘܩܐ ܕܐܗܐ ܡܢܕܝ ܐܕܝܘܡ ܩܡ ܥܒܕܝܬܘܢ ܠܗ. ܒܗܝܒܝ ܝܘܚ ܩܕ ܕܘܙ ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ ܒܥܝܢ ܐܢܐ ܗܡܙܡܢ ܥܠܗ، ܐܝܬܢ ܪܒܐ ܡܢܕܝܢ̈ܐ ܩܘܡܐ ܝܢܐ ܓܘ ܥܕܬܢ، ܓܘ ܡܠܬܢ، ܐܝܟ ܥܕܬܢܐܝܬ ܘܐܘܡܬܢܐܝܬ، ܐܝܟ ܕܐܕܝܘܡ ܡܘܕܟܪܝ ܓܘ ܟܣܠܘܟܘܢ ܓܘ ܥܘܡܪܐ، ܫܡܐ ܐܬܘܪܝܐ ܕܐܟܝ ܐܢܫ̈ܐ ܓܪܘܒܐ ܝܢܐ ܓܪܕܝ ܠܗ. ممكن ܐܝܬܢ ܥܕܬ̈ܐ ܕܐܬܪ̈ܘܬܐ، ممكن ܐܢܫ̈ܐ ܐܚܪ̈ܢܐ ܝܢܐ، ܫܡܐ ܐܬܘܪܝܐ ܒܥܝ ܦܐܫ ܓܪܝܕܐ ܓܘ ܡܠܬܐ ܕܝܢ. ܐܢܐ ܡܢܕܝܢ̈ܐ ܝܢܐ ܒܠܟܐ ܩܐ ܕܥܬܝܕ ܒܬ ܗܡܙܡܚ ܠܘܟܘܢ ܓܘ ܚܝܠܐ ܟܣܝ ܦܪܢ ܦܓܥܝܬܐ ܐܚܪܢܐ. ܐܠܗܐ ܒܣܡܐ. ܗܘܝܬܘܢ ܒܣܝܡܐ ܪܒܐ، ܐܠܗܐ ܒܪܟ ܠܘܟܘܢ. ܗܘܝܬ ܒܣܝܡܐ ܪܒܐ ܟܣܝ ܕܗܘܐ ܠܘܟ ܥܡܢ ܐܕܝܘܡ. ܗܘܝܬܘܢ ܒܣܝܡܐ ܪܒܐ ܓܫܩܢ̈ܐ ܚܒܝܒ̈ܐ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܬܦܩܬܐ. ܒܚܝܠܐ ܕܐܠܗܐ ܒܬ ܗܘܝܐ ܠܢ ܦܓܥܝܬܐ ܐܚܪܢܐ ܘܕܘܪܫܐ ܐܚܪܢܐ ܕܗܘܝ ܦܝܕܐ ܩܐ ܥܕܬܢ ܘܐܘܡܬܢ. ܗܘܝܬܘܢ ܒܣܝܡܐ ܪܒܐ. ܐܢܐ ܘܠܚܡܐ ܕܡܫܡܝܐ ܨܠܐ ܠܝ، ܠܦܘܪܩܢܐ ܕܥܠܡܐ ܓܢܝ ܝܗܒܐ ܠܝ، ܘܠܚܡܐ ܚܨܐ ܠܝ، ܫܪܪܐ ܐܟܠܬܐ ܝܠܗ، ܘܕܡܐ ܬܘܦܚ ܠܝ، ܫܪܪܐ ܫܬܝܬܐ ܝܠܗ، ܘܠܚܡܐ ܚܨܐ ܠܝ.